ܒܫܝܢܐ ܝܬܘܢ ܐܬܝܐ ܟܠܘܟܘܢ. ܒܫܪܚ ܐܕܝܘܡ ܒܕܘܙܘܬܐ ܐܢܝ ܕܪ̈ܫܐ ܝܢ ܬܦܩܝܬ̈ܐ ܕܝܘܠܦܢܐ ܡܫܝܚܝܐ، ܐܢܝ ܕܒܚܒܫܐ ܝܢܐ ܦܪܝܫܘܬܐ ܒܘܫ ܙܘܕܐ ܠܟܬܒܐ ܩܕܝܫܐ. ܟܠ ܚܕ ܡܢܕܝ ܕܥܒܕܚ ܠܗ ܒܬ ܣܢܕܚ ܠܟܬܒܐ ܩܕܝܫܐ، ܗܡܙܡܢ ܕܡܪܝܐ ܐܠܗܐ، ܕܐܝ ܝܠܗ أساس ܘܫܪܫܐ، أصل ܕܟܠ ܗܝܡܢܘܬܢ ܗܠܒܬ ܟܪܣܛܝܢܬܐ ܡܫܝܚܝܬܐ. ܡܢ ܩܕܡ ܫܪܚ، ܨܠܚ ܨܠܘܬܐ ܡܪܢܝܬܐ ܟܠܢ ܡܘܕܠܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܡܝܢ. ܒܒܢ ܕܒܫܡܝܐ، ܦܐܫ ܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܐܝܟ ܕܝܠܗ ܓܘ ܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܗ̈ܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܥܒܕܢ̈ܐ ܕܓܢܗܐ ܥܠܢ. ܠܐ ܡܥܒܪܬ ܠܢ ܓܘ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܦܪܦܘܠܐ ܝܘܚ ܒܝܘܟ ܝܐ ܒܒܢ ܫܡܝܢܐ، ܕܫܕܪ ܪܘܚܘܟ ܩܕܝܫܐ ܒܪܢ ܗܘܢܢ ܘܠܒܘ̈ܬܢ. ܫܒܩ ܠܢ ܩܕ ܡܨܚ ܦܪܡܚ ܗܡܙܡܢܘܟ ܩܕܝܫܐ، ܘܣܢܕ ܠܢ ܒܫܦܩܬ ܘܛܝܒܘܬܗ ܕܡܨܚ ܓܘܓܚ ܒܐܘܪܚܐ ܕܐܢܝ ܗܡܙܡܢܘܟ ܩܕܝܫܐ، ܩܐ ܫܘܒܚܐ ܕܫܡܘܟ ܩܕܝܫܐ ܘܦܘܪܩܢܐ ܕܓܢܬ̈ܐ ܕܟܠܢ، ܝܐ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܐܩܕܢ ܬܘ. ܪܒܐ ܨܦܝܝ. ܐܕܝܘܡ ܕܪܣ ܕܝܢ ܝܠܗ ܒܘܬ ܚܕ ܙܒܘܬܐ ܝܢ موضوع ܕܐܝܬ ܠܗ ܐܣܘܪܐ ܒܗܝܡܢܘܬܢ ܐܘܦ ܙܐ ܒܐܘܡܬܢ. ܣܒܒ ܪܒܐ ܒܫܡܥܐ ܝܘܚ ܡܢ ܚܕܟܡܐ ܡܢ ܒܢܘܢ̈ܐ ܕܐܘܡܬܢ ܡܘܚܒܬܐ، ܕܐܝܬ ܠܗܘܢ ܚܕܐ ܓܫܩܬܐ ܠܐ ܪܒܐ ܕܘܙ ܠܟܬܒܐ ܩܕܝܫܐ ܘܠܗܡܙܡܢ ܕܡܪܝܐ ܐܠܗܐ، ܕܒܚܫܒܐ ܝܢܐ ܩܕ ܗܡܙܡܢ ܕܟܬܒܐ ܩܕܝܫܐ ܝܢܐ ܚܕ propaganda ܩܐ ܝܗܘܕܝ̈ܐ، ܝܢ ܕܪܩܘܒܠ ܦܠܢ ܝܢ ܕܪܩܘܒܠ ܒܗܘܢ. ܐܝܢܐ ܗܠܒܬ ܠܐ ܝܠܗ ܗܕܟܐ، ܡܣܒܒ ܗܡܙܡܢ ܕܡܪܝܐ ܐܠܗܐ ܕܝܢܐ ܦܝܫܐ ܟܬܝܒܐ ܓܘ ܟܬܒܐ ܩܕܝܫܐ، ܗܘ ܕܒܚܒܫܐ ܝܠܗ ܠܐ ܐܚܟܝ ܗܡܙܡܢ ܕܐܠܗܐ، ܐܝܢܐ ܒܚܒܫܐ ܝܠܗ ܐܘܦ ܬܫܥܝܬܐ ܕܦܘܠܚܢܐ ܕܡܪܝܐ ܐܠܗܐ ܘܫܩܠ ܝܗܒܐ ܕܝܗ ܥܡ ܒܢܝ̈ܢܫܐ ܩܐ ܚܕ ܡܬܚܐ ܪܒܐ ܝܪܝܟܐ ܕܫܢ̈ܐ. ܘܡܕܘܥܢ ܝܠܗ ܗܠܒܬ ܩܡ ܟܠܗ ܫܪܫܐ ܝܢ أصل ܕܐܗܐ ܕܘܢܝܐ، ܕܐܗܐ ܒܪܝܬܐ، ܡܐܝܟܐ ܝܠܗ ܘܕܐܟܝ ܝܠܗ. ܚܪܬܐ ܡܕܘܥܢ ܝܠܗ ܐܠܗܐ، ܫܘܒܚܐ ܩܐ ܫܡܗ، ܕܐܟܝ ܫܩܠ ܠܗ ܝܗܒܠ ܠܗ ܡܢ ܒܢܝ̈ܢܫܐ، ܒܡܘܕܝ ܐܘܪܚܐ. ܘܚܕ ܡܢ ܕܐܢܝ ܒܢܝ̈ܢܫܐ ܕܦܝܫܐ ܝܢܐ ܕܟܝܪܐ ܓܘ ܟܬܒܐ ܩܕܝܫܐ، ܚܕ ܡܢ ܕܐܢܝ group ܝܢ ܓܡܥܬ ܝܢ ܡܠܬ، ܝܠܗ ܡܠܬܐ ܢܛܘܪܝܬܐ، ܕܐܝܬ ܗܘܐ ܠܗ ܐܣܘܪܐ ܘܐܝܬ ܗܘܐ ܠܗ ܫܩܠ ܝܗܒܐ ܥܡ ܕܗܝ ܡܠܬ ܕܐܠܗܐ ܫܘܬܐܣܐ ܠܗ ܩܐ ܚܕ ܢܝܫܐ ܪܡܝܣܐ، ܩܐ ܚܕ هدف معين محدد، ܗܘ ܕܝܗܘܐ ܕܗܘܝܐ ܗܘܐ ܡܗܕܪܢܬܐ ܩܐ ܐܬܝܬܐ ܕܝܗ ܓܘ ܦܪܨܘܦܐ ܕܒܪܘܢܗ ܡܪܢ ܦܪܘܩܢ ܝܫܘܥ ܡܫܝܚܐ، ܕܒܝܗ ܒܬ ܡܟܡܠ ܗܘܐ ܐܠܗܐ ܟܠܗ ܗܘ ܦܠܢ، ܗܝ ܦܠܢ، ܗܝ خطة ܕܝܗ ܩܐ ܦܘܪܩܢܐ ܕܒܢܝ̈ܢܫܐ، ܩܐ ܡܕܥܪܬܐ ܕܚܝ̈ܐ ܐܒܕܝܢܝ̈ܐ ܩܐ ܒܪܢܫܐ. ܦܚܕ ܡܢ ܕܐܢܝ ܡܠܬ̈ܐ ܝܗܘܐ ܡܠܬ، ܚܕ ܡܢ ܕܐܢܝ ܐܘܡܘܬ̈ܐ ܝܗܘܐ ܐܘܡܬܐ ܕܝܢ ܐܬܘܪܝܬܐ. ܘܒܬ ܚܙܚ ܠܐ ܐܝܟ ܕܚܕܟܡܐ ܟܐ ܚܫܒܝ ܩܕ ܟܠ ܡܢܕܝ ܓܘ ܟܬܒܐ ܩܕܝܫܐ ܝܠܗ ܕܪܩܘܒܠ ܕܝܢ. ܠܐ ܝܠܗ ܗܕܟܐ، ܘܝܠܗ propaganda ܩܐ ܝܗܘܕܝ̈ܐ، ܠܐ ܝܠܗ ܗܕܟܐ. ܐܝܢܐ ܚܕ ܦܨܠܐ ܐܚܪܬܐ ܝܠܗ، ܪܒܐ ܥܡܘܩܐ ܝܠܗ ܡܣܠܐ، ܘܪܒܐ ܡܪܐ ܕܝܘܬܪܢܐ ܘܦܝܕܐ ܘܐܠܨܝܘܬܐ، أهمية ܝܠܗ ܩܐ ܟܠܢ، ܩܐ ܟܠ ܒܢܝ̈ܢܫܐ. ܒܘܬ ܕܐܗܐ ܬܘܚܡܢܝ ܩܕ ܚܙܚ ܡܘܕܝ ܝܠܗ ܒܐܡܪܐ ܟܬܒܐ ܩܕܝܫܐ ܒܘܬ ܕܝܢ ܐܚܢܢ ܐܬܘܪ̈ܝܐ. ܡܘܕܝ ܝܠܗ ܗܘ ܐܢ أدوار، ܐܢ ܓܪ̈ܐ ܕܝܠܗ ܒܝܗܒܐ ܟܬܒܐ ܩܕܝܫܐ ܩܐ ܐܘܡܬܐ ܐܬܘܪܝܬܐ. Okay. ܕܟܪܐ ܩܕܡܝܐ ܕܐܬܘܪ̈ܝܐ ܓܘ ܟܬܒܐ ܩܕܝܫܐ. ܐܝܡܢ ܦܝܫܐ ܝܢܐ ܕܟܝܪ̈ܐ ܩܐ ܓܗܐ ܩܕܡܝܬܐ؟ ܦܝܫܐ ܝܢܐ ܕܟܝܪ̈ܐ ܗܐ ܡܢ ܫܪܝܬܐ ܓܘ ܣܦܪܐ ܕܒܪܝܬܐ ܕܝܠܗ ܗܘ ܟܬܒܐ ܩܕܡܝܐ ܕܟܬܒ̈ܐ ܩܕܝܫ̈ܐ. ܣܦܪܐ ܕܒܪܝܬܐ ܝܢ تكوين، ܝܢ Første Mosebok، ܓܘ ܩܦܠܐܘܢ ܕ10، ܓܪܓܐ ܕ8 ܗܠ 12، ܗܡܙܘܡܐ ܝܠܗ ܒܘܬ ܐܫܘܪ. ܒܐܡܪܐ ܝܠܗ ܗܕܟܐ، ܐܝܡܢ ܕܝܠܗ ܗܡܙܘܡܐ ܒܘܬ ܫܝܡ ܘܒܢܘܢܗ، ܒܘܬ ܢܘܚ ܘܒܢܘܢܗ ܫܝܡ ܘܚܡ ܘܝܦܬ ܘܒܢܘܢ̈ܐ ܕܝܗ. ܘܕܐܟܝ ܗܘܝܐ ܝܠܗ ܚܪܬܐ ܒܪܢܫܘܬܐ ܡܢ ܒܬܪ ܛܘܦܢܐ ܗܠܒܬ. ܘܒܐܡܪܐ ܝܠܗ ܓܘ ܓܪܓܐ ܕ8 ܡܢ ܩܦܠܐܘܢ ܕ10 ܕܣܦܪܐ ܕܒܪܝܬܐ، ܘܟܘܫ ܡܘܠܕ ܠܗ. ܟܘܫ ܡܢܝ ܝܗܘܐ؟ ܟܘܫ ܝܗܘܐ ܚܕ ܡܢ ܒܢܘܢ̈ܐ ܕܝܦܬ، ܠܐܟܐ ܒܐܡܪܐ. ܩܪܢ ܠܗ ܡܢ ܫܪܝܬܐ ܕܣܦܪܐ، ܡܢ ܫܪܝܬܐ ܕܩܦܠܐܘܢ. ܘܐܢܝ ܝܢܐ ܬܘܠܕܬ̈ܐ ܕܒܢܘܢ̈ܐ ܕܢܘܚ، ܫܝܡ، ܚܡ ܘܝܦܬ. ܘܦܝܫ ܠܗܘܢ ܝܠܝܕܐ ܐܠܗ ܒܢܘܢ̈ܐ ܒܬܪ ܛܘܦܢܐ. ܒܢܘܢ̈ܐ ܕܝܦܬ، ܓܡܪ ܘܡܓܘܓ ܘܡܕܝ ܘܝܘܢ ܘܬܘܒܠ ܘܡܫܚ ܘܬܝܪܣ. ܘܒܢܘܢ̈ܐ ܕܓܡܪ، ܐܫܟܢܙ ܘܪܝܦܬ ܘܬܘܓܪܡܐ. ܗܠܒܬ ܕܐܟܝ ܐܢܫܐ ܒܪܬܡܐ ܠܗ ܐܢܐ ܓܘ ܟܠ ܠܫܢܐ ܚܕ ܦܨܠܐ ܟܐ ܪܬܡܝ ܠܗ. ܘܒܢܘܢ̈ܐ ܕܝܘܢ، ܐܠܝܫܐ ܘܬܪܫܝܫ، ܟܬܝܡ ܘܕܘܕܢܝܡ. ܡܢ ܕܐܢܝ ܦܠܝ ܠܗܘܢ ܓܙܪ̈ܝܬܐ ܕܛܝܦ̈ܐ ܒܐܪܥܬܝܗܝ، ܐܢܫܐ ܠܠܫܢܗ ܘܠܐܘܓܓܝܗ ܒܛܝܦܗ. ܘܒܢܘܢ̈ܐ ܕܚܡ، ܟܘܫ ܘܡܨܪܝܡ ܘܦܘܛ ܘܟܢܥܢ. ܘܒܢܘܢ̈ܐ ܕܟܘܫ، ܣܒܐ ܘܚܘܝܠܐ ܘܣܒܬܐ ܘܪܥܡܐ ܘܣܒܬܟܐ. ܘܒܢܘܢ̈ܐ ܕܪܥܡܐ، ܫܒܐ ܘܕܕܢ. ܘܟܘܫ ܡܘܠܕ ܠܗ ܠܢܡܪܘܕ، ܗܘ ܫܘܪܐ ܠܗ ܠܗܘܝܐ ܓܢܒܪܐ ܒܐܪܥܐ، ܗܘ ܝܠܗ ܓܢܒܪܐ ܕܨܝܕܐ ܩܡ ܡܪܝܐ. ܣܒܒ ܕܐܗܐ ܦܝܫܐ ܝܠܗ ܐܡܝܪܬܐ ܐܝܟ ܢܡܪܘܕ ܓܢܒܪܐ ܕܨܝܕܐ ܩܡ ܡܪܝܐ. ܗܘܐ ܠܗ ܫܘܪܝܐ ܕܡܠܟܘܬܗ ܒܒܠ، ܘܐܪܟ، ܘܐܟܕ، ܘܟܠܢܐ، ܒܐܪܥܐ ܕܣܢܥܪ. ܡܢ ܕܗܝ ܐܪܥܐ ܦܠܝܛ ܠܗ ܠܐܫܘܪ. ܐܝܐ ܝܠܗ ܒܥܝܚ. ܡܢ ܕܗܝ ܐܪܥܐ ܦܠܝܛ ܠܗ ܠܐܫܘܪ، ܘܒܢܐ ܠܗ ܠܢܝܢܘܐ ܘܠܪܚܘܒܘܬ ܡܕܝܢܬܐ ܘܠܟܠܚ ܘܠܪܣܢ، ܒܝܠ ܢܝܢܘܐ ܘܒܝܠ ܟܠܚ، ܗܝ ܡܕܝܢܬܐ ܓܘܪܬܐ. ܠܐܟܐ ܕܝܠܗ ܒܐܡܪܐ ܡܢ ܬܡܐ ܦܠܝܛ ܠܗ، ܡܚܙܘܝܐ ܝܠܗ ܠܐܟܐ ܓܘ ܚܕܟܡܐ ܐܣܚܝܬ̈ܐ ܝܢ ܬܪܓܡܝܬ̈ܐ ܕܟܬܒܐ ܩܕܝܫܐ، ܒܐܡܪܐ ܝܠܗ ܗܕܟܐ: ܘܡܢ ܕܗܝ ܐܪܥܐ ܦܠܝܛ ܠܗ ܐܫܘܪ، ܐܪܥܐ ܕܒܒܠ. ܒܬܪ ܕܝܠܗ ܗܡܙܘܡܐ ܡܢ ܢܡܪܘܕ، ܦܠܝܛ ܠܗ ܐܫܘܪ ܘܒܢܐ ܠܗ ܪܚܘܒܘܬ ܘܠܐܟܐ ܘܠܐܟܐ. ܐܫܘܪ ܦܠܝܛ ܠܗ. ܐܝܢܐ ܓܘ ܚܕܟܡܐ ܐܣܚܝܬ̈ܐ ܐܝܟ ܓܘ ܕܐܝܐ ܒܐܡܪܐ ܝܠܗ ܢܡܪܘܕ ܦܠܝܛ ܠܗ ܡܢ ܒܒܠ، ܚܫ ܠܗ ܠܐܫܘܪ. ܓܘ ܬܪܘܝ ܕܐܢܝ ܟܠ ܕܐܟܝ ܕܗܘܝܐ، ܡܚܙܘܝܐ ܝܠܗ ܩܕ ܐܫܘܪ ܐܝܬ ܗܘܐ، ܩܕ ܐܬܘܪ̈ܝܐ ܐܝܬ ܗܘܐ. ܐܢ ܐܝܟ ܐܙܚ ܐܝܟ ܕܐܝܐ ܕܝܠܗ ܒܐܡܪܐ ܢܡܪܘܕ ܦܠܝܛ ܠܗ ܡܢ ܒܒܠ ܠܐܫܘܪ، ܝܥܢܝ ܦܠܝܛ ܠܗ ܚܫ ܠܗ ܠܐܬܪܐ ܕܐܫܘܪ. ܡܥܢܝܘܗ ܐܫܘܪ̈ܝܐ ܗܐ ܐܝܬ ܗܘܐ ܡܩܕܡ ܕܗܝܓܗ. ܘܐܢ ܐܡܪܚ ܐܝ ܐܣܚܬܐ ܐܚܪܬܐ ܕܝܠܗ ܒܐܡܪܐ ܦܠܝܛ ܠܗ ܐܫܘܪ ܡܢ ܬܡܐ ܘܒܢܐ ܠܗ ܠܢܝܢܘܐ ܘܪܚܘܒܘܬ، ܝܥܢܝ ܡܥܢܝܘܗ ܗܝ ܥܕܢܐ ܐܫܘܪ ܝܗܘܐ ܓܘ ܒܒܠ، ܦܠܝܛ ܠܗ ܒܢܐ ܠܗ ܐܚܪܢܐ. ܐܝܢܐ ܐܚܢܢ ܝܕܥܚ ܩܕ ܡܕܝܢܬܐ ܕܐܫܘܪ، ܕܝܗܘܐ ܫܡܗ ܡܕܝܢܬܐ ܕܐܫܘܪ، ܡܕܝܢܬܐ ܩܕܡܝܬܐ ܕܐܫܘܪ̈ܝܐ، ܕܝܠܗ ܐܕܝܘܡ ܝܘܡܐ ܚܪܒܝܘ ܦܝܫܐ ܓܘ ܩܘܪܒܐ ܕܫܪܓܛ، ܓܘ ܐܬܪܐ ܕܥܝܪܩ، ܝܕܥܚ ܠܗ ܟܠܢ. ܐܝܢ ܝܗܘܐ ܡܕܝܢܬܐ ܩܕܡܝܬܐ ܕܐܬܘܪ̈ܝܐ، ܕܡܠܟܘܬܐ ܕܐܬܘܪ. ܡܢ ܬܡܐ ܢܝܚܐ ܢܝܚܐ ܓܘܪܘܣ ܠܗ ܗܘܐ ܠܗ ܡܠܟܘܬܐ ܓܘܪܬܐ. ܦܡܥܢܝܘܗ ܐܢ ܢܡܪܘܕ ܦܠܝܛ ܠܗ ܡܢ ܬܡܐ ܚܫ ܠܗ ܠܐܫܘܪ، ܝܥܢܝ ܐܝ ܡܕܝܢܬܐ ܕܐܫܘܪ، ܚܪܬܐ ܒܢܐ ܠܗ ܡܕܝܢܬ̈ܐ ܐܚܪ̈ܢܐ ܢܡܪܘܕ. ܐܢ ܡܕܝܢܬ̈ܐ ܕܐܝܬܢ ܐܕܝܘܡ ܚܪܒܝܐ ܕܝܗ ܓܘ ܐܪܥܐ ܕܐܬܘܪ. ܐܢ ܓܘ ܕܐܢܝ ܬܪܘܝ، ܐܢܐ ܐܣܚ ܐܡܪܚ ܐܣܚܝܬ̈ܐ، ܡܚܙܘܝܐ ܝܠܗ ܩܕ ܐܬܘܪ ܐܝܬ ܗܘܐ ܗܝ ܥܕܢܐ. ܚܪܬܐ ܒܥܐ ܩܬܢ ܡܚܙܐ ܡܘܕܝ ܝܠܗ ܫܪܫܐ ܝܢ أصل ܡܐܝܟܐ ܝܠܗ ܕܐܫܘܪ. ܗܪ ܓܘ ܕܗܘ ܩܦܠܐܘܢ ܕ10 ܡܢ ܒܪܝܬܐ، ܐܝܢܐ ܓܪܓܐ ܕ21 ܘ22، ܒܐܡܪܐ ܝܠܗ ܩܬܢ: ܘܠܫܝܡ، ܫܝܡ ܒܪܘܢ ܢܘܚ، ܒܒܐ ܕܟܠ ܒܢܝ̈ ܥܘܪ، ܐܚܘܢܐ ܕܝܦܬ، ܗܘ ܓܘܪܐ. ܫܡ ܝܗܘܐ ܐܚܘܢܐ ܓܘܪܐ ܕܐܚܘܢܘ̈ܬܐ ܐܚܪ̈ܢܐ، ܕܝܘܬ ܘܚܡ. ܩܡ ܗܘܝ ܠܗ ܫܡ، ܘܠܫܡ ܩܡ ܗܘܝ ܠܗ ܐܘܦ ܐܠܗ ܦܝܫ ܠܗܘܢ ܝܠܝܕܐ ܝܠ̈ܐ. ܫܡ ܙܐ ܩܡ ܗܘܝ ܠܗ ܒܢܘܢ̈ܐ. ܘܒܢܘܢ̈ܐ ܕܫܡ، ܥܝܠܡ ܘܐܫܘܪ، ܐܪܦܟܫܕ ܘܠܘܕ ܘܐܪܡ. ܐܫܘܪ. ܡܢ ܕܐܗܐ ܒܚܙܝܐ ܝܘܚ ܩܕ ܐܫܘܪ ܝܠܗ ܒܪܘܢܐ ܕܫܡ. ܠܐܟܐ ܡܚܙܘܝܐ ܝܠܗ ܩܬܢ، ܠܐ؟ ܓܘ ܕܐܗܐ ܓܪܓܐ، ܩܕ ܐܫܘܪ ܝܗܘܐ ܒܪܘܢܐ ܕܫܡ. ܐܗܐ ܐܫܘܪ، ܐܢ ܗܘܝ ܗܘܐ ܩܕܡ ܢܡܪܘܕ ܚܝܫܐ ܒܢܝܐ ܗܝ ܡܕܝܢܬܐ ܙܥܘܪܬܐ ܐܫܘܪ، ܚܪܬܐ ܢܡܪܘܕ ܚܫ ܠܗ ܡܢ ܒܒܠ ܐܘܦ ܗܘ ܘܒܢܐ ܠܗ ܡܕܝܢܬ̈ܐ ܐܚܪ̈ܢܐ، ܡܐܟ ܢܝܢܘܐ ܘܟܠܚ ܘܢܡܪܘܕ ܝܠܗ ܒܫܡܗ، ܘܐܚܪ̈ܢܐ ܕܕܟܝܪܐ ܠܗ ܓܘ ܕܐܗܐ ܓܪܓܐ ܩܕܡܝܐ ܕܩܪܐ ܠܢ. ܒܕܐܢܝ ܬܪܘܝ ܓܪ̈ܓܐ ܐܚܢܢ ܝܗܘܐ ܚܕ ترجم، أكيد، ܚܬܝܬܐ ܩܕ ܐܬܘܪ̈ܝܐ ܐܝܬ ܗܘܐ ܗܐ ܡܢ ܕܗܝܓܗ. ܐܝܢܐ ܡܢ ܫܡ. ܘܐܢ ܩܪܚ ܟܬܒܐ ܩܕܝܫܐ ܟܠܗ، ܐܚܢܢ ܒܚܙܝܐ ܝܘܚ ܩܕ ܒܝܗܒܐ ܝܠܗ ܟܬܒܐ ܩܕܝܫܐ ܐܪܒܥܐ ܓܪ̈ܐ، ܝܢ أدوار، ܝܢ roles ܦܪ̈ܝܫܐ ܩܐ ܐܬܘܪ̈ܝܐ. ܒܚܙܚ ܠܗ ܐܢܝ. ܓܪܐ ܩܕܡܝܐ، ܐܬܘܪ̈ܝܐ ܝܢܐ ܗܘ ܚܝܠܐ ܕܒܝܗ ܐܠܗܐ ܬܠܘܡܐ ܝܠܗ ܠܡܠܬܗ ܝܣܪܝܠ، ܠܥܡܐ ܕܝܗ ܝܣܪܝܠ. ܝܠܗ ܗܘ ܚܝܠܐ ܕܡܪܝܐ ܐܠܗܐ ܡܦܠܘܚܐ ܝܠܗ ܩܐ ܬܥܠܡܬܐ ܕܗܘ ܥܡܐ ܝܢ ܗܝ ܡܠܬ ܕܓܢܗ ܫܘܬܐܣܐ ܠܗ ܝܣܪܝܠ، ܒܢܝ̈ ܝܣܪܝܠ. ܬܠܘܡܐ ܝܠܗ ܟܠ ܥܕܢܐ ܕܝܢܐ ܦܠܛܐ. ܐܕܝܐ ܚܙܚ ܕܐܟܝ، ܡܘܕܝ ܝܠܗ ܗܘܝܐ. ܣܒܒ ܐܚܢܢ ܒܚܙܝܐ ܝܘܚ ܩܕ ܡܢ ܒܬܪ ܕܡܪܝܐ ܐܠܗܐ ܦܠܘܛܐ ܠܗ ܒܢܝ̈ ܝܣܪܝܠ ܡܢ ܡܨܪܝܢ، ܡܢ ܪܓܘܬܐ ܕܡܨܪܝܢ، ܘܡܝܐ ܠܗ ܘܩܐ ܐܬܪܐ ܕܡܓܪܝܐ ܚܠܒܐ ܘܕܘܫܐ، ܐܝܟ ܕܝܠܗ ܒܐܡܪܐ، ܐܪܥܐ ܕفلسطين، ܐܪܥܐ ܕܘܥܕܐ، أرض الميعاد. ܕܝܠܗ، ܩܡܘ ܦܝܫܐ ܩܪܝܬܐ ܐܪܥܐ ܕܘܥܕܐ ܝܢ أرض الميعاد؟ ܣܒܒ ܐܠܗܐ ܩܘܠ ܠܗ، ܐܪܥܐ ܕܩܘܠܐ ܝܠܗ. ܐܠܗܐ ܩܘܠ ܠܗ ܩܕ ܒܕ ܝܗܒܠ ܠܗ ܗܝ ܐܪܥܐ، ܩܘܠ ܠܗ ܩܐ ܒܢܝ̈ ܝܣܪܝܠ، ܩܐ ܐܒܪܗܡ، ܐܝܣܚܩ، ܝܥܩܘܒ، ܩܕ ܒܕ ܝܗܒܠ ܠܗ ܩܬܝܗܝ ܗܝ ܐܪܥܐ. ܘܒܬ ܥܒܕ ܡܢܝܗܝ، ܡܢ ܙܪܥܐ ܕܐܒܪܗܡ ܐܡܝܪܗ ܩܬܗ، ܒܬ ܥܒܕܢ ܡܢܘܟ ܚܕ ܡܠܬ ܓܘܪܬܐ. ܐܢܝ ܒܬ ܗܘܝ ܡܠܬܝ ܐܢܐ، ܐܠܗܐ ܫܪܝܪܐ، ܘܐܢܐ ܒܬ ܗܘܢ ܐܠܗܝܗܝ. ܐܝܢܐ ܐܠܗܐ ܫܘܒܚܐ ܩܐ ܫܡܗ، ܡܢ ܒܬܪ ܪܓܘܬܐ ܕܡܨܪܝܢ ܦܘܠܛܐ ܠܗ ܝܗܘܕܝ̈ܐ، ܘܡܘܬܝܐ ܠܗ ܚܪܬܐ ܓܘ ܒܪܝܐ ܕܣܝܢܝ، ܦܝܫ ܠܗܘܢ 40 ܫܢ̈ܐ ܒܐܙܠܐ، ܩܕ ܐܙܠܝ ܠܐܪܥܐ ܕܒܢܝ̈ ܝܣܪܝܠ، ܐܪܥܐ ܕܦܠܣܛܝܢܐ. ܩܘܠ ܠܗ، ܥܒܕ ܠܗ ܥܡܝܗܝ ܚܕ ܩܘܠܐ، ܚܕ ܩܝܡܐ، عهد، ܕܝܬܝܩܐ. ܐܗܐ عهد ܡܘܕܝ ܝܗܘܐ؟ ܐܗܐ عهد ܝܗܘܐ ܒܢܝܐ ܥܠ ܩܕ ܐܢܐ ܒܬ ܗܘܢ ܥܡܘܟܘܢ، ܒܬ ܗܘܢ ܐܠܗܘܟܘܢ، ܒܬ ܢܛܪܢܘܟܘܢ، ܐܢ ܐܚܬܘܢ، شرط ܝܗܘܐ، مشروط، ܐܢ ܐܚܬܘܢ ܢܛܪܝܬܘܢ ܗܡܙܡܢܝ ܕܒܕ ܝܗܒܢ ܠܗ، ܘܗܡܙܡܢܗ ܩܡ ܝܗܒܠ ܠܗ ܩܬܝܗܝ، ܝܗܘܐ ܐܢ ܕܐܡܪܚ ܠܗ 10 ܦܘܩܕܢ̈ܐ. ܐܢ ܐܚܬܘܢ ܢܛܪܝܬܘܢ، ܐܡܝܪܗ، ܐܢܝ ܗܡܙܡܢܝ، ܐܢܐ ܒܬ ܗܘܢ ܥܡܘܟܘܢ، ܒܬ ܢܛܪܢܘܟܘܢ، ܘܡܢ ܟܠ ܡܠܬ̈ܐ ܐܚܪ̈ܢܐ ܒܬ ܗܘܝܬܘܢ ܒܘܫ ܨܦܝܝ ܘܒܘܫ ܠܩܕܡܐ، ܘܒܕ ܝܗܒܢ ܩܬܘܟܘܢ ܗܝ ܐܪܥܐ، ܒܬ ܗܘܢ ܥܡܘܟܘܢ. ܐܝܢܐ ܐܢ ܠܐ، ܗܝ ܥܕܢܐ ܒܬ ܐܬܝ ܥܠܘܟܘܢ ܪܒܐ ܠܘܛܬ̈ܐ، لعنات، ܒܬ ܐܬܝ ܥܠܘܟܘܢ ܪܒܐ ܚܘܙܕܓ̈ܐ، ܒܬ ܦܝܫܝܬܘܢ ܬܘܠܡܐ، تعاقبون. ܘܐܚܢܢ ܒܚܙܝܐ ܝܘܚ ܩܕ ܕܘܙܘܬܐ ܒܢܝ̈ ܝܣܪܝܠ ܪܒܐ ܓܗ̈ܐ، ܪܒܐ ܪܒܐ ܓܗ̈ܐ، ܠܐ ܗܘܐ ܠܗܘܢ أمينين، ܡܗܘܡܢ̈ܐ ܩܐ ܕܗܘ ܩܘܠܐ ܕܩܘܘܠ ܠܗܘܢ. ܐܢܝ ܩܒܠ ܠܗܘܢ، ܐܡܝܪܗܘܢ ܗܐ ܐܚܢܢ ܒܩܒܠܐ، ܐܚܢܢ ܒܥܝܚ ܗܘܚ ܥܡܐ ܕܝܘܟ، ܐܢܬ ܗܘܬ ܐܠܗܢ، ܘܐܚܢܢ ܗܙܪ ܝܘܚ ܥܒܕܚ ܟܠ ܐܢܝ ܗܡܙܡܢ̈ܐ ܕܐܡܝܪܐ ܠܘܟ. ܐܝܢܐ ܪܒܐ ܓܗ̈ܐ ܠܐ ܗܘܐ ܠܗܘܢ. ܫܒܝܩ ܠܗܘܢ ܠܐܠܗܐ ܫܪܝܪܐ ܘܚܫ ܠܗܘܢ ܒܬܪ ܐܠܗ̈ܐ ܐܚܪ̈ܢܐ، ܐܠܗ̈ܐ ܕܘܓܠܐ، ܐܠܗ̈ܐ ܠܐ ܕܘܙ، ܕܡܠܬ̈ܐ ܐܚܪ̈ܢܐ ܕܝܗܘܘ ܚܕܪ̈ܘܢܐ. ܐܕܝܐ، ܐܝܬܐ ܡܢ ܗܕܟ ܡܪܝܐ ܐܠܗܐ ܩܡ ܫܘܪܐ ܠܗ ܬܠܘܡܐ. ܒܚܙܚ ܩܕ ܡܪܝܐ ܐܠܗܐ ܦܠܘܛܐ ܝܠܗ، ܥܒܕܐ ܝܠܗ ܐܗܐ ܩܘܠܐ ܥܡܗ، ܐܡܪܐ ܝܠܗ ܐܢܐ ܒܬ ܗܘܢ ܥܡܘܟܘܢ، ܐܢܐ ܒܬ ܗܘܢ ܡܠܟܘܟܘܢ، ܐܢܐ ܒܬ ܗܘܢ ܡܕܒܪܢܘܟܘܢ. ܒܝܡܝܐ ܝܠܗ ܡܥܒܪܐ ܝܢܐ ܓܘ ܐܪܥܐ ܕܦܠܣܛܝܢ، ܘܒܬܝܒܐ ܝܢܐ، ܒܫܩܠܐ ܝܢܐ ܫܘܦܐ ܕܝܗ، ܐܝܢܐ ܫܪܘܝܐ ܝܢܐ ܛܪܛܘܡܐ ܠܡܪܝܐ ܐܠܗܐ. ܒܚܙܝܐ ܝܢܐ ܩܕ ܡܠܬ̈ܐ ܐܚܪ̈ܢܐ ܕܘܢܐ ܐܝܬܠܗܘܢ ܡܠܟ̈ܐ ܕܝܢܐ ܒܪܚܫܐ ܩܕܡܗ ܘܦܠܫܐ ܘܥܒܕܐ ܫܘܠܢ̈ܐ، ܫܪܘܝܐ ܝܢܐ ܐܢܝ ܙܐ ܒܚܣܡܐ، ܒܥܝ ܡܚܕܢܝ. ܐܠܗܐ ܡܩܘܡܐ ܝܠܗ ܩܕܡܬܐ ܩܬܝܗܝ ܢܒܝ̈ܐ ܘܕܝܢ̈ܐ. ܢܒܝ̈ܐ ܩܕ ܡܗܕܝ ܠܗܘܢ ܠܐܘܪܚܐ ܕܡܪܝܐ ܐܠܗܐ، ܡܕܟܪܝ ܠܗܘܢ، ܡܠܦܝ ܠܗܘܢ ܡܘܕܝ ܝܠܗ ܪܙܝܐ ܕܡܪܝܐ، ܡܘܕܝ ܝܢܐ ܗܡܙܡܢ̈ܐ ܕܡܪܝܐ ܐܠܗܐ، ܡܘܕܝ ܝܠܗ ܡܥܢܝܘܗ ܩܕ ܗܘܝ ܥܡܐ ܕܡܪܝܐ. ܡܗܕܘܝܐ ܝܢܐ، ܡܠܘܦܐ ܝܢܐ. ܚܪܬܐ ܡܩܘܡܐ ܝܠܗ ܩܬܝܗܝ ܕܝܢ̈ܐ، ܕܝܢ̈ܐ ܚܟܝܡ̈ܐ ܩܕ ܡܚܙܝ ܠܗܘܢ، ܥܒܕܝ ܟܐܢܘܬܐ، عدالة. ܒܝܠܗ ܩܕ ܩܛܥܝ ܐܢ ܫܪܥܬܐ ܕܝܢܐ ܗܘܝܐ مشاكل، ܦܪܘܒܠܡܐ ܒܝܠ ܚܕ ܚܕ، ܥܒܕܝ عدالة ܒܝܠܗ. ܫܒܩܝ ܩܕ ܒܢܝ̈ ܝܣܪܝܠ ܗܘܝ ܟܐܢ̈ܐ ܚܕ ܡܢ ܕܗܘ ܐܚܪܢܐ، ܠܐ ܙܠܡܝ ܠܐܘܕܠܐ. ܐܙܠܝ ܒܐܘܪܚܐ ܕܟܐܢܘܬܐ، العدالة والبر. ܒܚܙܝܐ ܝܘܚ ܐܗܐ، ܐܝܢܐ ܥܡ ܟܠ ܕܐܝܐ ܠܐ ܝܢܐ ܗܘܝܐ ܪܙܝ. ܚܕ ܓܗܐ ܒܐܬܝܐ ܝܢܐ ܟܕ ܫܡܘܐܝܠ ܝܗܘܐ ܚܕ ܡܢ ܕܢܒܝ̈ܐ ܘܕܝܢܐ، ܗܡ ܕܝܢܐ ܘܗܡ ܢܒܝܐ ܫܡܘܐܝܠ، ܒܐܬܝܐ ܝܢܐ ܟܣܠܗ ܒܐܡܪܐ ܝܢܐ ܠܐ، ܐܚܢܢ ܒܥܝܚ ܡܠܟܐ. ܡܐܟ ܟܠ ܡܠܬ، ܚܙܝ ܡܠܬ ܐܚܪܢܐ ܐܝܬܠܗܘܢ ܡܠܟܐ، ܒܪܚܫܐ ܝܠܗ ܩܕܡܗ، ܦܠܫܐ ܝܠܗ، ܥܒܕܐ ܝܠܗ ܫܘܠܢ̈ܐ، ܡܚܝܐ ܝܠܗ ܠܐܚܪ̈ܢܐ ܘܒܓܠܒܐ ܝܠܗ، ܐܚܢܢ ܕܒܥܝܚ ܡܚܕܢܝ. ܫܡܘܐܝܠ ܪܒܐ ܒܣܩܕܐ ܝܠܗ ܡܢ ܕܐܝܐ، ܘܐܗܐ ܒܬ ܩܪܚ ܠܗ ܩܡܬܐ ܚܪܬܐ ܗܡܙܡܚ ܒܣܘ. ܦܝܫܬܐ ܝܠܗ ܟܬܝܒܬܐ ܓܘ ܟܬܒܐ ܕܫܡܘܐܝܠ ܗܘ ܩܕܡܝܐ، ܩܦܠܐܘܢ 8، ܓܪܓܐ ܕ4 ܗܠ 22، ܗܕܟܐ ܒܐܡܪܐ ܝܠܗ: ܘܓܡܝܥ ܠܗܘܢ ܟܠ ܚܘܪܕܩܢܐ ܕܝܣܪܝܠ ܘܐܬܐ ܠܗܘܢ ܟܣ ܫܡܘܐܝܠ ܠܪܡܬܐ، ܕܘܟܬܐ ܝܠܗ، ܘܐܡܝܪܗܘܢ ܐܠܗ: ܗܐ ܐܢܬ ܣܒ ܠܘܟ ܘܒܢܘܢܘܟ ܠܐ ܚܕܪܗܘܢ ܒܐܘܪ̈ܚܬܘܟ. ܐܕܝܐ ܡܬܒ ܠܢ ܡܠܟܐ ܠܕܝܢܢ ܐܝܟ ܟܠ ܛܝܦ̈ܐ. ܘܡܘܒܝܢ ܚܪܒܐ ܚܒܪܐ ܒܥܝܢܐ ܕܫܡܘܐܝܠ ܟܕ ܐܡܝܪܗܘܢ ܗܒܠܢ ܡܠܟܐ ܠܕܝܢܢ. ܝܥܢܝ ܡܥܢܝܐ ܡܘ، ܠܐ ܝܬܘܢ ܪܙܝ ܒܝܝ ܘܒܝܢܐ؟ ܠܒܗ ܦܝܫܠܗ ܫܡܘܐܝܠ. ܘܦܘܪܦܠ ܠܗ ܫܡܘܐܝܠ ܒܡܪܝܐ. ܗܝܓܗ ܫܡܘܐܝܠ ܒܐܡܪܐ ܝܠܗ ܩܐ ܐܠܗܐ، ܦܘܪܦܠ ܠܗ ܒܡܪܝܐ ܘܐܡܝܪܗ، ܡܪܝܐ، ܐܡܝܪܗ، ܝܥܢܝ ܫܡܘܐܝܠ ܗܘܡܙܡ ܠܗ ܡܪܝܐ ܐܠܗܐ، ܐܡܝܪܗ ܚܙܝ ܠܒܗ ܦܝܫܐ، ܐܠܗܐ ܝܕܥ ܠܗ ܩܕ ܫܡܘܐܝܠ ܠܒܗ ܦܝܫܠܗ ܡܢ ܕܐܗܐ. ܐܡܪܐ ܝܠܗ ܡܪܝܐ ܩܬܗ، ܐܡܝܪܗ ܡܪܝܐ ܠܫܡܘܐܝܠ: ܫܡܥ ܒܩܠܐ ܕܛܝܦܐ ܟܠ ܡܢܕܝ ܕܐܡܪܝ ܠܘܟ، ܣܒܒ ܕܠܐ ܐܠܘܟ ܡܣܠܘܝܐ ܝܢܐ، ܠܒܘܟ ܠܐ ܦܐܫ، ܠܐ ܝܢܐ ܩܬܘܟ ܡܣܠܘܝܐ، ܐܠܐ ܐܠܝ ܡܘܣܠܝ ܠܗܘܢ ܡܢ ܠܥܒܕܐ ܡܠܟܘܬܐ ܥܠܝܗܝ. ܐܢܐ ܒܝ، ܐܢܐ ܝܘܢ ܗܘܐ ܡܠܟܐ، ܦܒܥܝ ܫܚܠܦܝ ܠܝ ܒܡܠܟܐ ܐܪܥܢܝܐ. ܠܐ ܝܢܐ ܪܙܝ ܒܕܐܝܐ. Okay؟ ܐܝܟ ܟܠ ܦܘܠܚܢܐ ܕܥܒܝܕ ܠܗܘܢ ܡܢ ܝܘܡܐ ܕܡܘܣܩܐ ܠܝ ܡܢ ܡܨܪܝܢ ܘܗܠ ܕܐܗܐ ܝܘܡܐ، ܘܫܒܝܩܢ ܠܗܘܢ ܘܦܠܚ ܠܗܘܢ ܠܐܠܗ̈ܐ ܐܚܪ̈ܢܐ. ܗܕܟܐ ܐܢܝ ܒܥܒܕܐ ܝܢܐ ܐܘܦ ܐܠܘܟ، ܘܐܕܝܐ ܫܡܥ ܒܩܠܗ. ܡܘ ܒܬ ܥܒܕ ܒܩܐ؟ ܐܝܢܐ ܣܗܕܐ ܣܗܕܬ ܒܝܗ ܘܡܕܥܬ ܠܗܘܢ ܬܗܪ ܕܡܠܟܐ ܕܥܒܕ ܡܠܟܘܬܐ ܥܠܝܗܝ. ܡܕܥ ܠܗܘܢ ܡܘܕܝ ܦܨܠܐ ܡܠܟܐ ܒܬ ܗܘܐ ܠܗܘܢ. ܘܐܡܝܪܗ ܫܡܘܐܝܠ ܟܠܗ ܗܡܙܡܢ ܕܡܪܝܐ ܩܐ ܛܝܦܐ، ܛܠܒ ܠܗܘܢ ܡܢܗ ܡܠܟܐ، ܘܐܡܝܪܗ: ܐܗܐ ܒܬ ܗܘܐ ܬܗܪ ܕܡܠܟܐ ܕܥܒܕ ܡܠܟܘܬܐ ܥܠܘܟܘܢ. ܒܢܘܢܘܟܘܢ ܒܬ ܫܩܠ ܘܡܬܒ ܩܬܝܗܝ ܓܘ ܟܠܣܟܘ، ܥܪܒܢܘ، ܘܓܘ ܪܟܒܘ، ܘܒܬ ܪܚܛܝ ܩܡ ܟܠܣܟܘ، ܘܠܡܬܘܒܐ ܩܬܝܗܝ ܓܘܪ̈ܢܐ ܕܐܠܦ̈ܐ ܘܓܘܪ̈ܢܐ ܕܚܡܫܝ̈ܐ، ܘܠܡܚܝܐ ܟܪܝܒܘ. ܝܥܢܝ ܒܢܘܢܘܟܘܢ ܒܬ ܗܘܝ ܡܚܝܢܐ ܕܟܪܒܐ ܩܐ ܗܢܐ، ܩܐ ܡܠܟܐ. ܘܠܚܙܕܐ ܚܙܕܘ، ܘܠܬܪܘܨܐ ܟܟܐ ܕܦܠܫܘ ܘܟܟܐ ܕܥܪܒܢܘ، ܘܠܒܢܬܘܟܘܢ ܒܬ ܫܩܠ ܠܛܪܛܪܨܢܝܬ̈ܐ ܕܥܛܪܐ، ܘܠܐܫܦܙ̈ܐ، ܝܥܢܝ طباخين، ܘܠܝܦܝܢܝܬ̈ܐ، ܘܠܚܩܠܢܘܟܘܢ، ܘܠܟܪܡܢܘܟܘܢ، ܘܠܙܝܬܘܟܘܢ ܨܦܝܝ ܒܬ ܫܩܠ، ܘܒܬ ܝܗܒܠ ܩܪ̈ܝܓܘܬܗ. ܘܒܪܙܪܥܘܟܘܢ ܘܟܪܡܢܘܟܘܢ ܒܬ ܡܥܣܪ، ܝܥܢܝ ܒܬ ܫܩܠ ܚܕ ܡܢ ܥܣܪܐ ܡܢܝܗܝ. ܘܒܬ ܝܗܒܠ ܠܡܗܘܡܢܗ، ܒܬ ܫܩܠ ܚܕ ܡܢ ܥܣܪܐ ܡܢܝܗܝ، ܒܬ ܝܗܒܠ ܩܐ ܡܗܘܡܢܗ ܘܩܪ̈ܝܓܘܬܐ ܕܝܗ. ܘܠܪ̈ܝܓܘܬܘܟܘܢ ܘܠܚܕܡܝܬܘܟܘܢ ܘܠܓܘܢܩܘܟܘܢ ܨܦܝܝ، ܘܠܚܡܪܘܟܘܢ ܒܬ ܫܩܠ، ܘܒܬ ܥܒܕ ܩܐ ܦܘܠܚܢܗ. ܥܪܒܘܟܘܢ ܒܬ ܡܥܣܪ، ܚܕ ܡܢ ܥܣܪܐ ܒܬ ܫܩܠ، ܘܐܚܬܘܢ ܒܬ ܗܘܝܬܘܢ ܐܠܗ ܠܪ̈ܝܓܘܬܐ. ܘܒܬ ܡܩܘܚܝܬܘܢ ܒܗܘ ܝܘܡܐ ܡܩܡ ܡܠܟܘܟܘܢ ܓܒܝܬܘܢ ܐܠܘܟܘܢ، ܘܠܐ ܓܘܒ ܠܘܟܘܢ ܡܪܝܐ ܒܗܘ ܝܘܡܐ. ܝܥܢܝ ܡܕܘܥܐ ܝܠܗ ܩܬܝܗܝ ܩܕ ܐܚܬܘܢ ܡܘ ܝܬܘܢ ܒܛܠܒܐ ܡܠܟܐ ܡܢܝ، ܡܠܟܐ ܐܢܫܐ. ܕܘܢ ܐܢܐ ܥܒܕܐ ܡܠܟܘܬܐ ܐܠܗܐ ܩܬܘܟܘܢ ܨܦܝܝ. ܬܪܐ ܗܘ ܡܠܟܐ ܕܗܘܐ ܠܘܟܘܢ، ܠܐ ܚܫܒܝܬܘܢ ܟܠ ܡܢܕܝ ܒܗܘܐ ܒܣܝܡܐ. ܐܢܐ ܡܢܕܝܢ̈ܐ ܒܬ ܗܘܐ ܝܘܩܪܐ ܓܘܪܐ ܠܘܟܘܢ. ܟܠ ܐܢܐ ܡܢܕܝܢ̈ܐ ܒܬ ܥܒܕ ܒܝܘܟܘܢ. ܐܝܟ ܕܟܐ ܬܢܝ ܥܒܪܬܐ ܕܗܡܡ ܠܐ ܝܠܗ ܡܚܦܠܛܬܐ ܡܢܗ. ܐܕܝܐ ܒܥܝܬܘܢ ܡܠܟܐ، ܐܝܢܐ ܚܪܬܐ ܒܬ ܫܪܝܬܘܢ ܒܐܡܪܐ، ܚܪܬܐ ܒܬ ܫܪܝܬܘܢ ܒܐܡܪܐ، ܘܒܬ ܡܩܘܚܝܬܘܢ ܒܗܘ ܝܘܡܐ ܡܩܡ ܡܠܟܘܟܘܢ، ܝܥܢܝ ܒܬ ܫܪܝܬܘܢ ܕܕܐ ܒܕܪܝܐ ܡܩܡ ܡܠܟܐ ܕܓܒܝܬܘܢ ܠܓܢܘܟܘܢ. ܥܕܢܐ ܒܬ ܕܪܝܬܘܢ ܕܕܐ ܒܕܪܝܐ ܘܒܫܟܝܐ ܩܬܝ ܐܠܗ، ܘܠܐ ܓܘܒ ܠܘܟܘܢ ܡܪܝܐ ܒܗܘ ܝܘܡܐ. ܡܪܝܐ ܠܐ ܓܘܒ ܠܘܟܘܢ ܡܢܕܝ ܕܒܛܠܒܝܬܘܢ ܐܚܪܢܐ ܡܢܗ. ܦܬܚܡܢܝܡܘܢ ܨܦܝܝ. ܘܡܘܚܦܠ ܠܗܘܢ، ܐܝܢܐ ܡܘ، ܥܡ ܟܠ ܕܐܝܐ ܡܘ ܐܡܝܪܗܘܢ؟ ܘܡܘܚܦܠ ܠܗܘܢ ܛܝܦܐ ܠܫܡܥܐ ܒܩܠܐ ܕܫܡܘܐܝܠ. ܡܢ، ܐܢܐ ܠܐ ܡܕܥ، ܠܐ ܒܥܝܚ ܫܡܥܚ ܐܢܐ ܡܢܕܝܢ̈ܐ. ܘܐܡܝܪܗܘܢ ܠܐ، ܠܐ، ܐܚܢܢ ܗܪ ܒܥܝܚ ܡܠܟܐ ܗܘܐ ܠܢ. ܚܘܫ ܟܘܡܐ ܕܥܒܕ، ܚܘܫ ܥܒܕ. ܒܥܝܚ ܡܠܟܐ. ܘܗܘܚ ܐܘܦ ܐܚܢܢ ܐܝܟ ܟܠ ܛܝܦ̈ܐ، ܘܕܐܢ ܠܢ ܡܠܟܢ ܘܦܠܛ ܩܡܢ ܘܦܠܫ ܦܠܫܢ. ܘܫܡܥ ܠܗ ܫܡܘܐܝܠ ܟܠܗ ܗܡܙܡܢ ܕܛܝܦܐ، ܘܗܘܡܙܡ ܠܗ ܒܢܬܝܬ̈ܐ ܕܡܪܝܐ، ܩܡ ܡܡܛܝ ܠܗܘܢ ܩܐ ܐܠܗܐ. ܘܐܡܝܪܗ ܡܪܝܐ ܩܐ ܫܡܘܐܝܠ: ܫܡܥ ܒܩܠܝܗܝ ܘܡܩܡܬ ܩܬܝܗܝ ܡܠܟܐ. ܘܐܡܝܪܗ ܫܡܘܐܝܠ ܠܐܢܫ̈ܐ ܕܝܣܪܝܠ: ܣܝܡܘܢ ܐܢܫ̈ܐ ܠܡܕܝܢܬܐ. ܐܘܟܝ، ܩܒܠ ܠܗ. ܩܒܠ ܠܗ ܐܠܗܐ ܗܡܙܡܬܗ. ܐܦܢ ܝܕܥ ܠܗ ܩܕ ܐܢܝ ܠܐ ܝܢܐ ܪܙܝ ܒܝܗ ܘܒܥܝ ܡܩܡܝ ܡܠܟܐ ܐܚܪܢܐ ܩܐ ܓܢܝܗܝ. ܐܝܐ ܚܕ ܫܘܪܐ ܠܗܘܢ ܠܐ ܗܘܝܐ ܪܙܝ ܘܠܐ ܒܥܝܐ ܩܕ ܐܙܠܝ ܒܐܘܪܚܐ ܕܡܪܝܐ ܥܡ ܡܪܝܐ. ܚܪܬܐ ܡܘ ܗܘܐ ܠܗ ܐܝܓܗ؟ ܒܚܙܝܐ ܝܘܚ ܚܪܬܐ ܓܘ ܣܦܪܐ ܩܕܡܝܐ ܕܡܠܟ̈ܐ، ܕܝܢܐ ܬܪܝ ܣܦܪ̈ܐ، ܩܕܡܝܐ ܘܬܪܝ، الأول للملوك، ܩܦܠܐܘܢ 12 ܓܪܓܐ ܕ1 ܗܠ 15. ܒܐܡܪܐ ܝܠܗ ܗܕܟܐ: ܡܚܙܘܝܐ ܝܠܗ ܕܐܟܝ ܐܝܓܗ ܡܠܟ̈ܐ ܩܡ ܗܘܝ ܠܗܘܢ ܡܠܟ̈ܐ ܪܒܐ. ܐܝܓܗ ܚܪܬܐ ܚܕ ܡܢ ܡܠܟ̈ܐ ܒܐܬܝܐ ܝܠܗ، ܗܡܙܘܡܐ ܝܠܗ ܒܣܗ، ܡܕܘܥܐ ܝܠܗ ܠܐܟܐ ܩܕ ܒܢܝ̈ ܝܣܪܝܠ ܫܘܪܝ ܗܘܘ ܒܪܓܫܐ ܒܙܠܘܡܝܐ ܕܡܠܟܐ، ܒܝܘܩܪܐ ܕܡܠܟܐ ܥܠܝܗܝ. ܒܐܡܪܐ ܗܕܟܐ: ܘܙܠ ܠܗ ܪܚܒܥܡ ܠܫܟܝܡ. ܪܚܒܥܡ ܝܗܘܐ ܒܪܘܢܐ ܕܫܠܝܡܘܢ ܡܠܟܐ. ܣܒܒ ܕܠܫܟܝܡ ܐܬܐ ܠܗ ܟܠ ܝܣܪܝܠ ܠܥܒܕܗ ܡܠܟܐ. ܩܐ ܪܚܒܥܡ ܒܥܐ ܠܗܘܢ ܡܩܡܝ ܡܠܟܐ ܡܢ ܒܬܪ ܫܠܝܡܘܢ ܡܠܟܐ ܒܒܗ. ܘܗܘܐ ܠܗ ܟܕ ܫܡܥ ܠܗ ܝܘܪܒܥܡ ܒܪܘܢܐ ܕܢܒܛ، ܘܗܘ ܗܫ ܓܘ ܡܨܪܝܢ ܝܗܘܐ، ܣܒܒ ܕܥܪܩ ܠܗ ܡܢ ܩܡ ܫܠܝܡܘܢ ܡܠܟܐ. ܗܠܐ ܚܕ ܐܬܘܐ ܥܪܝܩܐ ܝܗܘܐ ܡܢ ܩܡ ܫܠܝܡܘܢ، ܡܢ ܙܠܘܡܝܐ ܕܫܠܝܡܘܢ، ܚܝܫܐ ܝܗܘܐ ܠܡܨܪ، ܐܘ ܝܘܪܒܥܡ. ܘܬܝܒ ܠܗ ܝܘܪܒܥܡ ܓܘ ܡܨܪܝܢ. ܘܫܘܕܪ ܠܗܘܢ ܘܩܪܐ ܠܗܘܢ ܐܠܗ، ܘܐܬܐ ܠܗ ܝܘܪܒܥܡ ܘܟܠ ܟܢܫܐ ܕܝܣܪܝܠ، ܗܘܡܙܡ ܠܗܘܢ ܥܡ ܪܚܒܥܡ ܒܐܡܪܐ. ܪܚܒܥܡ ܒܪܘܢܐ ܕܫܠܝܡܘܢ: ܒܒܘܟ، ܐܝ ܠܗ، ܒܒܘܟ ܡܘܩܫܐ ܠܗ ܠܢܝܪܢ، ܘܐܢܬ ܐܕܝܐ ܚܕܟܐ ܩܠܩܠ ܡܢ ܦܘܠܚܢܐ ܩܫܝܐ ܕܒܒܘܟ، ܘܡܢ ܢܝܪܗ ܝܩܘܪܐ ܕܡܘܬܒ ܠܗ ܥܠܢ، ܘܒܬ ܦܠܚܚ ܠܘܟ. ܘܐܡܝܪܗ ܐܠܗ: ܣܝܡܘܢ ܗܠ ܬܠܬܐ ܝܘܡܢ̈ܐ ܘܕܘܪܘܢ ܟܣܠܝ. ܘܙܠ ܠܗܘܢ ܛܝܦܐ. ܘܥܒܕ ܠܗ ܪܐܝ ܡܠܟܐ ܪܚܒܥܡ ܥܡ ܚܘܪܕܩܢ̈ܐ ܕܟܐ ܟܠܝ ܗܘܘ ܩܡ ܫܠܝܡܘܢ ܒܒܗ. ܝܥܢܝ ܐܢ مستشارين، ܐܢܫ̈ܐ ܓܘܪ̈ܢܐ ܕܟܠܝ ܗܘܘ، ܟܕ ܝܗܘܐ ܚܝܐ ܒܒܗ، ܒܐܡܪܐ: ܕܐܟܝ ܐܚܬܘܢ ܒܥܒܕܐ ܝܬܘܢ ܪܐܝ ܠܡܕܘܪܐ ܠܐܗܐ ܛܝܦܐ ܓܘܘܒ؟ ܐܚܬܘܢ ܡܘܕܝ ܝܬܘܢ ܒܐܡܪܐ؟ ܡܘ ܐܡܪܢ ܐܢܐ ܐܢܫ̈ܐ، ܩܐ ܕܐܢܐ ܐܢܫ̈ܐ؟ ܘܗܡܙܡ ܠܗܘܢ ܥܡܗ ܒܐܡܪܐ: ܐܢ ܐܕܝܘܡ ܗܘܬ ܪܝܓܐ ܠܐܗܐ ܛܝܦܐ، ܘܦܠܚܬ ܠܗܘܢ ܘܓܘܘܒܬ ܠܗܘܢ، ܘܗܡܙܡܬ ܥܡܝܗܝ ܗܡܙܡܢ̈ܐ ܨܦܝܝ، ܒܬ ܗܘܝ ܐܠܘܟ ܪ̈ܓܘܬܐ ܟܠ ܝܘܡܢ̈ܐ. ܘܫܒܝܩ ܠܗ ܠܪܥܝܐ ܕܚܘܪܕܩܢܐ، ܠܐ ܥܒܕ ܠܗ ܡܚܕܝܐ. ܐܡܝܪܗܘܢ: ܐܢܬ ܓܪܓ ܗܘܬ ܚܕܡ ܩܬܝ، ܘܐܢܝ ܥܕܢܐ ܒܬ ܚܕܡܝ ܠܘܟ، ܒܬ ܗܘܝ ܩܬܘܟ ܪܒܐ ܨܦܝܝ ܐܢܫ̈ܐ. ܘܠܐ ܩܡ ܒܣܡܐ ܠܗ ܐܝܐ ܪܥܝܐ ܕܚܘܪܕܩܢܐ. ܫܒܝܩ ܠܗ ܠܪܥܝܐ ܕܚܘܪܕܩܢܐ، ܘܥܒܕ ܠܗܘܢ ܪܥܝܐ ܐܠܗ، ܕܥܒܕ ܠܗܘܢ ܪܥܝܐ ܐܠܗ. ܘܥܒܕ ܠܗ ܪܥܝܐ ܥܡ ܓܘܢܩ̈ܐ. ܫܘܪܐ ܠܗ ܒܫܩܠܐ ܪܥܝܐ ܕܓܘܢܩ̈ܐ، ܕܓܘܪܘܣ ܠܗܘܢ ܥܡܗ، ܕܝܗܘܐ ܥܡܗ ܓܘܪܘܣܐ، ܟܐ ܟܠܝ ܗܘܘ ܩܡܗ. ܘܐܡܝܪܗ ܐܠܗ: ܡܘܕܝ ܐܚܬܘܢ ܪܥܝܐ ܒܥܒܕܐ ܝܬܘܢ، ܘܡܕܥܪܚ ܓܘܘܒ ܠܐܗܐ ܛܝܦܐ ܕܗܘܡܙܡ ܠܗܘܢ ܥܡܝ، ܒܐܡܪܐ: ܩܠܩܠ ܡܢ ܢܝܪܐ ܕܡܘܬܒ ܠܗ ܒܒܘܟ ܥܠܢ؟ ܗܘܡܙܡ ܠܗܘܢ ܓܘܢܩ̈ܐ ܥܡܗ ܘܐܡܝܪܗܘܢ: ܗܕܟܐ ܐܡܪܬ ܠܐܗܐ ܛܝܦܐ ܕܗܘܡܙܡ ܠܗܘܢ ܥܡܘܟ ܒܐܡܪܐ: ܒܒܘܟ ܝܘܩܪܢ ܠܢܝܪܢ ܘܐܢܬ ܩܠܩܠ ܡܥܠܢ؟ ܕܝܢܐ ܒܐܡܪܐ ܗܕܟܐ، ܗܕܟܐ ܐܡܘܪ ܩܬܝܗܝ: ܨܦܝ ܣܘܪܬܐ ܒܘܫ ܚܠܡܬܐ ܒܬ ܥܒܕܢܗ ܡܢ ܚܨܐ ܕܒܒܝ. ܝܥܢܝ ܒܘܫ ܚܪܒܐ. ܐܝܐ ܨܦܝ ܣܘܪܬܐ ܡܢ ܚܨܐ ܕܒܒܝ ܒܘܫ ܥܒܕܢܗ ܚܠܡܬܐ، ܝܥܢܝ ܒܘܫ ܗܘܐ ܩܫܝܐ. ܘܐܕܝܐ ܒܒܝ ܡܘܛܥܢ ܥܠܘܟܘܢ ܢܝܪܐ ܝܩܘܪܐ، ܘܐܢܐ ܒܬ ܡܙܝܕܢ ܥܠ ܢܝܪܘܟܘܢ. ܒܒܝ ܬܘܠܡ ܠܗ ܐܠܘܟܘܢ ܒܩܛܝܐ، ܘܐܢܐ ܒܬ ܬܠܡܢܘܟܘܢ ܒܥܩܪܒܐ. ܝܥܢܝ ܥܩܪܒܐ ܡܘ؟ ܝܥܢܝ ܩܡܟܝ̈ܐ ܕܐܝܬܢ ܓܘܗ ܟܬܘ̈ܐ. ܦܝܫܢ ܢܒܝ ܬܘܪܟܝ. ܒܒܝ ܐܚܟܝ ܩܛܝܐ ܡܚܝ ܗܘܐ ܠܘܟܘܢ ܩܝܣܐ، ܐܝܢܐ ܐܢܐ ܒܩܡܟܝ̈ܐ ܡܪܐ ܕܟܬܘ̈ܐ ܒܬ ܬܠܡܢܘܟܘܢ. ܝܥܢܝ ܒܘܫ ܚܪܒܐ ܒܬ ܗܘܢ ܚܕ ܒܫܒܥܐ ܡܢ ܕܐܗܐ. ܘܐܬܐ ܠܗ ܝܘܪܒܥܡ ܘܟܠ ܛܝܦܐ ܠܟܣ ܪܚܒܥܡ. ܝܘܪܒܥܡ ܐܘ ܕܝܗܘܐ ܥܪܝܩܐ ܡܢ ܙܠܘܡܝܐ ܕܒܒܗ ܫܠܝܡܘܢ ܡܠܟܐ. ܚܝܫܐ ܝܗܘܐ ܠܡܨܪܝܢ. ܘܐܢܫ̈ܐ ܫܘܕܪܗܘܢ ܒܬܪܗ ܬܐ ܒܬܪ ܕܡܝܬ ܠܗ ܡܠܟܐ ܫܠܝܡܘܢ. ܬܡܢܢ ܐܚܢܢ ܡܩܡܚ ܐܗܐ ܡܠܟܐ ܒܪܘܢܐ ܕܫܠܝܡܘܢ، ܩܕ ܗܘܐ ܡܠܟܐ ܥܠܢ، ܘܛܠܒܚ ܡܢܗ ܚܕܟܐ ܗܘܐ ܗܢܐ، ܚܕܟܐ ܗܘܐ ܡܢܢ ܒܨܦܝܝ. ܦܐܬܐ ܠܗܘܢ، ܐܡܝܪܗ ܗܘܐ ܩܬܗ ܣܝܡܘܢ ܒܬܪ ܬܠܬܐ ܝܘܡܢ̈ܐ ܬܝܡܘܢ ܒܝܗܒܢܘܟܘܢ ܓܘܘܒ، ܠܐ؟ ܐܬܐ ܠܗܘܢ ܡܢܕܪܫ ܝܘܡܐ ܕܬܠܬܐ، ܕܐܟܝ ܕܗܘܡܙܡ ܠܗ ܡܠܟܐ ܒܐܡܪܐ ܕܘܪܘܢ ܟܣܠܝ ܒܝܘܡܐ ܕܬܠܬܐ، ܘܓܘܘܒ ܠܗ ܡܠܟܐ ܠܛܝܦܐ ܒܩܫܝܘܬܐ ܘܫܒܝܩ ܠܗ ܠܪܥܝܐ ܕܚܘܪܕܩܢܐ ܘܥܒܕ ܠܗ ܪܥܝܐ، ܕܥܒܕ ܠܗܘܢ ܪܥܝܐ ܐܠܗ، ܘܗܘܡܙܡ ܠܗ ܥܡܗ ܐܝܟ ܪܥܝܐ ܕܓܘܢܩ̈ܐ ܒܐܡܪܐ: ܒܒܝ ܝܘܩܪܢ ܠܢܝܪܘܟܘܢ، ܘܐܢܐ ܒܬ ܡܙܝܕܢ ܥܠ ܢܝܪܘܟܘܢ. ܒܒܝ ܬܘܠܡ ܠܗ ܐܠܘܟܘܢ ܒܩܛܝܐ، ܘܐܢܐ ܒܬ ܬܠܡܢܘܟܘܢ ܒܥܩܪܒܐ ܘܩܡܟܝ̈ܐ. ܫܘܪܝ ܗܘܐ ܒܕܪܝܐ ܕܕܐ ܡܢ ܡܠܟܐ، ܐܝܟ ܕܐܡܝܪܗ ܩܬܗ ܡܪܝܐ ܐܠܗܐ ܒܦܘܡܐ ܕܫܡܘܐܝܠ: ܒܥܝܬܘܢ ܡܠܟܐ؟ ܬܪܐ ܚܠܐ ܝܠܗ، ܚܪܒܐ ܝܠܗ ܩܬܘܟܘܢ ܡܠܟܐ. ܦܘܫܘܢ ܗܕܟܐ ܒܨܦܝܝ ܝܠܗ. ܗܐ؟ ܝܥܢܝ ܪܚܡܬ ܠܗ ܟܦܢܕܣ، ܪܚܡ ܠܕܐܝܢ ܘܠܐ ܠܡܠܟܐ، ܠܕܐܝܐ ܗܢܐ. ܐܝܢܐ ܐܢܝ ܠܐ، ܒܥܝ ܠܗܘܢ ܡܠܟܐ، ܩܡܘ ܒܥܝ ܠܗܘܢ ܡܠܟܐ؟ ܩܕ ܐܙܠ ܥܡܢ ܒܥܝ ܗܘܐ ܓܘܪܘܬܐ ܘܪܡܘܬܐ ܘܫܘܗܪܐ ܘܐܙܠ ܩܡܐ ܩܡܐ ܡܦܠܫܚ ܡܢ ܡܠܬ̈ܐ ܐܚܪ̈ܢܐ ܘܗܘ ܗܕܟܐ ܘܗܘ ܗܕܟܐ. ܐܘܟܝ. ܦܐ ܐܢܝ ܫܘܪܝ ܠܗܘܢ ܒܕܐܗܐ ܡܪܐ ܫܪܘܝܐ ܝܠܗ ܚܕ، ܐܚܪܢܐ ܫܪܘܝܐ ܝܠܗ ܐܗܐ period ܓܘ ܬܫܥܝܬܐ ܕܝܗܘܕܝܘܬܐ ܕܒܢܝ̈ ܝܣܪܝܠ ܪܒܐ ܚܪܒܐ. ܕܘܙܘܬܐ. ܘܒܚܙܚ. ܠܐܟܐ ܒܚܙܚ ܐܓܗ ܒܘܫ ܙܘܕܐ ܒܝܫܘܬܐ ܕܡܠܟ̈ܐ، ܦܘܠܚܢ̈ܐ ܒܝܫ̈ܐ ܕܥܒܝܕ ܠܗܘܢ، ܕܡܘܟܪܒ ܠܗܘܢ ܡܪܝܐ ܐܠܗܐ، ܕܗܘܐ ܠܗܘܢ ܕܪܩܘܒܠܝ̈ܐ ܠܦܘܩܕܢܐ ܕܐܠܗܐ. ܘܒܚܙܚ ܕܐܟܝ ܐܠܗܐ ܐܓܗ ܩܡ ܬܠܡ ܠܗܘܢ ܒܝܕ ܐܬܘܪ̈ܝܐ. ܐܗܐ ܕܘܪܐ ܕܐܬܘܪ̈ܝܐ ܐܝܟ ܚܝܠܐ ܕܡܪܝܐ ܕܒܝܗ ܬܠܡ ܠܒܢܝ̈ ܝܣܪܝܠ. ܒܫܪܚ ܒܕܗܘ ܩܕܡܝܐ ܕܝܠܗ ܡܢ ܟܬܒܐ ܩܕܡܝܐ ܕܡܠܟ̈ܐ، ܩܦܠܐܘܢ ܕ11 ܡܢ 1 ܠ8. ܘܡܠܟܐ ܫܠܝܡܘܢ ܡܘܚܒ ܠܗ ܒܟܬܬ̈ܐ ܢܘܟܪ̈ܝܐ ܪܒܐ، ܫܠܝܡܘܢ ܡܠܟܐ. ܘܥܡ ܒܪܬܐ ܕܦܪܥܘܢ ܡܘܐܒܝܬ̈ܐ، ܥܡ ܒܪܬܐ ܕܦܪܥܘܢ ܒܟܬܬ̈ܐ ܐܚܪ̈ܢܐ، ܡܘܐܒܝܬ̈ܐ ܘܥܡܘܢܝܬ̈ܐ ܘܐܕܘܡܝܬ̈ܐ، ܨܝܕܘܢܝܬ̈ܐ، ܚܝܬܝܬ̈ܐ، ܡܢ ܡܠܬ̈ܐ ܦܪ̈ܝܫܐ ܦܪ̈ܝܫܐ ܫܩܠ ܠܗ ܒܟܬܬ̈ܐ ܫܠܝܡܘܢ ܡܠܟܐ. ܡܢ ܛܝܦܐ ܕܐܡܝܪܗ ܡܪܝܐ ܠܒܢܝ̈ ܝܣܪܝܠ: ܠܐ ܥܒܪܝܬܘܢ ܓܘܗ، ܘܐܢܝ ܠܐ ܥܒܪܝ ܓܘܘܟܘܢ. ܡܓܕ ܒܬ ܡܩܠܒܝ ܠܒܘ̈ܬܘܟܘܢ ܒܬܪ ܐܠܗ̈ܐ، ܒܝܗ ܬܒܥ ܠܗ ܫܠܝܡܘܢ ܒܡܚܒܬܐ. ܫܠܝܡܘܢ ܥܒܝܕ ܠܗ ܕܪܩܘܒܠ ܗܡܙܡܢ ܕܐܠܗܐ ܕܐܡܝܪܐ ܝܗܘܐ: ܠܐ ܚܒܛܝܬܘܢ ܒܡܠܬ̈ܐ ܐܚܪ̈ܢܐ، ܠܐ ܫܩܠܝܬܘܢ ܝܗܒܝܬܘܢ ܡܢܝܗܝ. ܣܒܒ ܡܘ ܒܬ ܡܩܠܒܝ ܠܗ، ܒܬ ܡܚܕܪܝ ܠܗ ܠܒܘܟܘܢ ܠܐܠܗ̈ܐ ܕܝܗܝ، ܨܢܡ̈ܐ ܕܝܗܝ. ܐܝܢܐ ܫܠܝܡܘܢ ܠܐ ܥܒܝܕ ܠܗ ܒܚܒܪܐ ܕܡܪܝܐ. ܝܗܘܐ ܚܕ ܡܢ ܕܐܢܝ ܡܠܟ̈ܐ ܓܘܪ̈ܐ ܕܒܢܝ̈ ܝܣܪܝܠ. ܘܐܝܬ ܗܘܐ ܠܗ ܒܟܬܬ̈ܐ ܚܢܝܡ̈ܐ 700، ܘܡܬܘܐ̈ܐ 300. ܝܥܢܝ 700 ܒܟܬܬ̈ܐ ܐܝܬ ܗܘܐ ܠܗ، ܘ300 جاريات. ܪܒܐ. ܪܒܐ، ܐܘܟܝ. ܘܡܘܩܠܒ ܠܗܘܢ، ܐܝܐ ܝܠܗ مهم، ܡܘܩܠܒ ܠܗܘܢ ܒܟܬܬ̈ܗ ܠܒܗ. ܗܘܐ ܠܗ ܒܙܒܢܐ ܕܣܝܒܘܬܐ ܕܫܠܝܡܘܢ ܒܟܬܬ̈ܗ ܡܘܩܠܒ ܠܗܘܢ ܠܒܗ ܒܬܪ ܐܠܗ̈ܐ ܐܚܪ̈ܢܐ. ܐܝܐ ܝܠܗ نقطة. ܠܐ ܝܠܗ نقطة إنه ܓܒܝܪܗ ܠܐ ܓܒܝܪܗ ܡܢܝ ܓܒܝܪܗ. ܐܝܢܐ نقطة ܝܠܗ ܩܕ ܐܗܐ ܓܘܪܐ ܐܢ ܒܟܬܬ̈ܐ ܗܘܐ ܠܗܘܢ سبب ܩܕ ܡܪܚܩܝ ܠܗ ܡܢ ܥܒܕܬܟܪܘܬܐ ܕܐܠܗܐ ܫܪܝܪܐ، ܠܥܒܕܬܟܪܘܬܐ ܕܐܠܗ̈ܐ ܕܘܓܠܐ. ܘܠܐ ܗܘܐ ܠܗ ܠܒܗ ܬܡܐ ܡܢ ܠܟܣ ܡܪܝܐ ܐܠܗܗ ܐܝܟ ܠܒܐ ܕܕܘܝܕ ܒܒܗ. ܣܒܒ ܫܠܝܡܘܢ ܝܗܘܐ ܒܪܘܢܐ ܕܕܘܝܕ. ܘܙܠ ܠܗ ܫܠܝܡܘܢ ܒܬܪ ܥܣܬܪܘܬ ܐܠܗܬܐ ܕܨܝܕܘܢܝ̈ܐ. ܐܠܗܬܐ ܕܨܝܕܘܢܝ̈ܐ ܥܣܬܪܘܬ. ܘܒܬܪ ܡܠܟܘܡ ܛܡܐܘܬܐ ܕܥܡܘܢܝ̈ܐ. ܡܠܟܘܡ ܐܠܗܐ ܕܥܡܘܢܝ̈ܐ. ܘܥܒܕ ܠܗ ܫܠܝܡܘܢ ܒܝܫܬܐ ܒܥܝܢܐ ܕܡܪܝܐ. ܡܘܕܝ ܝܗܘܐ ܒܝܫܬܗ؟ ܓܒܝܪܗ ܠܐ. ܕܥܒܕ ܠܗ عبادة، ܣܓܕܐ ܩܐ ܐܠܗܐ ܐܚܪܢܐ. ܐܝܐ ܝܗܘܐ ܒܝܫܬܐ ܓܘܪܬܐ. ܘܠܐ ܗܘܐ ܠܗ ܬܡܡ ܒܬܪ ܡܪܝܐ. ܠܐ ܚܫ ܠܗ ܒܬܪ ܡܪܝܐ ܐܝܟ ܕܘܝܕ ܒܒܗ. ܗܝܓܗ ܒܢܐ ܠܗ ܫܠܝܡܘܢ ܕܘܟܬܐ ܪܡܬܐ ܠܟܡܘܫ ܛܡܐܘܬܐ ܕܡܘܐܒ. ܒܢܐ ܠܗ ܚܕܐ ܕܘܟܬܐ ܪܡܬܐ، ܚܕ صنم ܓܘܪܐ ܩܐ ܟܡܘܫ. ܟܡܘܫ ܝܗܘܐ ܐܠܗܐ ܕܡܘܐܒܝ̈ܐ. ܚܕ ܡܢ ܡܠܬ̈ܐ ܐܚܪ̈ܢܐ. صنم ܕܝܗ. ܒܛܘܪܐ ܕܝܠܗ ܠܒܪܩܘܠ ܕܐܘܪܫܠܡ. ܘܠܡܚܠܟ ܛܡܐܘܬܐ ܕܒܢܝ̈ ܥܡܘܢ. ܐܘܦ ܗܘ ܚܕ صنم ܝܗܘܐ ܕܥܡܘܢܝ̈ܐ، ܡܠܬ̈ܐ ܐܚܪ̈ܢܐ. ܘܗܕܟܐ ܥܒܕ ܠܗ ܩܐ ܟܠ ܒܟܬܬ̈ܗ ܢܘܟܪܝܬ̈ܐ، ܡܩܕܢ̈ܐ ܕܒܣܡܐ ܘܕܒܚܢ̈ܐ ܕܕܒܚܐ ܠܐܠܗ̈ܐ. ܥܒܕ ܠܗ ܐܡܝܪܗ، ܐܘܟܝ، ܠܐ ܡܬܦܝܕܐ ܠܝܬ ܠܗ ܒܛܒܥܬ، ܡܝܡܘܢ ܐܡܝܪܗ ܐܚܬܘܢ، ܥܝܢ̈ܐ ܣܡܠܗ ܐܢܫ̈ܐ ܕܐܙܠܝ ܩܐ ܕܐܢܝ صنم، ܟܠ ܒܟܬܗ صنم ܕܝܗ ܩܡ ܝܠ̈ܐ ܕܡܠܬܗ، ܡܘܬܝ ܠܗܘܢ ܘܟܐ ܒܣܡܐ ܘܕܒܚܐ ܩܬܝܗܝ. ܐܗܐ ܡܘܟܪܒ ܠܗ ܠܡܪܝܐ ܐܠܗܐ ܪܒܐ. ܗܘܐ ܠܗܘܢ ܙܢܝ̈ܐ، ܝܥܢܝ خاين. ܣܒܒ ܙܢܝܘܬܐ ܝܥܢܝ ܚܝܢܘܬܐ. ܚܝܢܘܬܐ. ܗܝ ܙܢܝܘܬܐ ܩܕܡܝܬܐ ܥܒܝܕܐ ܠܗ ܒܪܢܫܐ ܕܪܩܘܒܠ ܐܠܗܐ، ܗܘܐ ܠܗ خاين ܠܐܠܗܐ. ܘܠܕܝܢ، ܒܕܘܡܝܐ ܕܕܝܢ ܟܐ ܩܪܚ ܠܗ ܐܝܡܢ ܕܚܕ ܒܟܬܐ ܘܚܕ ܓܘܪܐ ܗܘܝ خاين ܠܚܕ ܕܗܘ ܐܚܪܢܐ. ܟܐ ܩܪܚ ܟܐ ܐܡܪܝ ܙܢܝ ܠܗܘܢ، ܙܢܝܐ. ܙܢܝܐ ܐܝܐ ܝܠܗ، ܗܝ ܚܝܢܘܬܐ ܝܠܗ. ܠܐ ܝܠܗ ܓܢܗ ܗܘ فعل ܕܓܒܪܐ ܘܕسكس، ܐܝܢܐ ܝܠܗ ܗܝ ܚܝܢܘܬܐ ܩܐ ܥܘܕܠܐ. ܐܝܟ ܕܗܘܐ ܠܗ ܒܢܝ̈ ܝܣܪܝܠ ܙܢܝ̈ܐ ܕܪܩܘܒܠ ܐܠܗܐ، ܗܘܐ ܠܗܘܢ خاين ܩܐ ܐܠܗܐ، ܚܫ ܠܗܘܢ ܒܬܪ ܐܠܗ̈ܐ ܐܚܪ̈ܢܐ. ܗܕܟܐ ܐܝܡܢ ܓܘܪܐ ܫܒܩ ܒܟܬܗ ܐܙܠ ܒܬܪ ܒܟܬܐ ܐܚܪܬܐ، ܒܙܢܝܐ ܝܠܗ ܠܒܟܬܗ، ܩܐ ܒܟܬܗ. ܗܪ ܗܕܟ ܙܐ ܒܟܬܐ ܐܝܡܢ ܫܒܩܐ ܓܘܪܐ ܐܙܠܐ ܥܡ ܚܕ ܓܘܪܐ ܐܚܪܢܐ، ܒܙܢܝܐ ܝܠܗ ܕܪܩܘܒܠ ܓܘܪܗ. ܝܥܢܝ ܗܘܝܐ ܝܠܗ خاين ܩܐ ܓܘܪܗ. ܘܐܗܐ ܝܠܗ ܡܥܢܝܐ ܕܫܘ. ܣܒܒ ܕܐܬܝ ܪܒܐ ܓܗ̈ܐ ܒܩܪܝܬܘܢ ܟܬܒܐ ܩܕܝܫܐ، ܝܣܪܝܠ ܗܘܐ ܠܗ ܙܢܝܐ، ܚܕ ܒܬܢܝ ܗܐ، ܝܥܢܝ ܚܫ ܠܗܘܢ ܒܟܬܬ̈ܐ ܐܚܪ̈ܢܐ. ܠܐ، ܠܐ ܗܘܝܐ ܝܢܐ. ܐܝܢܐ ܫܒܩ ܠܗܘܢ ܐܠܗ̈ܐ، ܚܫ ܠܗܘܢ ܒܬܪ ܐܠܗ̈ܐ ܐܚܪ̈ܢܐ. ܚܪܬܐ ܒܩܪܝܐ ܝܘܚ ܓܘ ܐܫܥܝܐ، ܓܘ ܐܫܥܝܐ 10:5-6. ܒܐܡܪܐ ܝܠܗ ܗܕܟܐ: ܘܝ ܠܐܬܘܪ̈ܝܐ، ܩܕܡܬܐ ܘܝ ܝܠܗ ܘܝ ܩܬܘ، ܚܪܬܐ ܐܝܢܐ ܒܐܡܪܐ ܝܠܗ: ܩܛܝܐ ܕܟܪܒܝ ܘܚܘܛܪܐ ܝܠܗ ܒܐܝܕܐ ܝܠܗ ܚܡܬܝ. ܝܥܢܝ ܟܪܒܝ ܒܬ ܡܝܘܢ ܒܐܝܕܐ ܕܐܬܘܪܝܐ. ܕܪܩܘܒܠ ܟܪܒܗ ܘܕܪܩܘܒܠ ܡܢܝ؟ ܕܪܩܘܒܠ ܝܣܪܝܠ. ܥܠ ܡܠܬ ܚܢܦܬܐ ܒܬ ܫܕܪܢ. ܡܢܝ ܝܠܗ ܐܝܐ ܡܠܬ ܚܢܦܬܐ ܦܝܫܠܗ؟ ܒܢܝ̈ ܝܣܪܝܠ، ܣܒܒ ܚܫ ܠܗܘܢ ܒܣܓܕܐ ܠܨܢܡ̈ܐ، ܗܘܐ ܠܗܘܢ ܚܢܦ̈ܐ. ܡܢ ܕܝܗܘܐ ܡܠܬ ܕܐܠܗܐ، ܣܓܕܢ̈ܐ ܕܐܠܗܐ ܫܪܝܪܐ، ܚܫ ܠܗܘܢ ܗܘܐ ܠܗܘܢ ܚܢܦ̈ܐ. ܘܥܠ ܛܝܦܐ ܕܚܡܬܝ ܒܬ ܦܩܕܢ، ܩܐ ܢܒܘܠܐ ܬܠܢ، ܘܠܣܠܒܐ ܣܠܒܬܐ، ܘܠܥܒܕܗ ܕܫܕܫܬܐ ܐܝܟ ܛܝܢܐ ܕܥܠܘܠܢ̈ܐ. ܝܥܢܝ ܡܠܬܝ ܛܝܦܝ ܒܢܝ̈ ܝܣܪܝܠ، ܒܬ ܫܒܩܢ ܩܐ ܐܬܘܪܝܐ ܩܕ ܐܙܠ ܥܒܕ ܠܗ ܕܫܕܫܬܐ ܘܛܝܢܐ ܕܥܠܘܠܢ̈ܐ. ܡܟܦ ܠܗ. ܡܢ ܣܒܒ ܩܡܘ؟ ܡܢ ܣܒܒ ܝܠܗ ܚܝܢ ܥܠܝ. 2 ܡܠܟ̈ܐ 15، 17، 29 ܗܕܟܐ ܝܠܗ ܒܐܡܪܐ: ܗܝܓܗ ܣܩܠܗ ܪܨܢ ܡܠܟܐ ܕܐܪܡ ܘܦܩܚ ܒܪܘܢܐ ܕܪܘܡܠܝܐ ܡܠܟܐ ܕܝܣܪܝܠ ܠܐܘܪܫܠܡ ܠܦܠܫܐ. ܡܗܘܨܪܗܘܢ ܠܐܚܙ ܘܠܐ ܡܨܐ ܠܗܘܢ ܠܦܠܫܐ. ܒܗܘ ܙܒܢܐ ܡܘܕܥܪܗ ܪܨܢ ܡܠܟܐ ܕܐܪܡ ܠܐܝܠܬ ܠܐܪܡ، ܘܛܪܕ ܠܗ ܠܝܗܘܕܝ̈ܐ ܡܢ ܐܝܠܬ، ܘܐܪܡܝ̈ܐ ܬܝܒ ܠܗܘܢ ܓܘ ܐܝܠܬ، ܘܬܝܒ ܠܗܘܢ ܬܡܐ ܗܠ ܐܗܐ ܝܘܡܐ. ܘܫܘܕܪܗ ܐܚܙ ܠܣܓܕ ܠܟܣ ܬܓܠܬ ܦܠܣܪ ܡܠܟܐ ܕܐܬܘܪ، ܒܐܡܪܐ: ܪܝܓܘܟ ܘܒܪܘܢܘܟ ܝܘܢ، ܣܘܩ ܘܦܪܩ ܠܝ ܡܢ ܐܝܕܐ ܕܡܠܟܐ ܕܐܪܡ، ܡܢ ܐܝܕܐ ܕܡܠܟܐ ܕܝܣܪܝܠ، ܕܒܩܝܡܐ ܝܢܐ ܥܠܝ. ܚܕ ܒܬ ܬܢܐ ܡܘܕܝ ܚܙܠܟ ܝܣܪܝܠ ܘܐܡܪܐ ܕܪܩܘܒܠ ܕܗܘ ܐܚܪܢܐ. ܠܐܟܐ ܒܢܝ̈ ܝܣܪܝܠ، ܚܕ ܡܢ ܕܐܢ ܢܩܕܐ ܝܠܗ ܝܡܪܚ، ܡܢ ܕܐܢ ܚܪܒܝܘܝܬ̈ܐ ܕܡܠܟܐ ܕܩܡ ܗܘܝ ܠܗܘܢ، ܗܘܐ ܠܗܘܢ ܡܠܟܘܬܐ ܝܗܘܐ، ܚܪܬܐ ܦܠܝ ܠܗܘܢ ܠܬܪܝ ܡܠܟܘܝܬ̈ܐ. ܒܢܝ̈ ܝܣܪܝܠ، ܟܠ ܒܢܘܢ̈ܐ ܕܚܕ ܒܒܐ، ܠܐ؟ 12 ܫܒܛ̈ܐ ܕܝܗ، ܩܡܘ؟ ܡܢ ܣܒܒ ܟܠ ܚܕ ܒܥܐ ܠܗ ܡܠܟܐ ܗܘܐ ܡܢ جماعة ܕܝܗ. ܣܒܒ ܫܘܪܐ ܠܗ صراع السلطة، ܫܘܪܐ ܠܗ ܟܘܬܫܐ ܥܠ ܫܘܠܛܢܐ، ܥܠ ܚܘܟܡܐ، ܥܠ نفوذ، ܢܦܠ ܠܗܘܢ ܒܬܪ ܕܐܢܝ ܡܢܕܝܢ̈ܐ. ܦܐ ܡܠܬ، ܚܕ ܡܠܬ ܦܠܝ ܠܗ ܠܬܪܝ ܣܗܡ̈ܐ. ܐܢ 10 ܐܚܘܢܘ̈ܬܐ، ܒܢܘܢ̈ܐ ܕܐܢ 10 ܫܒܛ̈ܐ ܕ10 ܐܚܘܢܘ̈ܬܐ، ܗܘܐ ܠܗܘܢ ܩܐ ܓܢܝܗܝ ܡܠܟܘܬܐ، ܥܒܕ ܠܗܘܢ ܡܠܟܐ ܩܐ ܓܢܝܗܝ، ܦܠܝ ܠܗܘܢ ܡܢ ܕܐܢ ܐܚܪ̈ܢܐ، ܘܚܟܡ ܠܗܘܢ ܡܢ ܥܠܠ ܡܢ ܐܘܪܫܠܡ، ܡܢ ܫܡܪܘܢ ܗܠ ܥܠܠ، ܢܨܪܬ ܘܥܠܠ، ܘܩܪܐ ܠܗܘܢ ܫܡܐ ܕܡܠܟܘܬܝܗܝ ܝܣܪܝܠ. ܐܢ ܬܪܝ ܐܚܘܢܘ̈ܬܐ ܐܚܪ̈ܢܐ ܕܒܢܝܡܝܢ ܘܝܘܣܦ، ܫܒܛܐ ܕܝܗ ܝܥܢܝ، ܥܒܕ ܠܗܘܢ ܩܐ ܓܢܝܗܝ ܡܠܟܘܬܐ ܐܚܪܬܐ، ܩܪܝܐ ܠܗܘܢ ܫܡܐ ܕܡܠܟܘܬܝܗܝ ܝܗܘܕ، ܘعاصمة ܕܝܗ ܝܗܘܐ ܐܘܪܫܠܡ. عاصمة ܕܝܣܪܝܠ ܝܗܘܐ ܫܡܪܝܢ، سامرة، ܘعاصمة ܕܝܗܘܕ ܝܗܘܐ ܐܘܪܫܠܡ. ܐܝܕܢ ܗܝ ܥܕܢܐ ܒܢܝ̈ ܝܣܪܝܠ ܝܗܘܕܝ̈ܐ ܬܪܝ ܡܠܟܘܝܬ̈ܐ ܗܘܐ ܠܗܘܢ ܕܪܩܘܒܠ ܐܘܕܠ. ܦܠܝ ܠܗܘܢ. ܦܘܠܓܐ ܢܦܠ ܠܗ ܓܘܗ. ܦܐ ܒܘܬ ܕܐܗܐ ܒܚܙܝܐ ܝܘܚ ܠܐܟܐ ܡܢ ܗܕܟ ܒܐܡܪܐ ܝܠܗ، ܡܘ ܝܠܗ ܐܓܝ؟ ܡܠܟܐ ܕܝܣܪܝܠ ܥܒܕ ܠܗ عهد، ܥܒܕ ܠܗ علاقة ܡܢ ܪܨܢ ܡܠܟܐ ܕܐܪܡܝܐ. ܐܪܡ ܝܗܘܐ ܫܘܦܐ ܕܕܡܫܩ ܐܕܝܘܡ، ܕܡܫܩ ܐܕܝܘܡ ܝܗܘܐ ܕܪܡܣܘܩ ܩܪܝ ܗܘܐ ܠܗ، ܝܗܘܐ ܐܝܢ عاصمة ܕܐܪܡ ܝܗܘܐ، ܐܪܡܝܐ. ܘܡܠܟܐ ܗܝ ܥܕܢܐ ܪܨܢ ܝܗܘܐ ܫܡܗ. ܘܐܘܐ ܡܠܟܐ ܕܝܣܪܝܠ ܥܒܕ ܠܗ ܥܡ ܡܠܟܐ ܕܐܪܡ ܕܪܩܘܒܠ ܐܚܘܢܗ ܡܠܟܐ ܕܝܗܘܕ. ܐܚܘܢܗ ܝܗܘܕܝܐ. ܝܥܢܝ ܥܒܕ ܠܗ ܚܒܪܘܝܘܬܐ ܡܢ ܢܘܟܪܝܐ ܕܪܩܘܒܠ ܡܠܟܐ ܕܡܠܬܐ ܕܓܢܗ. ܐܝܕܢ ܠܐ ܝܘܚ ܐܚܢܢ ܐܚܟܝ ܐܬܘܪ̈ܝܐ ܗܕܟܐ ܦܠܝܐ ܗܘܝܢܐ، ܐܝܢܐ ܗܘܝܬܐ ܝܠܗ ܐܘܦ ܓܘ ܝܗܘܕܝ̈ܐ. Okay؟ ܐܝܬܐ ܡܘ ܗܘܐ ܠܗ ܐܓܝ؟ ܡܠܟܐ ܕܝܗܘܕ ܛܠܒ ܠܗ ܗܝܪܬܐ ܡܢ ܡܢܝ؟ ܡܢ ܐܬܘܪ̈ܝܐ. ܡܢ ܬܓܠܬ ܦܠܣܪ ܡܠܟܐ ܕܐܬܘܪ̈ܝܐ. ܬܐ ܦܪܩ ܠܝ ܡܢ ܐܝܕܐ ܕܐܢܝ ܬܪܝ. ܐܝܐ ܡܠܟܐ ܕܐܬܘܪ̈ܝܐ ܕܐ ܡܢܬܐ ܗܘܐ. ܒܐܡܪܐ ܝܕ ܡܘ ܐܡܪܗ ܩܬܗ ܡܠܟܐ ܕܐܢܐ ܐܚܙ ܝܗܘܐ ܫܡܐ ܕܡܠܟܐ ܕܝܗܘܕ، ܐܡܪܗ ܩܐ ܬܓܠܬ ܦܠܣܪ، ܪܝܓܘܟ ܝܘܢ ܘܒܪܘܢܘܟ ܝܘܢ. ܣܘܩ ܘܦܪܩ ܠܝ ܡܢ ܐܝܕܐ ܕܡܠܟܐ ܕܐܪܡ ܘܡܢ ܐܝܕܐ ܕܡܠܟܐ ܕܝܣܪܝܠ ܕܒܩܝܡܐ ܝܢܐ ܥܠܝ. ܘܫܩܠ ܠܗ ܐܚܙ ܠܣܐܡܐ ܘܕܗܒܐ ܕܡܫܟܚ ܠܗ ܓܘ ܒܝܬܐ ܕܡܪܝܐ. ܘܐܝܐ ܕܐܟܐ ܓܠܛܐ ܥܒܕ ܠܗ. ܘܚܙܝܢܐ ܕܒܝܬܐ ܕܡܠܟܐ ܘܫܘܕܪܐ ܠܗ ܩܐ ܡܠܟܐ ܕܐܬܘܪ ܦܫܟܫ. ܚܘܐ، ܗܐ؟ ܡܘ ܝܐܡܪܝ؟ رشوة. ܩܕ ܬܐ، ܫܩܘܠ ܐܢܐ ܗܢܐ ܘܬܐ ܗܢܐ. ܘܫܡܥ ܠܗ ܐܠܗ ܡܠܟܐ ܕܐܬܘܪ. ܘܣܩ ܠܗ ܡܠܟܐ ܕܐܬܘܪ ܠܕܪܡܣܘܩ، دمشق، ܘܫܩܝܠܐ ܠܗ. ܘܠܘܒܠܐ ܠܗ ܝܚܣܪ ܠܩܝܪ ܘܠܪܨܢ ܡܘܡܝܬ ܠܗ. ܐܢܫ̈ܐ ܕܕܪܡܣܘܩ، ܓܘܪ̈ܢܐ ܕܕܪܡܣܘܩ ܫܩܝܠܐ ܠܗ ܝܚܣܪ ܥܒܝܕܐ ܝܠܗ، ܠܘܒܠܐ ܠܗ ܚܕܐ ܡܕܝܢܬܐ ܫܡܗ ܩܝܪ، ܘܩܐ ܡܠܟܝ ܪܣܢ ܕܐܪܡܝܐ ܡܘܡܝܬ ܠܗ، ܩܛܠ ܠܗ. ܘܙܝܠ ܠܗ ܡܠܟܐ ܐܚܙ ܠܬܦܩܐ ܒܬܓܠܬ ܦܠܣܪ ܡܠܟܐ ܕܐܬܘܪ ܠܕܪܡܣܘܩ. ܡܠܟܐ ܕܐܚܪܢܐ ܐܚܙ ܡܠܟܐ ܕܝܗܘܕܐ ܕܝܗܘܕ ܚܕܝ ܠܗ ܪܒܐ ܘܚܫ ܠܗ ܫܩܠ ܠܗ ܡܢܗ ܡܢܕܪܫ ܗܠܐ ܦܫܟܫܐ ܘܚܫ ܠܗ ܩܕܡܬܐ ܕܡܠܟܐ ܕܐܬܘܪ، ܡܠܟܐ ܬܓܠܬ ܦܠܣܪ ܓܘ ܕܡܫܩ. ܓܘ ܕܡܫܩ ܕܝܗܘܐ ܗܠܐ ܡܩܕܡ ܕܥܪ ܗܘܐ ܠܢܝܢܘܐ. Okay؟ ܐܚܙܝܡܘܢ ܡܘܕܝ ܫܘܠܢ̈ܐ ܗܘܐ ܠܗܘܢ، ܫܘܪܐ ܠܗܘܢ ܥܒܕܐ ܒܢܝ̈ ܝܣܪܝܠ. ܒܬܪ ܗܕܟ ܡܢܕܝ ܐܚܪܢܐ ܒܝܫܘܝܬ̈ܐ ܕܡܠܟ̈ܐ ܕܒܢܝ̈ ܝܣܪܝܠ ܝܢܐ ܟܬܝܒܐ ܠܐܟܐ ܓܘ 17، 1:7 ܘܚܪܬܐ ܡܢ 24 ܠ29 ܐܡܪܐ ܝܠܗ: ܒܫܢܬܐ ܕ12 ܠܐܚܙ، ܗܘ ܡܠܟܐ ܕܝܗܘܕ، ܡܠܟܐ ܕܝܗܘܕ، ܗܘܐ ܠܗ ܡܠܟܐ ܗܘܫܥ ܒܪܘܢܐ ܕܐܠܐ ܒܫܡܪܝܢ. ܐܝܡܢ ܕܝܗܘܐ ܗܠܐ ܐܚܙ ܦܝܫܐ ܡܠܟܐ ܕܝܗܘܕ، ܡܠܟܐ ܕܝܣܪܝܠ ܗܘ ܕܝܗܘܐ ܦܪܝܩܐ ܩܡ ܗܘ ܐܚܪܢܐ، ܩܡ ܥܕܢܐ، ܗܘܐ ܠܗ ܚܕ ܡܠܟܐ ܐܚܪܢܐ ܩܬܗ ܫܡܗ ܗܘܫܥ. ܥܒܕ ܠܗ ܒܝܫܬܐ ܒܥܝܢܐ ܕܡܪܝܐ، ܐܘܦ ܗܘ. ܥܒܕ ܠܗ ܒܝܫܬܐ ܒܥܝܢܐ ܕܡܪܝܐ. ܐܝܢܐ ܐܝܟ ܡܠܟ̈ܐ ܕܝܣܪܝܠ ܕܗܘܐ ܠܗܘܢ ܩܡܗ. ܐܝܢܐ ܠܐ ܐܝܟ ܡܠܟ̈ܐ ܕܝܣܪܝܠ. ܝܥܢܝ ܥܒܕ ܠܗ ܒܝܫܬܐ ܕܪܩܘܒܠ ܡܪܝܐ، ܐܘܦ ܗܘ ܣܓܕ ܨܢܡ̈ܐ ܡܢܕܝܢ̈ܐ، ܐܝܢܐ ܠܐ ܐܝܟ ܕܐܢ ܩܡ ܡܢܗ، ܐܢ ܩܡ ܡܢܗ ܒܘܫ ܪܒܐ ܥܒܝܕܐ. ܘܣܩ ܠܗ ܥܠܗ ܫܠܡܢܣܪ ܡܠܟܐ ܕܐܬܘܪ. ܐܠܗܐ ܫܘܕܪܗ ܫܠܡܢܣܪ ܡܠܟܐ ܕܐܬܘܪ. ܗܝ ܥܕܢܐ ܫܠܡܢܣܪ ܝܗܘܐ ܡܠܟܐ ܕܐܬܘܪ. ܗܘܐ ܠܗ ܐܠܗ ܗܘܫܥ ܪܝܓܐ. ܣܒܒ ܩܡ ܫܩܠ ܠܗ، ܩܡ ܙܒܛܢ ܠܗ ܡܠܟܘܬܐ، ܗܘܐ ܠܗ ܪܝܓܐ ܩܬܗ. ܘܡܘܕܥܪܗ ܩܬܗ ܦܫܟܫ. ܡܘܟܦܐ ܠܗ ܓܢܗ ܩܡܗ، ܡܘܕܥܪܗ ܝܗܒܠܗ ܩܬܗ ܦܫܟܫ. ܘܡܘܫܟܚ ܠܗ ܡܠܟܐ ܕܐܬܘܪ ܒܗܘܫܥ ܚܝܢܘܬܐ. ܒܗܝ ܕܫܘܕܪܗ ܐܝܙܓܕ ܠܟܣ ܣܘ ܡܠܟܐ ܕܡܨܪܝܢ. ܫܘܕܪܐ ܝܗܘܐ ܡܢ ܚܘܬܐ ܚܘܬܐ ܝܕܥ ܠܗ ܡܠܟܐ ܕܐܬܘܪ ܩܕ ܐܘܐ ܕܘܠܗ ܫܘܕܪܐ سفراء ܐܝܙܓܕܐ، ܐܢܫ̈ܐ ܟܣ ܣܘ ܡܠܟܐ ܕܡܨܪܝܢ. ܘܠܐ ܡܘܣܩ ܠܗ ܦܫܟܫ ܩܐ ܡܠܟܐ ܕܐܬܘܪ ܐܝܟ ܫܢܬܐ ܒܫܢܬܐ. ܗܝܓܗ ܩܕܡܝܬܐ ܝܗܒܠ ܠܗ ܦܫܟܫ ܩܐ ܡܠܟܐ ܕܐܬܘܪ. ܚܪܬܐ ܡܠܟܐ ܕܐܬܘܪ ܩܡ ܫܒܩ ܠܗ. ܚܪܬܐ ܪܓܫ ܠܗ ܡܠܟܐ ܕܐܬܘܪ ܩܕ ܐܘܐ ܕܘܠܗ ܫܘܪܝܐ ܥܒܕܐ علاقة ܡܢ ܡܨܪܝܢ، ܩܕ ܗܝܪ ܒܥܝ ܩܐܡ تمرد ܥܒܕ ܥܠܗ. ܘܡܗܘܨܪܗ ܡܠܟܐ ܕܐܬܘܪ. ܐܬܐ ܠܗ ܡܠܟܐ ܩܡ ܚܨܪܗ. ܘܩܡ ܐܣܪܗ ܓܘ ܒܝܬ ܐܣܝܪ̈ܐ. ܩܡ ܝܐܣܪܗ ܡܬܝ ܠܗ ܓܘ ܕܘܣܟ. ܘܣܩ ܠܗ ܡܠܟܐ ܕܐܬܘܪ ܒܟܠܗ ܐܪܥܐ. ܝܥܢܝ ܟܠܗ ܐܢ ܐܢܫ̈ܐ ܕܒܝܬ ܝܣܪܝܠ ܐܝܐ ܝܗܘܐ ܗܘ ܗܢܐ، ܗܘ ܣܠܒܬܐ ܚܝܠܢܬܐ ܕܥܒܝܕܐ ܠܗܘܢ، ܬܠܢ ܚܝܠܢܬܐ. ܩܡ ܫܩܠ ܠܗܘܢ ܟܠܗ ܒܢܝ̈ ܝܣܪܝܠ، ܡܠܟܘܬ ܝܣܪܝܠ، ܠܐ ܝܗܘܕ، ܗܐ؟ ܝܥܢܝ ܐܢ 10 ܫܒܛ̈ܐ. ܣܡܘܝܐ ܠܗ ܘܫܩܠ ܠܗ ܡܠܟܐ ܕܐܬܘܪ ܠܫܡܪܝܢ، ܘܠܘܒܠ ܠܗ ܝܚܣܪ ܠܝܣܪܝܠ، ܝܥܢܝ ܟܠ ܡܠܟܘܬܐ ܕܝܣܪܝܠ، ܫܩܝܠܐ ܠܗ ܥܒܝܕܐ ܠܗ ܝܚܣܪ، ܠܘܒܠܐ ܠܗ ܠܐܬܘܪ. ܘܡܘܬܝܒܐ ܠܗ ܒܚܠܟ ܘܒܚܒܘܪ، ܚܒܘܪ ܢܗܪ ܓܘܙܢ ܘܡܕܝܢܬܐ ܕܡܕܝ. ܡܘܬܒܐ ܠܗ ܓܘ ܡܕܝܢܬܐ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܓܘ ܡܠܟܘܬܐ ܕܐܬܘܪ. ܐܝܐ ܝܗܘܐ ܗܠ ܐܕܝܘܡ ܝܘܡܐ ܟܐ ܬܚܪܝ ܠܗ ܝܗܘܕܝ̈ܐ، ܗܢܐ ܓܘܪܬܐ ܕܝܢܐ ܥܒܝܕܐ ܐܬܘܪ̈ܝܐ ܥܠܝܗܝ، ܣܒܒ 10 ܡܢ 12 ܥܫܝܪܬܐ ܕܝܗܝ ܬܘܠܩܐ ܝܢܐ. 10 ܡܢ 12. ܝܥܢܝ تقريباً 80 ܓܘ 100. 80 ܡܢ ܓܘ 100 ܡܢ ܝܗܘܕܝ̈ܐ ܦܝܫܐ ܝܢܐ ܬܠܝܩܐ. ܡܢ ܗܕܟ ܗܘܐ ܠܗܘܢ ܪܒܐ ܚܕܟܐ ܡܢ ܝܗܘܕܝ̈ܐ. ܘܐܬܘܪ̈ܝܐ ܥܒܝܕܐ ܗܘܘ ܝܗܒܐ. ܘܩܡܘ ܡܪܝܐ، ܝܢܐ ܒܪܙܝܐ ܕܡܪܝܐ ܗܘܐ؟ ܩܡܘ؟ ܡܢ ܣܒܒ ܠܐ ܗܘܐ ܠܗܘܢ ܡܗܘܡܢ̈ܐ، ܗܘܐ ܠܗܘܢ ܚܝܢ̈ܐ ܠܡܪܝܐ ܐܠܗܐ. ܩܐ ܗܝܟ ܚܕ ܡܠܬ ܡܪܝܐ ܐܠܗܐ ܠܐ ܥܒܝܕܐ ܗܘ ܡܢܕܝ ܕܥܒܝܕ ܠܗ ܩܬܝܗܝ. ܥܡ ܟܠ ܕܐܝܐ ܗܘܐ ܠܗܘܢ ܚܝܢ̈ܐ ܥܠܗ. ܫܒܝܩ ܠܗܘܢ ܚܫ ܠܗܘܢ ܒܬܪ صنم ܒܣܓܕܐ. ܩܐ ܒܘܬ ܡܘ؟ ܩܐ ܒܘܬ ܩܢܝܬܐ تافهة. ܗܐ؟ ܩܐ ܒܘܬ ܩܢܝܬ̈ܐ ܐܘܪ̈ܢܐ ܕܫܘ ܡܢܕܝ ܠܐ ܝܢܐ. ܐܕܝܐ ܐܬܚ، ܚܪܬܐ 24 ܓܗܐ، ܐܝܐ ܚܕ ܫܒܥܐ ܝܗܘܐ، 24 ܗܠ 29 ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ: ܘܡܘܝܐ ܠܗ ܡܠܟܐ ܕܐܬܘܪ ܡܢ ܒܒܠ ܘܡܢ ܟܘܬܐ ܘܡܢ ܥܘܐ ܘܡܢ ܚܡܬ ܘܡܢ ܣܦܪܘܝܡ، ܘܡܘܬܒܐ ܠܗ ܓܘ ܡܕܝܢܬ̈ܐ ܕܫܡܪܝܢ ܡܢ ܓܒܐ ܕܒܢܝ̈ ܝܣܪܝܠ، ܘܪܝܬ ܠܗܘܢ ܠܫܡܪܝܢ ܘܬܒ ܠܗܘܢ ܓܘ ܡܕܝܢܬ̈ܗ. ܐܝܡܢ ܕܡܠܟܐ ܫܠܡܢܣܪ ܐܢ 10 ܫܒܛ̈ܐ ܫܩܝܠܐ ܠܗ ܡܢ ܬܡܐ، ܟܠܗ ܡܘܝܐ ܠܐܟܐ، ܦܝܫ ܠܗ ܣܦܝܩܬܐ ܐܝ ܐܪܥܐ، ܠܐ؟ ܡܘ ܥܒܕ ܠܗ؟ ܩܡ ܠܗ ܫܩܠ ܠܗ ܡܢ ܕܐܢܝ ܡܕܝܢܬ̈ܐ ܕܐܬܘܪ ܐܢܫ̈ܐ، ܠܘܒܠܐ ܠܗ ܡܘܬܒܐ ܠܗ ܬܡܐ ܫܘܦܐ. ܐܗܐ، فإذن ܐܬܘܪ̈ܝܐ ܝܠܗܘܢ ܫܘܦܐ ܕܡܠܟܘܬܐ ܕܝܣܪܝܠ. ܫܡܪܝܢ. ܠܐܟܐ ܒܬ ܚܙܚ آثار ܕܐܗܐ ܡܢܕܝ ܓܘ ܥܕܢܐ ܕܡܫܝܚܐ. ܒܬ ܚܙܚ ܓܘ ܝܘܚܢܢ، ܓܘ ܐܘܢܓܠܝܘܢ ܕܝܘܚܢܢ، ܠܐܟܐ ܩܦܠܐܘܢ ܕ4، 5 ܗܠ 10، ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܗܕܟܐ: ܘܐܬܐ ܠܗ ܝܫܘܥ ܠܡܕܝܢܬܐ ܕܫܡܪܝܢ ܕܩܪܝܬܐ ܝܠܗ، ܝܥܢܝ ܕܡܬܐ ܝܠܗ. ܕܩܪܝܬܐ ܝܠܗ، ܗܐ، ܫܡܗ ܝܠܗ ܫܟܪ، ܫܚܪ، ܫܟܪ. ܒܕܦܢܐ ܕܚܩܠܐ ܕܝܗܒܠ ܠܗ ܝܥܩܘܒ ܠܝܘܣܦ ܒܪܘܢܗ. ܘܐܝܬ ܗܘܐ ܬܡܐ ܥܝܢܐ ܕܡܝ̈ܐ ܕܝܥܩܘܒ. ܘܝܫܘܥ ܓܗܝܐ ܝܗܘܐ ܡܢ ܓܦܐ ܕܐܘܪܚܐ، ܘܝܬܝܒܐ ܝܗܘܐ ܗܕܟܐ ܥܠ ܥܝܢܐ. ܘܐܝܟ ܣܥܬ ܕ6 ܝܗܘܐ، ܝܥܢܝ 12 ܟܘܬܪܐ، 6 ܕܝܘܡܐ، 12 ܟܘܬܪܐ ܝܗܘܐ ܕܝܘܡܐ. ܘܐܬܐ ܠܗ ܚܕܐ ܒܟܬܐ ܡܢ ܫܡܪܝܢ ܠܓܪܫܐ ܡܝ̈ܐ. ܘܐܡܝܪܗ ܐܠܗ ܝܫܘܥ: ܗܒܠܝ ܫܬܢ. ܣܒܒ ܬܠܡܝ̈ܕܐ ܕܝܫܘܥ ܚܝܫܝ ܗܘܘ ܠܡܕܝܢܬܐ ܠܙܒܢܐ ܡܐܟܘܠܬܐ. ܗܕܟܐ ܐܡܝܪܗ ܐܠܗ ܒܟܬܐ ܫܡܪܝܬܐ: ܕܐܟܝ ܐܢܬ ܝܗܘܕܝܐ ܝܘܬ ܘܡܢܝ ܒܛܠܒܐ ܝܘܬ ܠܫܬܝܐ، ܕܝܘܢ ܒܟܬܐ ܫܡܪܝܬܐ؟ ܣܒܒ ܠܝܬ ܠܗܘܢ ܐܪܥܐ ܝܗܘܕܝ̈ܐ ܥܡ ܫܡܪ̈ܝܐ. ܠܐ ܝܗܒܝ ܫܩܠܝ ܡܘܕܠ ܝܗܘܕܝ̈ܐ ܘܫܡܪ̈ܝܐ. ܝܗܘܕܝ̈ܐ، ܝܥܢܝ ܡܥܢܝܘܗ ܐܢ ܒܢܘܢ̈ܐ ܕܐܢ ܬܪܝ ܫܒܛ̈ܐ ܕܝܗܘܘ ܦܝܫܐ، ܩܐ ܕܐܢܝ ܐܚܪ̈ܢܐ ܠܐ ܚܫܒܝ ܗܘܘ ܠܗܘܢ ܝܗܘܕܝ̈ܐ. ܣܒܒ ܝܗܘܘ ܐܢ ܐܬܘܪ̈ܝܐ ܕܡܘܝܐ ܠܗ ܫܠܡܢܣܪ ܡܘܬܒܐ ܠܗ ܬܡܐ ܫܡܪܝܢ. ܦܟܐ ܚܫܒܝ ܗܘܘ ܐܦܢ ܕܦܝܫܝ ܗܘܘ ܝܗܘܕܝ̈ܐ ܕܚܪܬܐ ܒܬ ܚܙܚ، ܦܝܫܝ ܗܘܘ ܒܬܘܕܝܬܐ ܝܗܘܕܝ̈ܐ ܦܝܫܝ ܗܘܘ. ܐܬܘܪ̈ܝܐ ܝܗܘܘ ܒܐܘܡܬܐ. ܐܝܢܐ ܬܘܕܝܬܐ، ܕܝܢܐ ܕܝܗ، ܗܘܝܬܐ ܝܗܘܐ ܕܝܢܐ ܝܗܘܕܝܬܐ. ܡܐܟ ܝܗܘܕܝ̈ܐ ܟܐ ܨܠܝ ܗܘܘ ܘܟܠ ܚܕ ܡܢܕܝ ܘܣܓܕܝ ܗܘܘ ܐܠܗܐ ܫܪܝܪܐ. ܥܡ ܟܠ ܕܐܝܐ، ܐܢ ܝܗܘܕܝ̈ܐ ܐܚܪ̈ܢܐ أصلي، ܐܢ ܬܪܝ ܥܫܝܪ̈ܬܐ ܕܝܗܘܘ ܦܝܫܐ ܕܠܐ ܝܗܘܘ ܢܘܒܠܐ ܬܘܠܩܐ، ܠܐ ܝܗܒܝ ܗܘܘ ܫܩܠܝ، ܟܐ ܬܢܝ ܗܘܘ ܐܢ نجسين ܝܢܐ، ܐܢ طمأ ܝܢܐ، ܟܦܠ ܝܢܐ، ܠܐ ܝܢܐ أصلي ܝܗܘܕܝ̈ܐ. ܠܐ ܫܬܝ ܗܘܘ ܘܐܟܠܝ ܗܘܘ ܡܢܝܗܝ. ܐܝܬ ܐܗܐ ܫܡܪܝܬܐ ܠܐܟܐ ܕܘܠܗ ܡܒܝܘܢܐ، ܐܡܪܐ ܝܠܗ ܐܝܡܢ ܡܫܝܚܐ ܝܫܘܥ ܝܗܘܐ ܡܢ ܝܗܘܕ، ܣܒܒ ܒܝܬ ܠܚܡ ܝܗܘܐ، ܝܗܘܕܝ̈ܐ ܝܗܘܘ، ܡܒܝܘܢܐ ܐܘܦ ܠܒܫܬܝܗܝ ܘلهجة ܕܝܗܝ، ܗܡܙܡܬܝܗܝ، ܝܕܥܝ ܗܘܘ ܝܕܥܠܗ. ܐܝܡܢ ܕܝܫܘܥ ܡܫܝܚܐ ܗܡܙܘܡܐ ܝܠܗ ܡܢ ܕܗܝ ܫܡܪܝܬܐ، ܒܝܕܥܝܐ ܝܠܗ ܚܕ ܪܫܐ ܩܕ ܗܘ ܝܗܘܕܝܐ ܝܠܗ، ܠܐ ܝܠܗ ܫܡܪܝܐ. ܦܒܘܬ ܕܐܗܐ ܐܡܪܐ ܝܠܗ ܩܬܗ: ܕܐܟܝ ܐܢܬ، ܕܐܟܝ ܟܘܝܐ؟ ܐܢܐ ܥܓܘܒܢ. ܐܢܬ ܝܗܘܕܝܐ ܘܐܪܙܐ، ܘܐܢܐ ܫܡܪܝܬܐ ܘܒܟܬܐ. ܗܡ خنزير ܘܗܡ ܡܚܢܘܩ، ܝܥܢܝ ܗܡ ܚܬܪܝ ܡܢ، ܗܐ؟ ܘܐܢܬ ܒܛܠܒܐ ܝܘܬ ܡܢܝ ܩܕ ܫܬܬ ܡܢ ܐܝܕܝ، ܕܐܟܝ ܫܬܬ ܡܢ ܐܝܕܝ؟ ܥܓܘܒܐ ܝܠܗ. ܥܓܘܒܐ ܝܠܗ. ܝܥܢܝ عجيب ܐܡܪܐ ܕܐܟܝ ܠܐ ܝܘܬ ܚܫܒܝ نجس ܐܢܐ؟ ܕܐܟܝ ܒܥܝܬ ܫܬܬ ܡܝ̈ܐ ܕܐܢܐ ܝܗܒܢ ܩܬܘܟ؟ ܐܝ ܠܐ ܝܗܘܐ ܒܝܕܥܝܐ ܡܘܕܝ ܝܗܘܐ ܡܣܐ. ܐܝܢܐ ܚܪܬܐ ܝܕܥܝܬܘܢ ܡܘܕܝ ܝܠܗ ܘܕܐܟܝ ܡܪܢ ܝܫܘܥ ܡܫܝܚܐ ܝܕܥ ܠܗ ܡܘܕܝ ܝܗܘܐ ܡܣܐ ܠܗ ܘܪܒܐ ܡܢܕܝܢ̈ܐ ܣܪ ܕܝܗܘܐ ܛܫܝ ܩܡ ܓܠܝ ܠܗܘܢ، ܘܠܐܟܐ ܬܡܐ ܝܕܥ ܠܗ ܩܕ ܝܗܘܐ ܡܫܝܚܐ. Okay؟ ܦܐܢܝ ܝܢܐ ܚܕܟܡܐ ܛܘܦܣ̈ܐ ܩܐ ܟܠ ܕܐܢ ܒܝܫܘܝܬ̈ܐ ܕܪܩܘܒܠ ܐܠܗܐ ܕܥܒܝܕܐ ܠܗܘܢ ܡܠܟ̈ܐ ܕܝܣܪܝܠ، ܕܗܘܐ ܠܗܘܢ ܣܒܒ ܩܕ ܡܪܝܐ ܐܠܗܐ ܡܡܚܝ ܠܗܘܢ ܒܡܢܝ؟ ܒܐܬܘܪ̈ܝܐ. ܒܐܬܘܪ̈ܝܐ. ܐܗܐ ܝܠܗ ܗܘ ܓܪܐ، role، ܕܐܬܘܪ̈ܝܐ ܛܘܘܠ ܠܗܘܢ، ܚܕ ܡܢ ܕܐܢ ܓܪ̈ܐ ܕܝܗܒܐ ܝܠܗ ܩܬܝܗܝ ܟܬܒܐ ܩܕܝܫܐ، ܛܘܘܠ ܠܗܘܢ ܬܡܐ ܓܘ ܕܐܗܐ دراما ܕܚܝܘܬܐ ܕܒܢܝ̈ ܝܣܪܝܠ ܓܘ ܦܠܣܛܝܢ. ܠܐܟܐ ܐܝܕܢ ܐܬܘܪܝܐ ܝܠܗ ܪܒܐ ܨܦܝܝ، ܗܐ، ܠܐ؟ ܒܝܬ ܡܪܝܐ ܐܠܗܐ، ܡܪܝܐ ܐܠܗܐ ܪܙܝ ܝܠܗ ܡܢܗ. ܐܝܢܐ ܚܪܬܐ ܒܚܙܚ ܐܘܦ ܐܘܢ ܐܗܐ ܓܗܐ ܒܟܪܟܝ ܠܗ. ܐܘܦ ܐܢܐ ܡܟܪܟܝ، ܡܐܟ ܟܠ ܐܢܫܐ ܐܝܡܢ ܕܟܠ ܡܢܕܝ نجاحات، نجاحات، انتصارات، انتصارات، ܐܗܐ ܓܪܝܫܐ ܦܐܫ ܓܘܪܐ، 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 ܠܐ ܚܫܒ ܐܘܦ ܐܠܗܐ، ܐܝܬ ܥܕܢܐ، ܐܝܓܗ ܘܪܛܐ ܒܗܘܝܐ. ܓܪܐ ܕܬܪܝ، ܐܬܘܪ̈ܝܐ ܛܘܦܣܐ ܕܪܡܘܬܐ ܘܩܫܕܪܬܐ ܥܠ ܐܠܗܐ. ܚܙܐ ܠܢ ܩܕܡܝܐ ܕܐܟܝ ܕܐܡܪܝ ܐܬܘܪ̈ܝܐ ܝܗܘܘ ܚܕ ܩܛܝܥܐ ܒܐܝܕ ܡܪܝܐ ܐܠܗܐ، ܒܝܗ ܩܡ ܬܘܠܡ ܠܗ ܠܚܝܢܘܬܐ ܕܒܢܝ̈ ܝܣܪܝܠ. ܐܕܝܐ ܠܐܟܐ ܚܪܬܐ ܐܬܘܪ̈ܝܐ ܓܢܝܗܝ ܚܙܚ، ܐܘܦ ܐܢܝ ܐܝܓܗ ܫܘܪܐ ܠܗܘܢ ܒܪܝܡܐ ܘܩܫܕܘܪܐ ܠܐܠܗܐ ܙܐ، ܝܥܢܝ تجاسر، تطاول ܥܠ ܐܠܗܐ. Simpelt Höchstmütigkeit, auch Verleumdung. ܪܒܐ ܨܦܝܝ. ܘܐܗܐ ܡܢܕܝ ܒܚܙܚ ܠܗ ܢܝܚܐ ܢܝܚܐ ܡܢܕܪܫ ܡܢ ܓܪܓܐ ܕܓܘ ܟܬܒܐ ܩܕܝܫܐ. ܡܢ ܓܢܢ ܗܝܟ ܡܢܕܝ ܠܐ ܐܡܪܚ. ܘܚܙܚ ܓܘ ܣܦܪܐ ܕܡܠܟ̈ܐ ܕܬܪܝ ܡܢܕܪܫ، 18، ܩܦܠܐܘܢ 18، ܓܪܓܐ ܕ28 ܗܠ 35، ܗܕܟܐ ܝܠܗ ܒܐܡܪܐ: ܘܟܠܐ ܠܗ ܪܒܫܩܐ. ܗܡܙܘܡܐ ܝܠܗ ܠܐܟܐ ܒܘܬ ܚܕ ܡܢ ܕܐܢܝ ܓܗ̈ܐ ܕܚܪܬܐ ܚܫ ܠܗܘܢ ܐܬܘܪ̈ܝܐ ܠܐܘܪܫܠܡ ܐܝܓܗ. ܒܢܝ̈ ܝܣܪܝܠ ܐܢ 10 ܫܒܛ̈ܐ ܐܢܝ ܦܪܩ ܠܗܘܢ، ܠܐ ܡܘܝܐ ܠܗܘܢ، ܒܘܪܒܙܐ ܠܗܘܢ. ܐܝܓܗ ܚܕ ܓܗܐ ܐܚܪܬܐ ܚܫ ܠܗܘܢ ܠܝܗܘܕ ܐܝܓܗ، ܗܘ ܣܗܡܐ ܐܚܪܢܐ ܕܒܢܝ̈ ܝܣܪܝܠ ܕܦܝܫܢܐ، ܕܐܢ ܬܪܝ ܫܒܛ̈ܐ ܕܝܗܘܐ عاصمة ܕܝܗ ܐܘܪܫܠܡ. ܚܫ ܠܗܘܢ ܠܕܐܝܢ، ܐܘܦ ܐܝܢ ܚܘܣܪܐ ܠܗܘܢ، ܐܝܢܐ ܗܝ ܥܕܢܐ ܝܗܘܐ ܚܙܩܝܐ ܡܠܟܐ، ܥܒܝܕܐ ܝܗܘܐ ܒܝܫܘܬܐ، ܡܢ ܗܕܟ ܐܬܐ ܠܗ ܐܠܗ ܡܠܟܐ ܕܐܬܘܪ̈ܝܐ، ܐܝܢܐ ܚܙܩܝܐ ܬܘܒ ܠܗ ܘܨܘܠܐ ܠܗ ܡܪܝܐ ܐܠܗܐ ܩܕ ܦܪܩ ܠܗ. ܒܚܙܚ ܐܕܝܐ. ܐܝܬ ܒܟܠܝܐ ܝܠܗ ܚܪܬܐ ܚܙܩܝܐ ܬܘܒܐ ܝܠܗ ܘܫܕܘܪܐ ܝܠܗ، ܒܛܠܒܐ ܝܠܗ ܩܕ ܠܐ ܗܘܬ، ܝܥܢܝ ܠܐ ܡܡܪܝ ܩܐ ܒܢܝ̈ ܝܣܪܝܠ ܒܐܢ ܐܬܘܪ̈ܝܐ ܘܠܐܟܐ ܘܬܡܐ، ܒܐܡܪܐ ܩܕ ܡܪܝܐ ܐܠܗܐ ܒܬ ܦܪܩ ܠܢ ܡܢ ܐܝܕܘܟܘܢ، ܠܐܟܐ ܐܠܗܐ ܕܝܢ، ܘܣܒܒ ܨܠܘܝܐ ܝܠܗ ܩܐ ܡܪܝܐ ܐܠܗܐ ܘܡܪܝܐ ܐܠܗܐ ܫܕܘܪܐ ܝܠܗ ܡܢ ܐܫܥܝܐ ܢܒܝܐ ܐܝܙܓܕܐ ܐܢܫܐ ܩܐ ܚܙܩܝܐ، ܒܐܡܪܐ ܝܠܗ: ܗܝܒܘܟ ܗܘܐ ܪܗܬ، ܐܠܗܐ ܫܡܝܥܐ ܠܗ ܨܠܘܬܘܟ ܘܒܬ ܦܪܩ ܠܘܟܘܢ ܡܢ ܐܝܕܐ ܕܣܢܚܪܝܒ، ܝܗܘܐ ܗܝ ܥܕܢܐ ܡܠܟܐ ܕܐܬܘܪ̈ܝܐ ܕܝܗܘܐ ܚܝܫܐ ܠܐܘܪܫܠܡ. ܒܬ ܦܪܩ ܠܘܟܘܢ. ܒܫܡܥܐ ܝܠܗ ܐܗܐ ܡܢܕܝ ܡܠܟܐ ܕܐܬܘܪ̈ܝܐ، ܒܦܪܝܫܘܬܐ ܓܘܪܐ ܕܥܣܟܪ ܕܝܗ، رئيس أركان جيش ܕܐܬܘܪ̈ܝܐ، ܪܒܫܩܐ ܝܐܡܪܝ ܗܘܘ ܠܗ، رئيس أركان ܝܥܢܝ، ܪܒܫܩܐ ܒܟܠܝܐ ܝܠܗ ܓܗ ܒܐܡܪܐ ܝܠܗ، ܝܥܢܝ محاصرة ܥܒܝܕܐ ܐܘܪܫܠܡ، ܘܐܢ ܝܗܘܕܝ̈ܐ ܝܗܘܘ ܠܫܘܪܐ، ܐܝܬܐ ܐܢܝ ܒܐܡܪܐ ܝܢܐ ܩܕ ܐܠܗܐ ܒܬ ܦܪܩ ܠܢ، ܒܐܡܪܐ ܝܠܗ ܗܕܟܐ. ܘܟܠܐ ܠܗ ܪܒܫܩܐ ܘܩܪܐ ܠܗ ܒܩܠܐ ܪܡܐ ܝܗܘܕܐܝܬ، ܒܠܫܢܐ ܕܝܗܘܕܝ̈ܐ، ܝܕܥܝ ܗܘܘ ܒܠܫܢܐ ܕܝܗܘܕܝ̈ܐ. ܠܐܟܐ ܐܢܐ ܗܡܫܐ ܐܡܪܢ، ܝܥܢܝ ܝܗܘܕܝ̈ܐ أصل ܡܐܝܟܐ ܝܗܘܘ؟ ܡܢ ܒܝܬ ܢܗܪܝܢ، ܠܐ؟ فإذن ܝܗܘܐ ܗܪ ܗܘ شعب ܡܐܟ ܕܝܢ، ܝܥܢܝ ܐܚܢܢ ܕܝܘܚ ܕܒܝܬ ܢܗܪܝܢ. ܝܥܢܝ ܒܢܘܢ̈ܢ ܝܢܐ. ܚܕ ܓܗܐ ܐܡܝܪܐ ܠܝ ܩܐ ܚܕ ܪܒܝ ܝܗܘܕܝܐ ܠܐܟܐ ܘܓܘܒ ܠܗ، ܡܩܪܘܝܐ ܝܘܚ ܬܢ ܚܕ ܝܘܡܐ، ܝܘܡܐ ܕديانات ܝܐܡܪܝ ܠܗ ܓܘ ܕܐܢܐ مدرسة ܠܐܟܐ، ܓܘ ܕܝܗ ܣܢܕܐ ܝܡܢܣܝ ܕܝܗܘܐ، ܚܕ ܡܢ ܕܐܢܝ ܥܕܢ̈ܐ ܓܢܗ ܛܠܝܒܐ ܝܗܘܐ ܡܢܝ ܩܕ ܐܙܠܢ ܗܡܙܡܢ ܒܗܘ ܝܘܡܐ ܡܢ ܓܒܐ ܕܝܢ ܐܚܢܢ ܡܕܢܚܝ̈ܐ ܠܐܟܐ ܘܬܡܐ ܡܘ ܕܐܟܝ ܬܚܡܢܚ ܒܘܬ ܐܠܗܐ ܘܒܘܬ ܪܒܐ ܡܢܕܝܢ̈ܐ ܘܒܘܩܪܐ ܒܩܪܝ ܗܘܐ ܝܠ̈ܐ. ܓܗܐ ܐܝܬ ܗܘܐ ܗܘ ܝܘܡܐ ܡܝܬܝ ܡܢ ديانات ܦܪ̈ܝܫܐ ܪܒܝ ܩܕ ܡܩܪܝ، ܡܢ ܝܗܘܕܝ̈ܐ ܐܝܬ ܗܘܐ، ܡܢ كاثوليك ܐܝܬ ܗܘܐ، ܡܢ أرثوذكس ܐܝܬ ܗܘܐ، ܡܢ ܡܫܠܡܢ̈ܐ ܐܝܬ ܗܘܐ، ܡܢ ܕܐܢ ܗܢܕܘܝ̈ܐ ܚܕ ܐܢ ܕܝܐܡܪܝ ܠܗ، ܠܐ، ܠܐ، ܪܫܐ ܓܪܝ ܠܗ، ܐܝܬܠܗܘܢ ܚܕ ܗܢܕܐ، ܗܕܐ ܒܐܬܝܐ ܠܒܠܝ. المهم، ܡܫܠܡܢ̈ܐ ܘܐܚܪ̈ܢܐ. ܐܝܓܗ ܥܕܢܐ ܕܪܣܬ، ܕܝܘܚ ܗܘܐ ܒܫܬܝܐ ܩܗܘܐ ܟܦܝܟܐ، ܐܝܟ ܕܥܒܕܝ ܣܘܝܕܝ̈ܐ. ܫܘܪܝܢ ܗܘܐ تعارف الأوضة، ܐܚܢܢ ܬܚܬܝ ܗܘ ܝܘܡܐ. ܟܐ ܚܙܐ ܠܝ ܚܕ ܣܘܝܕܝܐ، ܚܕ ܝܠܕܐ، ܚܕ شاب، ܗܘ ܐܡܝܪܗ ܟܠ ܚܕ ܐܡܝܪܗ ܡܘܕܝ ܝܠܗ ܡܩܪܘܝܐ، ܡܐܝܟܐ ܝܠܗ ܐܬܝܐ، ܡܘܬܢܐ ܝܠܗ represent ܥܒܕܐ ܕܝܢܐ. ܐܝܬܐ ܗܘ ܐܡܝܪܗ ܐܢܐ ܝܗܘܕܝܐ، ܡܢ ܝܘܬܘܒܪ ܐܬܝܐ، ܝܗܘܕܝܘܬܐ، محاضرة ܝܗܘܐ. ܗܘ ܐܡܝܪܗ ܝܗܘܕܝܐ ܐܢܬ؟ ܐܡܝܪܗ ܘܐܚܬܘܢ ܒܢܘܢ̈ܢ ܝܬܘܢ. ܐܡܝܪܗ ܕܐܟܝ ܒܢܘܢܘܟܘܢ؟ ܐܚܬܘܢ ܡܐ ܝܬܘܢ؟ ܐܡܝܪܗ ܐܚܢܢ ܐܬܘܪ̈ܝܐ ܝܘܚ. ܐܡܝܪܗ ܕܐܟܝ ܒܢܘܢܘܟܘܢ؟ ܐܡܝܪܗ ܩܡܘ ܐܒܪܗܡ ܡܐܝܟܐ ܝܗܘܐ؟ ܐܡܝܪܗ ܡܣܘܦܘܬܡܝܐ، ܡܢ ܒܝܬ ܢܗܪܝܢ. ܐܝܟܐ؟ ܐܡܝܪܗ ܨܦܝܝ. ܐܝܣܚܩ، ܐܝܡܢ ܕܒܥܐ ܠܗ ܡܓܘܪ ܐܒܪܗܡ، ܫܘܕܪܗ ܡܐܝܟܐ ܡܘܝܐ ܠܗ ܒܟܬܐ ܩܬܗ؟ ܟܠܐ ܠܗ ܐܡܝܪܗ ܡܢ ܡܣܘܦܘܬܡܝܐ. ܐܡܪܝ ܘܝܥܩܘܒ ܬܪܝ ܗܘܘ ܒܟܬܬ̈ܗ ܪܚܠ ܘܠܝܐ ܡܐܝܟܐ ܝܗܘܘ؟ ܐܡܪܝ ܦܝܕܢ. ܘܐܡܪܝ ܐܚܬܘܢ ܠܐ ܝܬܘܢ ܟܠܘܟܘܢ ܒܢܘܢ̈ܐ ܕܝܥܩܘܒ؟ ܐܝܕܢ ܕܝܢ ܝܬܘܢ ܐܚܬܘܢ. ܟܐ ܝܠܗ ܗܕܟܐ ܐܡܪܝ ܝܕܥܬ ܗܠ ܐܕܝܐ ܠܐ ܝܘܢ ܬܚܡܢܗ ܐܝܐ ܕܘܙ ܝܬ. ܠܐ. ܦܐ ܐܚܢܢ ܝܥܢܝ ܝܗܘܕܝ̈ܐ ܝܗܘܘ ܡܢܢ ܝܗܘܘ ܝܥܢܝ. ܐܚܢܢ ܝܗܘܕܝ̈ܐ ܚܕ ܡܠܬ ܝܘܚ بالأصل، ܚܕ أصل ܝܥܢܝ. ܡܨܚ ܐܡܪܚ. ܐܝܬ ܝܕܥܝ ܗܘܘ ܠܫܢܐ ܕܝܗܝ، ܚܙܝ ܡܪܐ ܟܠܝ ܪܒܫܩܐ، ܗܘܡܙܡ ܠܗ ܥܡܝܗܝ ܒܠܫܢܐ ܕܝܗܝ، ܕܝܗܘܕܝ̈ܐ، ܝܗܘܕܐܝܬ. وطبعا ܒܩܠܐ ܪܡܐ، ܗܘܡܙܡ ܠܗ ܘܐܡܝܪܗ: ܫܡܥܡܘܢ ܚܒܪܐ ܕܡܠܟܐ ܓܘܪܐ ܡܠܟܐ ܕܐܬܘܪ. ܗܕܟܐ ܐܡܝܪܗ ܡܠܟܐ: ܠܐ ܡܚܠܛ ܠܘܟܘܢ ܚܙܩܝܐ، ܡܠܟܘܟܘܢ ܝܥܢܝ، ܕܝܗܘܕܝ̈ܐ، ܣܒܒ ܕܠܐ ܡܨܐ ܠܦܨܘܝܘܟܘܢ ܡܢ ܐܝܕܝ. ܘܠܐ ܡܣܒܪ ܠܘܟܘܢ، ܝܥܢܝ ܝܗܒܠ ܠܘܟܘܢ ܗܝܒܝ ܚܙܩܝܐ ܥܠ ܝܗܘܐ، ܥܠ ܐܠܗܘܟܘܢ، ܥܠ ܐܠܗܐ ܫܪܝܪܐ ܝܗܘܐ، ܥܠ ܝܗܘܐ، ܒܐܡܪܐ: ܦܨܘܝܐ ܒܬ ܦܨܝ ܠܢ ܝܗܘܐ ܘܠܐ ܦܝܫܚ ܣܘܦܝܐ، ܠܐ ܦܝܫܐ ܣܘܦܝܬܐ ܐܗܐ ܡܕܝܢܬܐ ܒܐܝܕܐ ܕܡܠܟܐ ܕܐܬܘܪ. ܠܐ ܫܡܥܝܬܘܢ ܚܙܩܝܐ، ܣܒܒ ܗܕܟܐ ܐܡܝܪܗ ܡܠܟܐ ܕܐܬܘܪ: ܥܒܘܪܘܢ ܥܡܝ ܒܘܪܟܬܐ، ܘܦܠܘܛܘܢ ܠܟܣܠܝ، ܘܐܟܘܠܘܢ ܐܢܫܐ ܓܦܬܐ ܘܐܢܫܐ ܬܐܢܐ، ܘܫܬܝܡܘܢ ܐܢܫܐ ܡܝܐ ܕܩܢܝܘ، ܗܠ ܕܐܬܢ ܘܫܩܠܢܘܟܘܢ ܠܐܪܥܐ ܐܝܟ ܐܪܥܘܟܘܢ. ܐܪܥܐ ܕܕܚܠܐ ܘܕܚܡܪܐ، ܐܪܥܐ ܕܠܚܡܐ ܘܕܟܪ̈ܡܢܐ، ܐܪܥܐ ܕܙܝܬܐ ܕܡܫܚܐ ܘܕܘܫܐ، ܘܚܝܡܘܢ ܘܠܐ ܡܝܬܝܬܘܢ، ܘܠܐ ܫܡܥܝܬܘܢ ܚܙܩܝܐ. ܐܡܝܪܗ ܡܠܟܐ ܕܐܬܘܪ ܐܡܪܐ ܝܠܗ ܩܬܘܟܘܢ: ܐܢܐ ܒܬ ܦܪܩܢܗ، ܐܢܐ ܒܬ ܡܕܥܢܗ ܘܡܕܠܒܢܘܟܘܢ ܗܕܟܐ ܕܘܟܬܐ ܠܐܟܐ، ܐܠܗܘܟܘܢ ܠܐ ܥܒܕ ܠܘܟܘܢ ܟܪܐ. ܝܥܢܝ ܓܢܗ ܥܒܝܕܐ ܠܗ ܒܘܫ ܓܘܪܐ ܡܢ ܐܠܗܐ. Okay؟ ܒܚܫܒܢ. ܗܕܟܐ ܡܒܝܘܢܝ. ܠܐ ܫܡܥܝܬܘܢ ܚܙܩܝܐ ܕܚܒܛ ܠܘܟܘܢ ܒܐܡܪܐ: ܝܗܘܐ ܒܬ ܦܨܐ ܠܢ. ܦܨܘܝܐ ܦܘܨܐ ܠܗܘܢ ܐܠܗ̈ܐ ܕܛܝܦ̈ܐ ܟܠ ܚܕ ܠܐܪܥܗ ܡܢ ܐܝܕܐ ܕܡܠܟܐ ܕܐܬܘܪ؟ ܩܡ ܐܠܗ̈ܐ ܐܚܪ̈ܢܐ ܩܡ ܦܨܐ ܠܗܘܢ ܡܠܬ̈ܐ ܡܢ ܐܝܕܐ ܕܡܠܟܐ ܕܐܬܘܪ ܩܕ ܐܠܗܘܟܘܢ ܦܨܐ ܠܘܟܘܢ؟ ܗܝܟ ܚܕ ܠܐ ܡܨܐ ܒܡܠܟܐ ܕܐܬܘܪ. Okay؟ ܐܝܟܐ ܝܢܐ ܐܠܗ̈ܐ ܕܚܡܬ ܘܕܐܪܦܕ؟ ܐܝܟܐ ܝܢܐ ܐܠܗ̈ܐ ܕܣܦܪܘܝܡ، ܕܗܢܐ ܘܕܥܘܐ؟ ܦܘܨܐ ܠܗܘܢ ܫܡܪܝܢ ܡܢ ܐܝܕܝ؟ ܡܢܝ ܒܟܠ ܐܠܗ̈ܐ ܕܐܪ̈ܥܬܐ ܦܘܨܐ ܠܗܘܢ ܠܐܪܥܝܗܝ ܡܢ ܐܝܕܝ؟ ܗܝܟ ܚܕ. ܦܐ ܐܘܦ ܐܚܬܘܢ ܝܗܘܐ ܕܝܘܟܘܢ ܠܐ ܚܫܒܝܬܘܢ، ܠܐ ܕܪܝܬܘܢ ܗܝܒܝܘܟܘܢ ܠܐܠܗܘܟܘܢ. ܙܐ ܩܘܫܕܪܐ ܪܒܐ ܠܐܠܗܐ ܫܪܝܪܐ. Okay. ܐܝܐ ܚܕ. ܕܬܪܝ، ܗܪ ܡܢܕܪܫ ܓܘ ܩܦܠܐܘܢ ܕ19، ܗܪ ܡܢܕܪܫ ܡܢ نفس ܟܬܒܐ ܣܦܪܐ، ܩܦܠܐܘܢ ܕ19 ܡܢ 15 ܠ21. ܗܕܟܐ ܒܐܡܪܐ ܝܠܗ: ܘܨܘܠܐ ܠܗ ܚܙܩܝܐ، ܗܪ تكملة ܕܝܗ ܝܠܗ، طبعا ܪܒܐ ܡܢܕܝܢ̈ܐ ܐܚܪ̈ܢܐ ܠܐ ܝܢܐ ܠܙܡ ܫܝܢܐ. ܨܘܠܐ ܠܗ ܚܙܩܝܐ ܩܡ ܡܪܝܐ ܘܐܡܝܪܗ: ܝܗܘܐ ܐܠܗܐ ܕܝܣܪܝܠ، ܝܬܒܢܐ ܒܟܪܘܒܐ، ܐܢܬ ܝܘܬ ܐܠܗܐ ܒܢܘܫܘܟ ܥܠ ܟܠ ܡܠܟܘ̈ܬܐ ܕܐܪܥܐ، ܐܢܬ ܥܒܝܕ ܠܘܟ ܠܫܡܝܐ ܘܠܐܪܥܐ. ܗܠ ܝܗܘܐ ܢܬܘܟ ܘܫܡܥ، ܦܬܘܚ ܝܗܘܐ ܥܝܢܘܟ ܘܚܙܝ، ܘܫܡܥ ܗܡܙܡܢ̈ܐ ܕܣܢܚܝܪܝܒ، ܐܢܝ ܕܫܘܕܪܗ ܠܠܝܡܐ ܠܐܠܗܐ ܚܝܐ. ܬܪܘܨܐ ܝܗܘܐ ܡܘܚܪܒ ܠܗܘܢ ܡܠܟ̈ܐ ܕܐܬܘܪ ܠܛܝܦ̈ܐ ܘܠܐܪܥܝܗܝ، ܘܕܪܐ ܠܗܘܢ ܐܠܗ̈ܐ ܒܢܘܪܐ، ܣܒܒ ܕܠܐ ܝܗܘܘ ܐܠܗ̈ܐ ܐܢܝ، ܐܠܐ ܦܘܠܚܢܐ ܕܐܝܕܬ̈ܐ ܕܒܪܢܫܐ، ܩܝܣܐ ܘܟܐܦܐ، ܘܬܘܠܩܐ ܠܗܘܢ. ܘܐܕܝܐ ܝܗܘܐ ܐܠܗܢ ܦܪܩ ܠܢ، ܦܪܦܘܠܐ ܝܘܢ ܡܢ ܐܝܕܗ، ܡܢ ܐܝܕܐ ܕܣܢܚܝܪܝܒ، ܘܝܕܥܝ ܟܠ ܡܠܟܘ̈ܬܐ ܕܐܪܥܐ ܕܐܢܬ ܝܘܬ ܝܗܘܐ ܐܠܗܐ ܒܢܘܫܘܟ. ܘܫܘܕܪܗ ܐܫܥܝܐ ܒܪܘܢܐ ܕܐܡܘܨ ܠܟܣ ܚܙܩܝܐ ܒܐܡܪܐ: ܗܕܟܐ ܒܐܡܪܐ ܝܠܗ ܡܪܝܐ ܐܠܗܐ ܕܝܣܪܝܠ: ܒܗܝ ܕܨܘܠܐ ܠܘܟ ܩܡܝ ܥܠ ܣܢܚܝܪܝܒ ܡܠܟܐ ܕܐܬܘܪ، ܫܡܥ ܠܝ. ܝܥܢܝ ܒܚܙܝܐ ܝܘܚ ܚܙܩܝܐ ܬܘܒ ܠܗ ܘܕܥܪܗ ܘܫܘܪܐ ܠܗ ܡܘܕܘܝܐ ܩܕ ܐܠܗܐ ܚܝܐ ܝܠܗ ܫܡܝܐ، ܐܠܗܐ ܝܗܘܐ ܝܢ ܝܗܘܐ، ܐܠܗܐ ܫܪܝܪܐ ܚܝܐ ܝܠܗ ܘܕܓܘ ܫܡܝܐ، ܠܐ ܐܢ ܨܢܡ̈ܐ ܕܝܗܘܐ ܡܘܝܐ ܩܕܡ ܡܢܗ، ܡܠܟܐ ܕܝܗ ܡܘܬܒܐ ܬܡܐ ܘܥܒܕܐ ܕܒܚܐ ܩܬܗ. ܘܥܕܢܐ ܐܫܥܝܐ ܢܒܝܐ، طبعا ܪܚܩܐ ܝܗܘܐ، ܐܝܢܐ ܡܢ ܐܠܗܐ ܦܝܫܠܗ ܐܡܝܪܬܐ ܩܬܗ ܩܕ ܡܡܛܝ ܚܒܪܐ ܩܐ ܚܙܩܝܐ ܩܕ ܐܢܐ ܫܡܥ ܠܝ ܩܠܗ، ܩܠ ܨܠܘܬܗ ܘܒܬ ܦܨܢ. ܐܕܝܐ ܚܙܚ ܚܪܬܐ ܡܘܕܝ ܝܠܗ ܗܘܝܐ. ܗܪ ܡܢܕܪܫ، تكملة ܕܝܗ، ܠܐܟܐ ܠܐ ܝܠܗ ܦܠܛܬܐ. ܡܢ، ܒܬ ܐܙܠܚ ܚܪܬܐ ܒܬ ܚܠܝܬܐ. تكملة ܕܝܗ ܝܠܗ ܓܘ ܠܐܟܐ. ܐܝܓܗ ܕܐܟܝ ܝܠܗ ܚܙܚ ܐܠܗܐ ܒܫܡܥܐ ܝܠܗ ܨܠܘܬܐ ܕܚܙܩܝܐ ܘܬܠܘܡܐ ܝܠܗ ܩܐ ܣܢܚܪܝܒ ܡܢ ܣܒܒ ܕܩܘܫܕܪܗ ܐܝܓܗ ܐܘܢ. ܡܠܟܐ ܕܝܣܪܝܠ ܚܙܩܝܐ ܡܘܟܦܐ ܠܗ ܓܢܗ ܘܡܘܕܝ ܠܗ واعتراف ܥܒܕ ܠܗ ܒܡܪܝܐ ܐܠܗܐ ܕܝܠܗ ܕܘܙ ܘܐܠܗܐ ܫܪܝܪܐ ܘܟܠ ܡܢܕܝ. في حين ܡܠܟܐ ܣܢܚܪܝܒ ܡܘܪܡܐ ܠܗ ܓܢܗ ܠܐܠܗܐ ܘܠܐ ܚܫܒ ܠܗ ܩܐ ܐܠܗܐ. ܦܒܘܬ ܕܐܗܐ ܦܝܫ ܠܗ ܩܒܠܬܐ ܨܠܘܬܐ ܕܚܙܩܝܐ ܘܦܝܫ ܠܗ ܬܘܠܡܐ ܣܢܚܪܝܒ ܐܝܓܗ. ܒܚܙܝܐ ܓܘ ܡܠܟ̈ܐ ܬܪܝ 19، 35، 37، ܐܝܟܐ ܝܗܘܐ ܡܢ 21 ܗܠ، ܡܢ 15 ܗܠ 21، ܐܝܓܗ ܡܢ 19، ܡܢ 19، 35 ܗܠ 37 ܗܕܟܐ ܝܠܗ ܒܐܡܪܐ. ܒܘܬ ܕܐܗܐ ܗܕܟܐ ܒܐܡܪܐ ܝܠܗ ܡܪܝܐ ܒܘܬ ܡܠܟܐ ܕܐܬܘܪ: ܠܐ ܥܒܪ ܠܐܗܐ ܡܕܝܢܬܐ، ܘܠܐ ܪܦܐ ܬܡܐ ܓܪܐ، ܘܠܐ ܩܕܡ ܠܗ ܒܡܛܠܐ، ܘܠܐ ܕܪܐ ܥܠܘܗ ܣܢܓܪ، ܒܐܘܪܚܐ ܕܐܬܐ ܠܗ ܒܝܗ ܒܬ ܕܥܪ، ܘܠܐܗܐ ܡܕܝܢܬܐ ܠܐ ܥܒܪ، ܒܐܡܪܐ ܝܠܗ ܡܪܝܐ. ܘܒܬ ܓܢܢ ܠܐܗܐ ܡܕܝܢܬܐ ܠܦܪܘܩܗ، ܒܘܬ ܚܛܪܝ ܘܒܘܬ ܚܛܪ ܕܘܝܕ ܪܓܝ. ܡܪܝܐ ܐܠܗܐ ܐܡܝܪܗ ܒܬ ܦܪܩܢ ܡܕܝܢܬܐ، ܠܐ ܥܒܪ ܓܘܗ ܣܢܚܪܝܒ، ܒܬ ܓܢܢ ܥܠܘܗ، أنحني عليه، ܘܒܚܡܢ ܠܗ ܐܢܐ. ܗܘܐ ܠܗ ܒܗܘ ܠܝܠܐ ܘܦܠܝܛ ܠܗ ܡܠܐܟܐ ܕܡܪܝܐ ܘܡܚܐ ܠܗ ܒܐܘܪܕܘܝ ܕܐܬܘܪ، ܐܘܪܕܘܝ ܝܥܢܝ معسكر، معسكر ܕܐܬܘܪ، 185,000. ܘܡܩܛܠ ܠܗ ܡܠܐܟܐ ܡܢ، طبعا أرقام ܐܢܫܐ ܠܐ ܪܒܐ ܗܢܐ ܘܛܠܥ، ܐܝܢܐ المهم ܚܕ ܕܪܝܐ، ܚܕ ܡܢܕܝ ܓܘܪܐ. ܦܝܫ ܠܗܘܢ ܩܛܝܠܐ ܒܝܕ ܡܠܐܟܐ، ܘܩܝܡ ܠܗܘܢ ܓܠܕܐ ܒܨܦܪܐ ܝܢ ܩܕܡܬܐ، ܘܗܐ ܟܠܗ ܦܓܪܗ ܡܝܬ. ܘܟܘܘܟ ܠܗܘܢ ܘܙܠ ܠܗ، ܘܟܘܘܟ ܠܗ ܘܙܠ ܠܗ ܘܕܥܪ ܠܗ ܣܢܚܪܝܒ ܡܠܟܐ ܕܐܬܘܪ ܘܬܒ ܠܗ ܒܢܝܢܘܐ. ܗܘܐ ܠܗ ܗܘ ܒܣܓܕܐ ܓܘ ܒܝܬܐ ܕܢܣܪܘܟ ܐܠܗܗ، ܘܐܕܪܡܠܟ ܘܫܪܣܪ ܒܢܘܢ̈ܗ ܩܡ ܡܚܝ ܠܗ ܒܣܝܦܐ، ܘܐܢܝ ܚܠܨ ܠܗܘܢ ܐܪܥܐ ܕܐܪܪܛ، ܗܘܐ ܠܗ ܡܠܟܐ ܐܣܪܚܕܘܢ ܒܪܘܢܗ ܒܕܘܟܬܗ. ܝܥܢܝ، ܦܦܫܠ ܠܗ ܣܢܚܪܝܒ ܘܕܥܪ ܠܗ ܠܐ ܒܚܝܠܐ ܕܝܗܘܕܝ̈ܐ، ܝܗܘܕܝ̈ܐ ܟܘ ܡܢܕܝ ܠܐ ܝܗܘܐ، ܐܝܢܐ ܚܝܠܐ ܕܡܪܝܐ ܐܠܗܐ. ܣܒܒ ܡܘ؟ ܣܒܒ ܐܘܦ ܗܘ ܩܘܫܕܪܗ ܓܠ ܡܪܝܐ ܐܠܗܐ ܘܠܐ ܚܫܒ ܠܗ. ܦܦܝܫ ܠܗ ܘܕܥܪ ܠܗ ܬܡܐ، ܘܐܡܪܐ ܟܕ ܗܘ ܨܠܘܝܐ ܓܘ ܚܕ ܡܢ معابد ܕܝܗ ܕܡܠܟܐ ܕܐܠܗܐ ܢܣܪܘܟ، ܬܪܝ ܡܢ ܒܢܘܢ̈ܗ ܡܣܒܒ ܗܘܐ ܠܗ ܐܗܐ ܘ185,000، ܝܥܢܝ ܚܕ ܡܢܝܢܐ ܓܘܪܐ ܡܢ ܥܣܟܪ ܦܝܫ ܠܗܘܢ ܩܛܝܠܐ ܒܝܕ ܡܠܐܟܐ ܕܟܘ ܡܢܕܝ، ܝܥܢܝ ܡܝܬ ܠܗܘܢ، ܝܥܢܝ ܩܛܠ ܠܗܘܢ، ܗܪ ܗܘ ܠܝܠܐ ܡܝܬ ܠܗܘܢ ܟܠܗ. ܒܘܬ ܕܐܗܐ ܬܪܝ ܡܢ ܒܢܘܢ̈ܗ ܡܒܝܘܢܐ ܗܘܐ ܠܗܘܢ ܗܢܐ ܠܐ ܩܒܠܝܐ، ܥܒܪ ܠܗܘܢ ܩܡ ܩܛܠܝ ܠܗ ܒܒܝܗܝ. ܘܥܪܩ ܠܗܘܢ، ܥܪܩ ܠܗܘܢ ܩܕ ܠܐ ܦܝܫܝ، ܚܫ ܠܗܘܢ ܐܪܪܛ، ܘܠ أرمينيا. ܘܗܘܐ ܠܗ ܗܘ ܒܪܘܢܗ ܐܚܪܢܐ ܗܘܐ ܠܗ ܫܘܦܗ ܐܣܪܚܕܘܢ. ܝܕܥܚ ܠܗ ܟܠܢ ܐܣܪܚܕܘܢ ܡܠܟܐ. ܦܐ ܐܗܐ ܡܚܙܘܝܐ ܝܠܗ ܩܕ ܚܙܝ ܒܪܢܫܐ ܓܪܓ ܗܫܝܪ ܗܘܐ. ܟܠܢ درس ܝܢܐ ܗܠܒܬ، ܐܢ ܒܢܝ̈ ܝܣܪܝܠ ܩܕܡܬܐ ܘܐܗܐ ܙܐ. درس ܝܢܐ ܩܕ ܒܪܢܫܐ ܠܐ ܡܪܡ ܓܢܗ ܠܡܪܝܐ ܐܠܗܐ. ܐܝܡܢ ܕܝܠܗ ܒܪܢܫܐ ܡܢܬܘܝܐ ܘܠܐܟܐ ܘܬܡܐ ܒܐܙܠܐ ܠܩܕܡܐ، ܠܐ ܚܫܒ ܩܕ ܐܗܐ ܟܠ ܡܢܕܝ ܐܢܐ ܒܚܝܠܐ ܕܓܢܝ ܝܘܢ ܥܒܕܗ. ܐܢܐ ܚܪܬܐ ܫܩܝܡܐ ܓܗ ܠܐ ܚܫܒ ܐܠܗܐ ܐܝܟ ܕܐܕܝܘܡ ܝܘܡܐ ܒܕܘܙܘܬܐ ܐܗܐ موقف، ܐܗܐ ܟܠܝܬܐ، ܐܕܝܘܡ ܪܒܐ ܝܠܗ ܓܘ ܕܘܢܝܐ. ܒܦܪܝܫܘܬܐ ܓܘ ܕܐܢܐ ܐܬܪ̈ܘܬܐ ܕܝܢܐ ܠܩܕܡܐ. ܒܚܙܝܐ ܝܘܚ ܩܕ ܪܒܐ ܐܢܫ̈ܐ ܐܕܝܘܡ، ܐܢܫ̈ܐ ܝܠܝܦ̈ܐ، ܦܪܘܦܣܘܪ̈ܐ، ܐܟܕܝܡܝ̈ܐ ܘܐܚܪ̈ܢܐ ܘܐܚܪ̈ܢܐ، ܐܝܟ ܠܝܬ ܐܠܗܐ. ܪܒܝ ܓܘ مدرسة، ܠܝܬ ܐܠܗܐ. ܐܚܢܢ ܒܪܢܫܐ ܝܠܗ ܐܠܗܐ، ܒܪܢܫܐ ܟܠ ܡܢܕܝ ܒܬ ܥܒܕ. ܐܕܝܘܡ ܝܘܡܐ ܠܐ ܝܘܚ ܣܢܝܩܐ ܠܐܠܗܐ، ܐܚܢܢ ܟܠ ܡܢܕܝ ܡܨܝܚ ܥܒܕܚ. ܪܒܐ ܗܕܟܐ ܝܢܐ ܒܐܡܪܐ ܐܕܝܘܡ ܝܘܡܐ، ܠܐ؟ ܪܒܐ. ܦܐ ܐܗܐ موقف ܝܠܗ ܒܘܬ ܕܐܗܐ. ܐܝܢܐ ܫܘܒܚܐ ܠܫܡܐ ܕܡܪܝܐ، ܩܕ ܐܚܢܢ ܒܚܝܐ ܝܘܚ ܠܐ ܒܥܕܢܐ ܕܐܢܝ ܡܩܕܡ ܡܫܝܚܐ، ܕܐܠܗܐ ܚܪܝܫܐ ܛܠܡ ܗܘܐ. ܒܚܝܐ ܝܘܚ ܓܘ ܥܕܢܐ ܕܫܦܩܬ، نعمة، ܩܕ ܐܠܗܐ ܐܡܝܪܐ ܝܠܗ ܒܝܕ ܡܫܝܚܐ ܐܬܐ ܠܗ ܦܘܚܠ ܠܗ ܓܢܗ̈ܐ ܚܛܝܬ̈ܢ، ܒܬ ܡܪܝܚ ܒܝܢܗ، ܒܬ ܫܒܩ ܙܝܘܢܐ ܘܚܛܐ ܓܪܘܣܝ، ܗܠ ܝܘܡܐ ܕܚܙܕܐ، ܗܠ ܝܘܡܐ ܕܩܝܡܬܐ، ܟܠ ܚܕ ܒܬ ܫܩܠ. ܐܢ ܗܘܚ ܒܚܝܐ ܒܗܘ ܥܕܢܐ، ܐܕܝܐ ܒܠܟܐ ܝܘܪܘܦ ܬܠܬܐ ܪܘܒܥܐ ܦܝ ܗܘܐ ܩܛܝܠܐ ܡܠܐܟܐ. ܘܐܚܢܢ ܪܒܐ ܓܗ̈ܐ ܐܡܪܚ، ܟܠ ܡܪܝܐ ܐܠܗܐ ܚܙܝ ܒܝܫܬܐ ܕܝܢܐ ܥܒܕܐ، ܕܐܟܝ ܠܐ ܝܠܗ ܒܩܛܠܐ، ܠܐ، ܟܠܢ ܗܕܟܐ ܐܡܪܚ. ܣܒܒ ܕܘܙܘܬܐ غريزة ܕܓܘܢ ܒܫܒܩܢ ܝܠܗ ܩܕ ܗܕܟܐ ܗܡܙܡܚ. ܠܐ، ܒܟܪܒܐ ܝܘܚ. ܟܐ ܝܠܗ ܐܠܗܐ ܐܕܝܘܡ ܕܝܘܚ ܒܐܡܪܐ ܠܐ، ܕܠܐ ܝܠܗ ܒܫܩܠܐ ܟܠ ܐܢܝ ܕܝܢܐ ܗܕܟܐ ܥܒܕܐ. ܐܝܢܐ ܠܐ ܝܘܚ ܡܢܫܘܝܐ ܩܕ ܐܚܢܢ ܡܪܢ ܝܫܘܥ ܡܫܝܚܐ ܡܘܠܦܢ ܩܡ ܡܕܥ ܠܢ ܩܕ ܡܢ ܕܗܝܓܗ ܕܐܬܝܬܐ ܕܡܪܢ ܝܫܘܥ ܡܫܝܚܐ، ܗܝܓܗ ܫܘܚܠܦܬܐ ܝܠܗ مسألة، ܚܕ period ܚܕܬܐ ܩܝܡܐ ܝܠܗ ܓܘ علاقة ܒܝܠ ܐܠܗܐ ܘܒܪܢܫܐ، ܕܐܠܗܐ ܒܬ ܫܒܩ ܛܒ̈ܐ ܘܒܝܫ̈ܐ ܓܪܘܣܝ ܕܐܕܘܢ ܗܠ ܝܘܡܐ ܕܚܙܕܐ. ܗܝ ܥܕܢܐ ܒܬ ܫܒܩ. طبعا ܩܬܢ ܚܕܟܐ ܒܢܝ̈ܢܫܐ ܐܚܢܢ ܒܝܢܢ ܥܝܩܬܐ ܝܠܗ، ܒܥܝܚ ܓܠܕܐ ܬܘܠܐ. ܒܥܝܚ ܓܠܕܐ، ܠܐ، ܫܩܠܚ ܠܗ ܬܘܠܢ، ܡܦܚܚ ܠܗ ܠܒܢ. ܗܐ، ܒܥܝܚ ܡܦܚܚ ܠܒܢ ܐܚܢܢ ܐܚܟܝ ܒܥܝܚ. ܟܘܡܐ ܕܒܪܐ ܚܘܫ ܒܪܐ. ܐܝܢܐ ܠܐ ܝܠܗ ܗܕܟܐ، ܡܪܝܐ ܐܠܗܐ ܫܘܒܚ ܩܐ ܫܡܗ، ܠܐ ܝܠܗ ܗܕܟܐ. Okay؟ فܐܢܝ ܟܠܗ ܝܢܐ درس ܪܒܐ ܚܝܠܢܐ ܘܬܫܥܝܬܢܝܐ واقعية. ܐܬܚ ܠܓܪܐ ܕܬܠܬܐ ܕܐܬܘܪ̈ܝܐ ܕܝܗܒܐ ܠܗ ܩܬܝܗܝ، ܐܝܢܐ ܛܘܦܣܐ ܕܗܝܡܢܘܬܐ ܫܪܝܪܬܐ ܘܬܝܒܘܬܐ ܬܪܘܨܬܐ. ܐܘ، ܐܝܐ ܠܒܢ ܡܚܕܘܝܐ ܝܠܗ ܡܢܕܪܫ، ܠܐ؟ ܐܝ، ܝܗܒ ܠܗܘܢ ܐܬܘܪ̈ܝܐ ܚܕ ܥܕܢܐ ܗܝܓܗ، ܛܘܦܣܐ ܗܘܐ ܠܗܘܢ، ܠܐ ܩܐ ܕܗܘ ܐܢܫܐ ܕܪܝܡ ܘܩܫܕܪ ܠܐܠܗܐ ܘܦܐܫ ܡܚܝܐ، ܐܝܢܐ ܕܗܝܡܢܘܬܐ ܫܪܝܪܬܐ ܘܬܝܒܘܬܐ ܬܪܘܨܬܐ. ܐܝܟܐ؟ ܐܕܝܐ ܒܚܙܚ. ܗܝܡܢܘܬܐ ܬܝܒܘܬܐ ܐܬܘܪ̈ܝܐ ܒܢܝܢܘܐ، ܓܘ ܢܝܢܘܐ، ܐܬܘܪ̈ܝܐ ܡܚܝ ܠܗܘܢ ܕܘܙܘܬܐ ܚܕ ܛܘܦܣܐ، رقم قياسي، ܘܪܒܐ ܨܦܝܝ، ܘܟܕ ܗܘܐ ܠܗܘܢ ܛܘܦܣܐ، ܡܘܪܡ ܠܗܘܢ ܪܫܐ ܕܘܙܘܬܐ ܕܗܝܡܢܘܬܐ ܘܬܝܒܘܬܐ ܘܒܐܘܪܘܬܐ ܒܡܪܝܐ. ܝܘܢܢ. Okay، ܝܘܢܢ ܐܕܝܐ ܒܐܬܚ، ܐܗܐ ܗܝܓܗ ܐܝܟܐ ܝܠܗ ܟܬܝܒܬܐ؟ ܓܘ ܟܬܒܐ ܕܝܘܢܢ ܢܒܝܐ. ܟܬܒܐ ܕܝܘܢܢ ܢܒܝܐ. ܗܕܟܐ ܝܠܗ ܒܐܡܪܐ. ܒܐܡܪܐ ܝܠܗ، ܗܘܐ ܠܗ ܚܒܪܐ ܕܡܪܝܐ، ܟܬܒܐ ܕܝܘܢܢ ܩܦܠܐܘܢ ܕ3، ܓܪܓܐ ܩܕܡܝܐ. ܗܘܐ ܠܗ ܚܒܪܐ ܕܡܪܝܐ ܠܝܘܢܢ ܓܗܐ ܕܬܪܝ. ܓܗܐ ܩܕܡܝܬܐ ܐܡܝܪܗ، ܗܘ ܠܐ ܥܒܕ ܠܗ، ܩܡ ܠܗ ܥܪܩ ܠܗ، ܒܬܟܪܐ ܝܬܘܢ؟ ܠܐ ܒܥܝܚ ܩܪܚ ܠܗ ܪܒܐ ܒܣ ܒܫܩܠ ܥܕܢܐ. ܩܡ ܠܗ ܥܪܩ ܠܗ ܡܢ ܡܪܝܐ، ܠܐ ܒܥܐ ܠܗ ܐܙܠ ܗܘܐ ܠܢܝܢܘܐ ܩܕ ܡܟܪܙ ܗܘܐ. ܘܦܪܩܝ ܗܘܘ ܢܝܢܘܝ̈ܐ. ܣܒܒ ܗܘ ܣܢܝ ܗܘܐ ܠܗܘܢ ܢܝܢܘܝ̈ܐ. ܕܫܡܢ ܗܘܐ. ܘܠܐ ܒܥܝ ܗܘܐ ܩܕ ܐܙܠ ܗܘܐ. ܥܒܕ ܗܘܐ ܨܦܝܘܬܐ ܩܬܝܗܝ. ܗܘܐ ܠܗ ܚܒܪܐ ܕܡܪܝܐ ܠܝܘܢܢ ܓܗܐ ܕܬܪܝ ܒܐܡܪܐ: ܩܘ ܣܝ ܠܢܝܢܘܐ ܡܕܝܢܬܐ ܓܘܪܬܐ، ܘܩܪܝ ܥܠܗ ܩܪܝܬܐ ܕܐܢܐ ܗܘܡܙܡ ܠܝ ܥܡܘܟ. ܘܩܡ ܠܗ ܝܘܢܢ ܓܗܐ ܕܬܪܝ ܢܬܗ ܫܘܪܫܝܐ، ܢܬܝܬܗ ܫܘܪܫܝܐ، ܡܣܒܒ ܓܗܐ ܩܕܡܝܬܐ ܩܡ ܠܗ ܥܪܩ ܠܗ ܡܢ ܡܪܝܐ، ܐܝܢܐ ܡܪܝܐ ܬܡܐ ܩܡ ܩܦܝ ܠܗ ܘܩܡ ܡܕܥܪ ܡܢܕܪܫ. ܗܝܓܗ ܐܕܝܐ ܐܚܪܢܐ، ܘܙܠ ܠܗ ܠܢܝܢܘܐ ܐܝܟ ܚܒܪܐ ܕܡܪܝܐ. ܘܢܝܢܘܐ ܡܕܝܢܬܐ ܓܘܪܬܐ ܝܗܘܐ ܩܡ ܐܠܗܐ ܐܘܪܚܐ ܕܬܠܬܐ ܝܘܡܢ̈ܐ. ܘܫܘܪܐ ܠܗ ܝܘܢܢ ܠܥܒܪܐ ܓܘ ܡܕܝܢܬܐ ܐܘܪܚܐ ܕܚܕ ܝܘܡܐ. ܝܥܢܝ ܗܠ ܦܠܓܐ ܘܪܘܒܥܐ ܒܛܝܢܐ، ثلث ܕܝܗ. ܡܕܝܢܬܐ ܪܒܐ ܓܘܪܬܐ ܝܗܘܐ. ܫܘܪܐ ܠܗ ܝܘܢܢ ܥܒܪܐ ܓܘ ܡܕܝܢܬܐ ܘܩܪܐ ܠܗ ܘܐܡܝܪܗ: ܗܫ 40 ܝܘܡܢ̈ܐ ܘܢܝܢܘܐ ܒܬ ܦܝܫܐ ܡܘܚܪܒܬܐ. ܐܘܝ، ܐܘܐ ܡܢܝ ܝܠܗ ܕܐܡܪܐ ܗܕܟܐ؟ ܢܝܢܘܐ ܒܬ ܦܝܫܐ ܡܘܚܪܒܬܐ. ܗܠ ܡܩܕܡ 40 ܝܘܡܢ̈ܐ ܬܝܡܝ ܢܝܢܘܐ ܦܝܫܐ ܡܘܚܪܒܬܐ، ܫܘܪܐ ܠܗ ܒܐܡܪܐ. ܗܠܒܬ ܫܡܥ ܠܗܘܢ ܚܕܟܡܐ ܐܚܪܬܐ ܕܝܠܗ ܩܬܢ ܦܫܘܩܐ ܪܒܐ ܣܘܕܢܬܐ ܡܪܝ ܐܦܪܝܡ ܓܘ ܕܐܢ ܡܡܪ̈ܐ ܕܝܗ، ܘܥܒܕܐ ܝܠܗ ܚܕ تأمل ܠܕܝܐ، ܠܟܠ ܕܐܗܐ حوادث ܢܝܢܘܐ، ܪܒܐ ܣܘܕܢܐ. ܘܐܡܪܐ ܩܬܢ ܗܠܒܬ ܐܘܐ ܥܒܪܝܐ، ܚܕ ܝܗܘܕܝܐ ܦܫܝܛܐ، ܥܒܪܐ ܓܘ ܡܕܝܢܬܐ ܕܢܝܢܘܐ. ܝܗܘܕܝ̈ܐ أصلا ܟܐ ܙܕܥܝ ܗܘܘ ܡܢ ܪܚܩܐ ܓܫܩܝ ܗܘܘ ܒܢܝܢܘܐ، ܡܣܒܒ ܢܝܢܘܐ ܡܙܕܝܢܬܐ ܝܗܘܐ ܩܬܝܗܝ. ܡܠܟ̈ܐ ܟܠܗ ܡܘܝܐ ܗܘܘ ܝܚܣܪ ܡܣܟܢ̈ܐ ܕܓܘܬܐ ܥܒܝܕܐ ܗܘܘ ܢܝܢܘܐ. ܙܕܥܝ ܗܘܘ ܪܒܐ ܡܢ ܢܝܢܘܐ. ܐܝܢܐ ܚܫ ܠܗ ܗܘ ܡܣܒܒ ܐܠܗܐ ܫܘܕܪܗ. ܥܒܪܗ ܬܡܐ ܐܗܐ ܝܗܘܕܝܐ ܦܫܝܛܐ ܘܫܘܪܐ ܠܗ ܒܩܪܝܐ ܓܘ عقر دارهم ܕܐܟܝ ܕܟܐ ܬܢܐ ܪܒܝܐ. ܗܐ، ܕܐܬܘܪ̈ܝܐ، ܒܐܡܪܐ ܢܝܢܘܐ ܗܠ ܡܩܕܡ 40 ܝܘܡܢ̈ܐ ܡܛܝ ܒܬ ܚܪܒܐ. ܘܨܦܝܝ ܗܘܐ ܠܝܫ ܕܒܩ ܠܗܘܢ، ܫܛ ܠܗܘܢ ܓܠܕ ܘܫܛܚ ܠܗܘܢ ܠܫܘܪܐ ܕܢܝܢܘܐ. ܨܦܝܝ ܗܘܐ ܠܐ ܥܒܕ ܠܗܘܢ ܐܗܐ. ܒܠܟܐ ܦܐܫ ܥܒܝܕܐ ܐܢ ܠܐ ܗܘܐ ܡܠܟܐ ܫܡܝܐ ܘܗܘܐ ܗܘܝܐ ܗܘܢܢܐ ܡܠܟܐ ܕܢܝܢܘܐ. ܐܫܘܪ ܢܐܨܪ ܦܠܝ ܗܘܐ، ܐܝܟ ܕܝܠܗ ܒܐܡܪܐ ܟܬܒܐ. Okay؟ ܗܝܓܗ ܡܘ ܗܘܐ ܠܗ؟ ܠܐ ܕܒܩ ܠܗܘܢ ܘܫܛ ܠܗܘܢ ܓܠܕܗ، ܐܝܢܐ ܡܘ ܗܘܐ ܠܗ؟ ܘܗܘܡܢ ܠܗܘܢ، ܝܘܢܢ 3:5-9. ܘܗܘܡܢ ܠܗܘܢ ܐܢܫ̈ܐ ܕܢܝܢܘܐ ܒܐܠܗܐ. ܠܚܒܪ̈ܢܐ ܕܝܘܢܢ. ܗܘܡܢ ܠܗܘܢ، ܘܩܪܐ ܠܗܘܢ ܨܘܡܐ، ܘܠܒܫ ܠܗܘܢ ܣܩ̈ܐ ܡܢ ܓܘܪ̈ܐ ܘܗܠ ܙܥܘܪ̈ܐ. ܘܡܛܐ ܠܗ ܚܒܪܐ ܠܡܠܟܐ ܕܢܝܢܘܐ. ܘܡܛܐ ܠܗ ܚܒܪܐ ܐܠܗ ܩܕ ܕܘܠܗ ܚܕ ܝܗܘܕܝܐ ܐܬܝܐ ܥܒܝܕܐ ܗܕܟܐ ܘܐܢܫ̈ܐ ܪܒܐ ܕܘܢ ܗܘܡܢ ܠܗܘܢ ܒܝܗ. ܠܐ ܐܡܝܪܗ ܕܡܝܡܘܢ ܠܐܟܐ، ܡܝܡܘܢ، ܠܐ ܐܢܐ ܝܕܥܢ ܡܘ ܒܬ ܥܒܕܢ ܒܝܗ ܐܘܐ، ܡܘܕܝ ܝܬܘܢ؟ ܠܐ. ܐܘܦ ܡܠܟܐ ܦܠܛ ܠܗ ܗܘܢܢܐ. ܘܩܡ ܠܗ ܡܠܟܐ ܡܢ ܟܘܪܣܝܗ، ܘܡܘܥܒܪܗ ܓܘܒܐ ܡܠܗ، ܫܘܠܚܐ ܠܗ ܓܘܒܐ ܟܠܗ ܛܘܪܣܬܐ ܒܕܗܒܐ ܘܒܛܘܒܐ ܛܝܡܢ̈ܐ، ܘܟܘܣܐ ܠܗ ܓܢܗ ܒܣܩܐ. ܣܩܐ ܝܗܘܐ ܚܕ ܐܝܟ ܕܫܕܫܐ، ܚܛܐ ܡܢ ܡܣܛܐ ܕܥܙܐ. ܐܬܢ ܐܝܟ ܕܗܘ ܟܘܝܢܐ، ܟܘܡܐ، ܐܬܚܐ ܙܪܙܓܢܐ ܪܒܐ ܥܓܙܢܐ. ܠܒܫܝ ܗܘܘ ܠܗ، ܐܝܬ ܗܘܐ ܐܗܐ عادة، ܐܝܡܢ ܕܒܥܝܐ ܥܒܕܝ ܗܘܘ ܬܘܒܐ ܘܝܢ ܡܢܕܝ ܘܝܢ ܦܫܡܬܐ، ܠܒܫܝ ܗܘܘ ܐܢܫ̈ܐ ܕܩܡܬܐ ܡܢܕܝ ܩܐ ܡܡܪܝܬܐ ܕܓܢܝܗܝ. ܘܠܒܫ ܠܗ ܣܩܐ، ܘܬܒ ܠܗ ܥܠ ܩܛܡܐ. ܫܒܝܩ ܠܗ ܗܘ ܛܪܘܢܘܣ ܕܝܗ ܟܠܗ ܕܡܪܡܪ ܘܫܦܝܪܐ، ܘܨܠܐ ܠܗ ܬܒ ܠܗ ܠܐܪܥܐ ܓܘ ܩܛܡܐ. ܘܡܘܕܪܝ ܠܗ ܓܪ ܘܐܡܝܪܗ، ܡܘܕܪܝ إعلان ܥܒܕ ܠܗ ܡܠܟܐ. ܓܘ ܟܠ ܢܝܢܘܐ ܫܘܕܪܗ ܕܪܝܢ ܬܢܐ إعلان ܥܒܕܢ ܕإعلان، ܗܝܓܗ ܠܝܬ ܗܘܐ سماعات ܘܠܐ internet، ܠܐ ܐܢܫ̈ܐ ܫܕܪܝ ܗܘܘ ܓܘ ܥܠܘܠܢ ܚܕܪܝ ܗܘܘ، ܓܠܘ ܐܢܫ̈ܐ، ܗܕܟܐ ܝܠܗ ܗܘܝܬܐ ܡܢ ܡܠܟܐ، ܐܝܬܢ ܗܕܟܐ ܦܘܩܕܢܐ، ܥܒܕܝܬܘܢ ܗܕܟܐ، ܥܒܕܝܬܘܢ ܗܕܟܐ. ܐܝܐ. ܦܐ ܐܝܐ ܝܠܗ ܓܪ، ܡܘܕܪܝ ܠܗ ܓܪ ܘܐܡܝܪܗ: ܓܘ ܢܝܢܘܐ ܡܢ ܦܪܡܢ ܕܡܠܟܐ ܘܓܘܪ̈ܢܗ. ܦܪܡܢ ܝܥܢܝ ܩܛܥܬܐ، مرسوم ملكي. ܦܪܡܢ ܘܦܪܡܐ ܬܪܝ ܡܢܕܝܢ̈ܐ ܦܪ̈ܝܫܐ ܝܢܐ. ܐܚܢܢ ܪܒܐ ܡܢܢ ܕܐܡܪܝ ܩܐ ܟܬ ܡܨܐ ܦܪܡܢ ܝܥܢܝ ܦܪܡܬܐ، ܠܐ. ܦܪܡܢ ܝܗܘܐ ܗܘ فرمان، ܝܥܢܝ ܗܘ إرادة ملكية، ܝܥܢܝ قرار الملكي، فرمان ܕܦܠܛ ܠܗ ܩܕ ܦܝܫܝ ܗܘܘ ܩܛܝܠܐ ܐܬܘܪ̈ܝܐ ܒܥܕܢܐ ܫܢܬܐ 1918 ܡܢ، ܝܢ 15 ܡܢ ܡܠܟܐ ܕعثمانيين. Okay؟ ܦܠܛ ܠܗ ܦܪܡܢ ܡܢ ܡܠܟܐ، ܝܥܢܝ ܦܪܡܢ ܕܡܠܟܐ ܘܓܘܪ̈ܢܗ ܒܐܡܪܐ: ܒܪܢܫܐ ܘܪܙܩܐ، ܒܩܪܐ ܘܦܣܩܐ، ܠܐ ܛܥܡܝ ܡܢܕܝ ܘܠܐ ܪܝܝ ܘܡܝܐ ܠܐ ܫܬܝ. ܘܦܝܫܝ ܟܘܣܝܐ ܣܩܐ، ܒܪܢܫܐ ܘܪܙܩܐ، ܘܩܪܝ ܠܐܠܗܐ ܒܚܝܠܐ، ܘܕܥܪܝ ܐܢܫܐ ܡܢ ܐܘܪܚܗ ܒܝܫܬܐ، ܘܡܢ ܙܠܘܡܝܐ ܕܐܝܕܬܗ. ܡܢܝ ܒܝܕܥܝܐ ܝܠܗ؟ ܩܘܡܐ ܕܥܪ ܘܦܫܡ ܐܠܗܐ، ܘܕܥܪ ܡܢ ܚܡܬܐ ܕܟܪܒܗ ܘܠܐ ܬܠܩܚ. ܡܥܢܝܐ ܗܘܡܢ ܠܗܘܢ ܠܚܒܪ̈ܢܐ ܕܝܘܢܢ، ܚܕ ܝܗܘܕܝܐ ܗܕܟܐ ܡܠܟܐ، ܓܠܐ ܚܕܐ ܐܡܪܢ ܐܦܪܝܡ، ܡܪܝ ܐܦܪܝܡ ܪܒܐ ܣܘܕܢܐ ܐܡܪܐ، ܥܒܕܐ ܠܗ ܚܕ تأمل، ܥܒܕܐ ܠܗ ܚܕ ܗܕܟܐ تعليق، ܐܡܪܐ ܘܦܝܫ ܠܗ ܩܪܝܐ ܝܘܢܢ ܩܡ ܡܠܟܐ، ܘܡܠܟܐ ܩܡ ܒܩܪ ܠܗ ܡܐܝܟܐ ܕܐܟܝ ܐܬܐ ܠܘܟ، ܐܡܝܪܗ ܗܕܟܐ ܐܢܐ ܠܐ ܝܘܢ ܒܐܬܝܐ، ܐܠܗܝ ܩܡ ܫܕܪ ܠܝ ܘܐܢܐ ܒܪܩ ܠܝ ܐܚܪܢ ܚܕܐ ܓܗܐ ܐܚܪܬܐ ܐܢܐ ܩܡ ܡܝܬܝ ܠܝ ܠܐܟܐ ܘܐܢܐ ܠܐ ܒܥܝܢ ܘܐܬܢ ܗܘܐ. ܐܡܝܪܗ okay، okay، ܠܐ ܝܘܢ، ܒܝܗܒܢܘܟ ܟܡܐ ܕܒܥܝܬ، ܡܘ ܒܥܝܬ، ܙܘܙܐ ܒܥܝܬ، ܡܢܕܝ ܒܥܝܬ. ܒܥܐ ܠܗ ܚܙܐ ܕܘܣ ܝܠܗ ܐܢܫܐ ܗܡܙܘܡܐ، ܩܡ ܝܗܒ ܠܗ ܩܬܗ، ܡܘܬܝ ܠܗ ܙܘܙܐ ܘܡܢܕܝ ܘܠܐܟܐ ܘܬܡܐ منصب. ܝܘܢܢ ܐܡܝܪܗ ܠܐ ܒܒܝ ܠܐ، ܐܢܐ ܗܪ ܒܥܝܢ ܦܪܩܢ ܘܐܙܠܢ. ܝܕܥ ܠܗ ܡܠܟܐ ܥܕܢܐ ܐܡܪܐ، ܐܘ ܡܪܝ ܐܦܪܝܡ ܝܠܗ ܥܒܕܐ ܗܢܐ، ܝܕܥ ܠܗ ܩܕ ܐܘܐ ܫܪܝܪܐ ܝܠܗ ܐܢܫܐ، ܕܘܣ ܝܠܗ ܗܡܙܘܡܐ، ܠܐ ܝܠܗ ܐܬܝܐ ܥܠ ܕܘܝܐ. ܗܝ ܥܕܢܐ ܐܡܪܐ ܡܠܟܐ ܡܢ ܗܕܟ ܐܡܝܪܗ، ܐܗܐ ܡܢܕܝ ܕܘܣ ܝܠܗ، ܐܠܗܐ ܕܫܡܝܐ ܫܘܕܪܗ ܠܗ ܐܢܫܐ، ܘܩܬܢ ܝܠܗ ܚܕ ܡܕܥܬܐ، ܘܐܠܗܐ ܡܢ ܚܘܒܗ ܝܠܗ ܫܘܕܪܗ ܕܠܐ ܒܥܐ ܡܚܪܒ ܠܗ ܡܕܝܢܬܢ، ܦܩܝܡܚ ܦܠܫܚ ܐܗܐ ܦܠܫܐ. ܐܝ ܣܘܕܢܬܐ ܚܕ تعابير ܪܒܐ ܣܘܕܢܬܐ ܐܝܬ ܠܗ ܡܪܝ ܐܦܪܝܡ ܐܡܪܐ، ܡܠܟܐ ܐܡܝܪܗ: ܝܐ ܢܝܢܘܝ̈ܐ، ܐܚܬܘܢ ܝܕܥܝܬܘܢ ܩܕ ܐܚܢܢ ܗܡܫܐ ܗܘܝ ܓܠܘܒܐ ܓܘ ܟܠ ܦܠܫܐ ܕܝܘܚ ܦܠܝܫܐ. ܠܐ، ܗܘܝ ܓܠܘܒܐ ܒܟܟܐ ܕܐܝܬܠܢ، ܒܚܝܠܐ ܕܐܝܕܢ. ܐܝܢܐ ܐܗܐ ܦܠܫܐ ܙܐ ܓܪܓ ܦܠܫܚ ܠܗ، ܒܣ ܐܗܐ ܦܠܫܐ ܠܐ ܦܠܫܚ ܠܗ ܒܟܟܢ ܘܒܚܝܠܐ ܕܐܝܕܢ، ܐܝܢܐ ܓܪܓ ܦܠܫܚ ܠܗ ܒܗܝܡܢܘܬܢ ܘܒܡܟܝܟܘܬܢ ܘܒܬܝܒܘܬܢ. ܣܒܒ ܐܗܐ ܦܠܫܐ ܠܐ ܝܠܗ ܡܚܕܢ ܦܠܫܐ ܐܚܪܢܐ ܕܪܩܘܒܠ ܒܢܝ̈ܢܫܐ ܡܝܘܬܐ ܘܡܬܓܫܢ̈ܐ محسوسين، إنما ܝܠܗ ܕܪܩܘܒܠ ܐܠܗܐ ܠܐ ܡܬܚܙܝܢܐ، ܗܘ ܕܒܐܚܟܝ ܡܨܚ ܒܬܝܒܘܬܐ ܘܒܗܝܡܢܘܬܐ ܘܓܠܒܚ ܩܡܗ. ܐܝܐ ܡܪܝ ܐܦܪܝܡ ܥܒܕܐ ܠܗ تأمل ܗܕܟܐ ܓܢܗ ܡܢ ܓܢܗ ܥܒܕܐ، ܘܪܒܐ ܣܘܕܢ̈ܐ ܗܡܙܡܢ̈ܐ ܐܡܪܐ ܝܠܗ. ܟܐ ܩܪܚ ܠܗ ܐܢܐ ܓܘ ܒܥܘܬܐ ܕܢܝܢܘܝ̈ܐ ܕܐܝܬܠܢ ܐܚܢܢ ܗܠ ܐܕܝܐ، ܟܐ ܨܝܡܚ ܬܠܬܐ ܝܘܡܢ̈ܐ ܠܐ، ܟܐ ܬܟܪܚ ܠܗ ܐܗܐ ܫܘܠܐ ܕܗܘܐ ܠܗ ܩܐ ܐܠܗܐ ܐܝܟ ܚܕ ܛܥܢܬܐ ܕܡܢܬܐ ܕܡܢ ܡܪܝܐ ܩܕ ܦܘܪܩ ܠܗ ܚܕ ܩܛܥܐ ܗܘ ܓܘܪܐ ܕܒܒܘ̈ܬܢ ܠܐ ܡܘܚܪܒܐ ܠܗ ܗܝ ܥܕܢܐ، ܝܥܢܝ، ܘܡܘܚܙܐ ܠܗ ܡܪܝܐ ܐܠܗܐ ܪ̈ܚܡܗ ܒܕܐܗܐ ܡܘܙܒܛ ܠܗ ܐܘܦ ܩܐ ܝܗܘܕܝ̈ܐ ܕܚܪܬܐ ܡܪܢ ܝܫܘܥ ܡܫܝܚܐ ܒܬ ܐܡܪ ܠܗ ܩܕ ܠܐ ܚܫܒܝܬܘܢ ܐܚܬܘܢ ܩܕ ܝܬܘܢ ܒܢܘܢ̈ܐ ܕܐܒܪܗܡ ܒܕܡܐ ܘܒܣܪܐ ܐܝܬܠܘܟܘܢ ܡܢܬܐ ܠܐܠܗܐ. ܣܒܒ ܝܗܘܕܝ̈ܐ ܕܚܫܒܝ ܗܘܘ ܡܛܝ ܗܘܘ ܠܚܕ ܕܪܓܐ، ܐܚܢܢ ܝܘܚ ܒܢܘܢ̈ܐ ܕܐܒܪܗܡ، ܦܐ ܐܠܗܐ ܕܐܒܪܗܡ ܐܝܣܚܩ ܝܠܗ مجبور ܝܠܗ ܥܒܕ ܩܬܢ ܨܦܝܘܬܐ. كأنه ܐܢܝ مجبور ܐܝܬܠܗܘܢ ܡܢܬܐ ܠܐܠܗܐ. ܡܢ ܗܕܟ ܐܡܝܪܗ ܡܪܢ ܝܫܘܥ ܡܫܝܚܐ، ܠܐ ܩܝܡܝܬܘܢ ܚܫܒܝܬܘܢ ܓܢܘܟܘܢ ܐܡܪܝܬܘܢ ܐܚܢܢ ܒܢܘܢ̈ܐ ܕܐܒܪܗܡ. ܐܢܐ ܒܐܡܪܢ ܩܬܘܟܘܢ ܬܪܘܨܐ ܩܕ ܐܠܗܐ ܡܢ ܕܐܢܝ ܟܐܦ̈ܐ ܡܨܐ ܡܩܝܡ ܒܢܘܢ̈ܐ ܩܐ ܐܒܪܗܡ. ܐܢܝ ܟܐܦ̈ܐ، ܠܐ ܕܫܕܫܝܬܘܢ ܚܫܒܝܬܘܢ ܚܕ ܡܢܕܝ ܐܚܪܢܐ. ܐܝܢܐ ܡܪܝܐ ܐܠܗܐ ܝܠܗ ܥܒܝܕܗ، ܐܒܪܗܡ ܡܢܝ ܝܗܘܐ، ܐܚܪܢܐ ܡܢܝ ܝܠܗ، ܒܢܘܢ̈ܗ ܡܢܝ ܝܢܐ. ܐܠܗܐ ܫܘܒܚܐ ܩܐ ܫܡܗ ܥܒܕ ܠܗ ܐܗܐ ܡܢܕܝ. ܐܚܬܘܢ ܠܐ ܫܩܘܠܘܢ ܫܘܗܪܐ ܒܒܒܘܟܘܢ. ܕܥܝܡܘܢ ܩܕ ܡܪܝܐ ܐܠܗܐ ܝܠܗ ܥܒܝܕܗ. ܠܐ ܩܘܡܘܢ ܩܫܕܪܝܡܘܢ ܠܡܪܝܐ ܐܠܗܐ ܘܕܪܝܡܘܢ ܡܢܬܐ ܠܐܠܗܐ، ܐܚܢܢ ܝܘܚ ܒܢܘܢ̈ܐ ܕܐܒܪܗܡ. وثم ماذا؟ ܒܢܘܢ̈ܐ ܕܐܒܪܗܡ ܝܬܘܢ. ܒܢܘܢܘܬܐ ܕܐܒܪܗܡ ܩܬܘܟܘܢ ܠܐ ܥܒܕܐ ܗܝܟ ܚܕ ܦܝܕܐ. ܘܠܐ ܙܐ ܒܥܒܕܐ ܦܝܕܐ ܩܬܘܟܘܢ ܟܗܢܘܬܘܟܘܢ، ܡܢ ܕܝܬܘܢ ܡܢ عشيرة ܕܠܘܝ، ܝܢ ܡܢ ܫܒܛܐ ܕܠܐ ܡܕܥ ܡܢܝ، ܡܢ ܡܘܕܝ، ܝܬܘܢ ܡܢ ܦܪ̈ܝܫܐ، ܡܢ ܕܐܟܝ ܕܐܡܪ ܦܘܠܘܣ ܫܠܝܚܐ ܒܬ ܐܡܪ ܠܗ ܚܕ ܝܘܡܐ، ܐܢܐ ܒܬܪ ܕܦܘܪܡܝ ܠܝ ܡܫܝܚܐ، ܝܘܢ ܗܘܐ ܐܢܐ ܗܘ ܩܕܡܝܐ ܕܟܝܠܐ ܠܒܣܪܐ. ܠܐ؟ ܐܢ ܐܝܬܢ ܓܘܘܟܘܢ ܚܕ ܕܟܝܠܐ ܠܒܣܪܐ، ܐܢܐ ܗܘ ܩܕܡܝܐ. ܝܥܢܝ ܕܟܝܠܢ ܗܘܐ ܠܫܘܠܢܐ ܕܦܓܪܢܝܐ، ܝܥܢܝ، ܕܐܢ، ܡܟܡܠܬܐ ܕܐܢ ܩܢܘܢܐ ܕܦܓܪܐ، ܥܒܕܬ ܗܕܟܐ ܘܫܒܬܐ ܕܒܩܬ ܘܠܐ ܡܕܥ ܡܘܕܝ، ܝܥܢܝ ܟܠ ܫܘܠܢܐ ܕܦܓܪܐ ܝܗܘܐ. ܐܢܐ ܗܘ ܩܕܡܝܐ، ܐܢ ܚܕ ܐܡܪ ܐܢܐ ܝܘܢ ܡܢ ܫܒܛܐ ܕܒܢܝܡܝܢ ܩܕܡ ܡܢܗ. ܟܠ ܐܢ ܐܝܬܠܝ ܘܝܘܢ ܗܘܐ ܡܢ ܦܪ̈ܝܫܐ، ܩܪܝܐ ܘܗܕܟܐ ܘܩܪܝܐ ܗܕܟܐ ܘܗܕܟܐ. ܐܝܢܐ ܟܠ ܐܢ ܚܫܝܒܐ ܠܝ ܐܝܟ ܙܒܠܐ، ܐܝܡܢ ܕܝܕܥ ܠܝ ܡܫܝܚܐ، ܐܘܪܚܐ ܕܘܙ ܕܡܪܢ ܝܫܘܥ ܡܫܝܚܐ. ܟܠ ܐܢ ܫܘܠܛܢܐ، منصب، انتماء العشائري، ܐܘܡܬܝ، ܦܠܢ، ܟܠ ܐܢ ܚܫܝܒܐ ܠܝ ܡܐܟ ܙܒܠܐ، ܐܝܡܢ ܕܝܕܥ ܠܝ ܡܘܕܝ ܝܠܗ ܐܘܪܚܐ ܕܡܫܝܚܐ، ܕܝܠܗ ܐܘܪܚܐ ܕܫܪܪܐ، ܣܪܣܬܘܬܐ، ܗܝܡܢܘܬܐ، ܛܒܬܐ، ܨܦܝܘܬܐ ܡܢ ܟܠ ܚܕ ܐܢܫܐ ܐܚܪܢܐ. ܐܘܪܚܐ ܕܡܟܝܟܘܬܐ، ܐܘܪܚܐ ܕܥܒܕܬܐ ܕܚܠܡܬ، ܐܘܪܚܐ ܕܚܘܒܐ ܕܐܠܗܐ ܘܕܩܪܝܒܐ. Okay؟ ܦܐ ܐܗܐ ܝܗܘܐ ܕܘܙܘܬܐ ܢܝܢܘܝ̈ܐ ܥܒܕ ܠܗܘܢ ܐܗܐ ܫܘܠܐ. ܘܗܘܐ ܠܗܘܢ ܛܘܦܣܐ ܗܠ ܐܕܝܘܡ ܝܘܡܐ ܩܐ ܟܠ ܚܕ ܒܪܢܫܐ ܕܗܝܡܢܘܬܐ ܘܬܝܒܘܬܐ. ܣܒܒ ܗܝܡܢܘܬܐ ܝܠܗ ܐܝܟ ܕܦܘܠܘܣ ܫܠܝܚܐ ܙܐ ܒܬ ܐܡܪ، ܩܕ ܐܚܢܢ ܫܩܠܚ ܠܗ ܐܝܟ ܫܪܪܐ ܡܢܕܝܢ̈ܐ ܕܠܐ ܝܘܚ ܒܚܙܝܐ ܘܕܠܐ ܡܨܚ ܩܕ اختبار ܥܒܕܚ ܠܗ ܘܠܐ ܙܐ ܩܕ برهان ܥܒܕܚ ܠܗ ܒܝܕ ܗܘܢܢ ܟܝܢܝܐ. ܐܝܢܐ ܒܩܒܠܐ ܝܘܚ ܐܝܟ ܫܪܪܐ ܣܒܒ ܐܝܬܠܢ ܒܐܘܪܘܬܐ ܘܬܘܟܠܢܐ ܠܕܗܘ ܕܝܠܗ ܒܐܡܪܐ ܕܝܠܗ ܣܪܣܬ ܘܫܪܝܪܐ. ܐܚܢܢ ܗܘܡܢܢ ܒܝܕ ܕܐܢܝ ܟܠ حقائق ܕܡܪܢ ܝܫܘܥ ܡܫܝܚܐ ܩܡ ܐܡܪ ܠܗ، ܕܠܐ ܡܨܚ ܡܐܝܟܐ ܝܕܥܚ ܐܠܗܐ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܝܠܗ. ܩܕ ܐܠܗܐ ܬܠܬܐ ܓܘ ܚܕ ܝܠܗ، أصلاً ܗܘܢܢ ܠܐ ܩܒܠ ܠܗ ܫܘܠܐ. ܐܝܢܐ ܒܩܒܠܐ ܝܘܚ ܐܝܟ ܫܪܪܐ ܘܗܡܘܢܐ ܝܘܚ ܒܝܗ، ܡܢ ܣܒܒ ܒܝܕܥܝܐ ܝܘܚ ܗܘ ܕܩܡ ܐܡܪ ܠܗ، ܩܡ ܓܠܝ ܠܗ ܩܬܢ ܝܠܗ ܫܪܝܪܐ. ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ، ܗܡܘܢܐ ܝܘܚ ܩܕ ܗܘ ܐܬܐ ܠܗ ܡܢ ܐܠܗܐ ܘܗܘ ܡܘܕܥ ܠܗ ܩܬܢ ܟܠ ܡܢܕܝ ܫܪܪܐ ܘܗܘ ܫܪܝܪܐ ܝܠܗ ܘܡܘܙܒܛ ܠܗ ܫܪܝܪܘܬܗ ܘܐܠܗܘܬܗ ܒܦܘܠܚܢܐ ܡܩܕܡ ܗܡܙܡܢ. ܦܠܚ ܠܗ، ܥܒܕ ܠܗ، ܒܘܣܡ ܠܗ ܐܢ ܡܪܥܐ ܕܠܐ ܐܬܝ ܗܘܐ ܠܗ ܒܣܡܐ ܒܗܡܙܡܢ ܡܢ ܦܘܡܗ، ܡܘܩܡ ܠܗ ܡܝ̈ܬܐ ܒܗܡܙܡܢ ܡܢ ܦܘܡܗ، ܘܡܘܙܒܛ ܠܗ ܩܕ ܐܝܬ ܠܗ ܟܠܗ ܗܘ ܚܝܠܐ ܐܠܗܝܐ ܕܝܠܗ ܠܥܠ ܡܢ ܟܠ ܚܕ ܚܝܠܐ ܐܢܫܝܐ، ܘܚܙܐ ܠܢ ܩܕ ܠܝܬ ܗܘܐ ܠܗ ܛܡܥܝܘܬܐ ܠܐ ܒܫܘܠܛܢܐ، ܠܐ ܐܬܐ ܠܗ ܩܕ ܡܪܟܙ ܡܐܟ ܪܒܐ ܡܢ ܐܚܪ̈ܢܐ ܐܬܐ ܠܗܘܢ ܡܠܘܦܐ ܒܫܡܐ ܕܐܠܗܐ ܐܚܟܝ ܩܕ ܡܘ؟ ܩܕ ܦܝܫܝ ܡܠܟ̈ܐ، ܩܕ ܫܠܛܢܝ ܠܐܚܪ̈ܢܐ، ܩܕ ܥܒܕܝ استغلال ܐܢܫ̈ܐ ܐܚܪ̈ܢܐ، ܩܕ ܦܝܫܝ ܙܢܓܝܢ̈ܐ ܠحساب ܕܐܚܪ̈ܢܐ، ܩܕ ܡܠܟܝ ܠܐܚܪ̈ܢܐ، ܩܕ ܚܟܡܝ ܠܐܚܪ̈ܢܐ. ܠܐ، ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܕܒܝܚܐ ܠܗ ܓܢܗ، بالعكس، ܡܘܨܠܝ ܠܗ، ܪܕܦ ܠܗ، ܝܢ تنازل ܥܒܕ ܠܗ، احتقار ܥܒܕ ܠܗ ܟܠ ܐܢ ܡܢܕܝܢ̈ܐ، ܐܢ ܫܘܗܪܐ ܕܐܝܐ ܕܘܢܝܐ. ܘܥܒܕ ܠܗ ܨܦܝܘܬܐ ܩܬܢ. ܩܕܡܬܐ ܒܦܘܠܚܢܐ، ܚܪܬܐ ܗܡܙܡܢ ܩܡ ܐܡܪ ܠܢ، ܩܡ ܡܠܦ ܠܢ. ܒܘܬ ܕܐܗܐ ܐܚܢܢ ܐܝܬܠܢ ܒܪܘܬܐ ܠܕܐܝܐ، ܘܐܗܐ ܝܠܗ ܗܝܡܢܘܬܐ. ܐܢܫ̈ܐ ܕܢܝܢܘܐ ܙܐ ܒܕܐܗܐ ܝܘܢܢ ܦܫܝܛܐ، ܠܕܐܢܝ ܗܡܙܡܢ̈ܐ ܕܝܗ ܗܘܡܢ ܠܗܘܢ ܩܕ ܐܝܬ ܝܗܘܐ ܕܐܠܗܐ ܫܪܝܪܐ، ܘܠܕܐܢܝ ܗܡܙܡܢ̈ܐ ܕܟܕ ܝܘܢܢ ܠܝܬ ܗܘܐ ܠܗ ܠܐ ܚܝܠܐ، ܠܐ ܝܗܘܐ ܥܣܟܪ ܒܬܪܗ، ܠܐ ܝܗܘܐ ܡܙܕܝܢܐ، ܠܐ ܝܗܘܐ ܙܢܓܝܢ، ܠܐ ܐܝܬ ܗܘܐ ܠܗ ܟܘ ܡܠܟܘܬܐ، ܐܝܢܐ ܗܡܙܡܢ̈ܗ ܕܝܗܘܐ ܕܐܠܗܐ ܗܘܡܢ ܠܗܘܢ، ܗܘܡܢ ܠܗܘܢ ܕܠܐ ܚܙܝܐ ܐܠܗܐ ܫܪܝܪܐ. ܘܐܗܐ ܝܠܗ ܗܝܡܢܘܬܐ ܫܪܝܪܬܐ. ܐܘܟܝ. ܐܕܝܐ ܚܙܚ ܦܘܢܝܐ ܕܐܠܗܐ ܡܘܕܝ ܝܗܘܐ. ܥܒܕ ܠܗܘܢ ܗܕܟܐ ܢܝܢܘܝ̈ܐ. ܡܘܕܝ ܝܠܗ رد ܕܐܠܗܐ، ܓܘܘܒ ܕܐܠܗܐ ܡܘ ܕܐܟܝ ܗܘܐ ܠܗ ܩܐ ܕܢܝܢܘܝ̈ܐ، ܩܐ ܕܗܘ ܡܢܕܝ ܕܥܒܕ ܠܗܘܢ؟ ܝܗܘܐ ܦܚܠܬܗ ܩܐ ܐܬܘܪ̈ܝܐ ܒܢܝ̈ ܢܝܢܘܐ ܘܦܫܡܬܐ ܕܝܘܢܢ، ܝܘܢܢ ܦܫܡ ܠܗ. ܐܕܝܐ ܒܚܙܚ ܐܝܟܐ. ܒܐܡܪܐ ܝܠܗ ܓܘ 3، ܗܘ ܓܪܓܐ ܐܚܪܝܐ ܕܫܒܝܩ ܠܝ ܡܢ ܕܐܘܐ ܩܦܠܐܘܢ، ܐܝ ܕܝܠܗ، ܐܚܢܢ ܚܙܐ ܠܢ ܐܡܝܪܗ ܡܠܟܐ ܥܒܘܕܘܢ ܗܕܟܐ ܘܗܕܟܐ ܗܕܟܐ، ܦܫܡ ܒܠܟܐ ܐܠܗܐ ܘܕܥܪ ܡܢ ܚܝܡܬܐ ܕܟܪܒܗ ܘܠܐ ܬܠܩܚ. ܒܐܡܪܐ ܚܪܬܐ، ܘܚܙܐ ܠܗ ܐܠܗܐ ܦܘܠܚܢܝܗܝ ܕܕܥܪܗܘܢ ܡܢ ܐܘܪܚܝܗܝ ܒܝܫܬܐ، ܘܦܫܡ ܠܗ ܐܠܗܐ ܥܠ ܒܝܫܬܐ ܘܗܘܡܙܡ ܠܗ ܠܥܒܕܐ ܐܠܗ ܘܠܐ، ܗܘܡܙܡ ܠܗ ܠܥܒܕܐ ܐܠܗ ܘܠܐ ܥܒܕ ܠܗ. ܙܐ ܐܝܐ ܠܐܟܐ، ܚܕ ܡܢܕܝ ܣܘܕܢܐ ܐܕܝܐ ܐܬܐ ܠܗ ܠܒܠܝ ܘܐܡܝܪܗ ܪܒܐ ܓܗ̈ܐ. ܓܪܓ ܗܘܚ ܗܫܝܪ ܐܝܡܢ ܕܩܪܚ ܟܬܒܐ ܩܕܝܫܐ، ܐܘܪܚܐ إنشاء ܕܝܗ. ܝܠܗ إنشاء، ܘܝܠܗ، ܡܘ ܝܐܡܪܚ ܠܗ، ܐܢ سكيما ܝܢ صيغة أدبية ܕܗܘ ܙܒܢܐ. ܦܝܫܐ ܝܠܗ ܟܬܝܒܐ ܓܘ ܟܬܒܐ ܩܕܝܫܐ ܡܢ ܩܕܡ ܐܠܦ̈ܐ ܕܫܢ̈ܐ. ܦܐ ܗܫܝܪ ܗܘܚ ܠܐ ܥܒܕܚ ܠܗ مقارنة ܒܝܕ ܐܕܝܘܡ ܐܚܢܢ، ܐܕܝܘܡ ܝܘܡܐ. ܐܕܝܘܡ ܝܘܡܐ ܐܚܢܢ ܩܐ ܛܘܦܣܐ ܐܗܐ ܗܕܟܐ ܠܐ ܐܡܪܚ ܗܘܐ ܠܗ، ܠܐ ܟܬܒܚ ܗܘܐ ܠܗ ܗܕܟܐ ܠܐ. ܐܠܗܐ ܦܫܡ ܠܗ ܘܕܥܪ ܘܠܝܛܢ ܠܒܝܫܬܐ ܕܗܘܡܙܡ ܠܗ ܠܥܒܕܐ ܐܠܗ ܘܪܒܐ ܒܩܪܝܐ ܒܚܙܝܐ ܝܘܚ ܗܕܟܐ إنشاء ܩܐ ܐܕܝܘܡ ركيك ܝܠܗ، ܝܥܢܝ ܚܕ إنشاء ܠܐ ܝܠܗ ܣܘܕܢܐ. ܩܡܘ ܠܐ ܝܢܐ ܫܚܠܘܦܗ؟ ܣܒܒ ܐܢ ܫܚܠܦܝ ܠܗ ܥܒܕܝ ܠܗ إنشاء ܕܐܕܝܘܡ، ܒܠܟܐ ܒܪܒܐ ܫܢ̈ܐ ܒܐܬܝ ܚܕܟܡܐ ܩܝܡܝ ܚܕܟܡܐ علماء ܘܒܥܠܕܝ ܐܢܫ̈ܐ ܒܐܡܪܝ، ܙܐ ܐܘܐ إنشاء، ܐܝܐ صيغة التعبير عن ܕܐܢܐ أفكار، ܝܗܘܐ ܕܫܢܬܐ 2000 ܒܬܪ ܡܫܝܚܐ. ܦܐ ܕܘܓܠܝ ܠܗ ܐܘܐ ܟܬܒܐ ܠܐ ܝܠܗ ܥܬܝܩܐ. ܐܝ ܐܡܪܝ ܠܗ النقد الداخلي، internal critic، ܕܚܕ ܟܬܒܐ ܐܢܫܐ ܥܒܕ ܠܗ ܕܚܕ نص. ܦܐ ممكن ܥܒܕܝ ܗܕܟܐ. ܒܕܪܚ ܫܒܝܩܘܢ ܪܒܐ ܗܕܟܐ. ܐܚܟܝ ܐܕܝܘܡ ܝܘܡܐ طبعا ܕܘܝ ܠܗ ܟܠܗ ܡܠܘܐܐ ܕܝܘܕܥܐ، ܝܥܢܝ ܐܢ media ܕܐܝܬܠܢ ܘܝܕܥܬܐ ܘܠܐ ܚܘܬܡܐ. ܒܕܪܚ ܚܙܝܐ ܝܘܚ ܣܘܝܕܝܐ ܕܝܗ، ترجمة ܐܚܪܝܬܐ ܕܝܗ ܕܫܢܬܐ 2000 ܕܟܬܒܐ ܩܕܝܫܐ، ܫܘܚܠܦ ܠܗܘܢ ܚܕܟܡܐ ܠܕܐܗܐ صيغة ܚܕܬܐ ܕܝܗ، ܠܫܢܐ ܕܝܗ. ܐܢܐ ܡܢܕܝܢ̈ܐ ܫܘܪܝ ܠܗܘܢ ܐܡܪܝ ܗܕܟܐ. ܐܚܟܝ ܐܗܐ طبعا ܦܝܫܐ ܝܠܗ ܟܬܝܒܐ ܩܡ ܚܕ 100 ܫܢ̈ܐ. ܦܐ ܗܠܐ ܒܕܗܘ صيغة ܥܬܝܩܐ ܝܢܐ ܟܬܝܒܐ. ܡܢ ܗܕܟ ܚܕܟܡܐ ܒܚܙܝܐ ܝܘܚ ܐܢܐ. ܘܦܫܡ ܠܗ ܐܠܗܐ ܥܠ ܒܝܫܬܐ ܕܗܘܡܙܡ ܠܗ ܠܥܒܕܐ ܐܠܗ ܘܠܐ ܥܒܕ ܠܗ. ܦܫܡ ܠܗ ܐܠܗܐ. ܐܝ ܕܐܟܝ طريقة ܝܠܗ، ܗܠܒܬ ܐܚܢܢ ܠܐ ܡܨܚ 100 ܓܘ 100، ܐܚܟܝ ܡܨܚ ܡܕܡܚ ܠܗ ܐܢ ܡܢܕܝܢ̈ܐ ܕܐܚܢܢ ܪܓܫܚ ܒܝܗ، ܠܐ ܡܨܚ ܛܒܩܚ ܠܗ ܠܐܠܗܐ ܐܝܟ 100 ܓܘ 100. ܐܚܟܝ ܡܨܚ تشبيه ܥܒܕܚ ܡܕܡܚ ܠܗ، ܣܒܒ ܐܠܗܐ ܠܐ ܦܫܡ. ܐܝܢܐ ܐܚܢܢ ܐܡܪܚ ܦܫܡ ܠܗ، ܣܒܒ ܠܝܬ ܠܢ ܚܕܐ ܐܘܪܚܐ ܐܚܪܬܐ ܕܐܟܝ ܐܡܪܚ. ܚܕܪ ܩܠܒ ܠܗ ܐܠܗܐ، ܠܐ ܐܡܝܪܐ ܝܗܘܐ ܒܬ ܥܒܕܢ ܢܝܢܘܐ، ܠܐ، ܗܠ 40 ܝܘܡܢ̈ܐ ܒܬ ܚܪܩܢܗ، ܘܠܐ ܚܪܩ ܠܗ ܢܝܢܘܐ. ܦܡܢܝܐ ܗܘܐ ܠܗ ܚܕ ܫܘܚܠܦܐ. ܐܘܟܝ؟ ܦܐ ܒܕܐܗܐ ܐܘܪܚܐ ܝܠܗ ܥܒܕܐ تعبير ܩܬܢ ܐܘ ܕܝܠܗ ܟܬܝܒܐ ܗܘ ܢܒܝܐ ܝܘܢܢ ܕܝܠܗ. إنه ܦܫܡ ܠܗ ܐܠܗܐ ܥܠ ܒܝܫܬܐ. ܒܝܫܬܐ، ܐܘܝ ܐܠܗܐ ܚܣ ܠܝ ܒܝܫܬܐ، ܝܥܢܝ ܡܘ؟ ܠܕܗܘ ܚܪܒܝܘܬܐ ܕܥܒܕ ܗܘܐ ܠܗ ܩܬܗ، ܠܕܗܝ ܡܚܪܒܬܐ ܕܢܝܢܘܐ. ܠܐ ܥܒܕ ܠܗ. ܠܐ ܩܡ ܥܒܕ ܠܗ ܐܝܟ ܕܝܗܘܐ ܡܝܕܐ. ܩܡܘ ܠܐ ܩܡ ܥܒܕ ܠܗ؟ ܣܒܒ ܚܙܐ ܠܗ ܡܢ ܢܝܢܘܝ̈ܐ ܟܠܗ ܗܘ موقف ܕܬܝܒܘܬܐ ܘܕܗܝܡܢܘܬܐ ܫܪܝܪܬܐ ܘܡܟܦܬܐ ܕܓܢܐ، ܟܠܗ ܗܘ ܡܢܕܝ ܕܥܒܕ ܠܗܘܢ ܘܛܠܒܬܐ ܘܦܪܦܠܬܐ ܡܢ ܐܠܗܐ ܦܚܠܬܐ. ܡܘܕܝ ܠܗܘܢ ܩܕ ܝܗܘܘ ܓܠܝܛܐ. ܠܐ ܐܡܝܪܗ ܡܠܟܐ، ܡܢ ܐܡܪ ܐܚܢܢ ܠܐ ܓܠܝܛܐ؟ ܐܠܗܐ ܚܕ ܡܢܕܝ ܠܐ ܝܠܗ ܡܚܕܡܕ ܠܗ ܪܒܫܩܐ. ܪܒܫܩܐ، ܙܐ موقف ܕܪܒܫܩܐ ܘموقف ܕܡܠܟܐ ܐܫܘܪ ܢܨܪܦܠ. ܬܪܝ مواقف ܪܒܐ ܦܪܝܫܐ، ܪܒܐ ܪܒܐ. ܘܡܢ ܗܕܟ نتائج ܕܝܗ ܙܐ ܪܒܐ ܦܪܝܫܐ ܝܗܘܐ. نتيجة ܕܝܗ ܙܐ ܦܪܝܫܐ، ܠܐ؟ ܐܘܟܝ. ܦܐ ܐܠܗܐ ܠܐ ܡܘܚܪܒܐ ܠܗ ܢܝܢܘܐ. ܢܝܢܘܝ̈ܐ ܚܕܝ ܠܗܘܢ، ܙܝܕ ܠܗ ܒܘܫ ܒܐܘܪܘܬܗ ܗܝܡܢܘܬܗ ܒܡܪܝܐ ܐܠܗܐ، ܕܘܙ، ܘܫܟܪ ܠܗܘܢ ܠܡܪܝܐ ܐܠܗܐ. ܐܝܢܐ ܡܘ ܓܒܐ ܐܚܪܢܐ ܝܘܢܢ ܚܙܚ ܡܘ ܗܘܐ ܠܗ موقف ܕܝܗ. ܝܘܢܢ ܦܫܡ ܠܗ. ܡܢ ܓܒܐ ܕܚܕܐ ܐܡܝܪܬܐ، ܗܐ ܩܕ ܐܢܐ ܥܒܕ ܠܗܘܢ. ܕܘܢܐ ܡܣܟܢܐ ܐܢܫ̈ܐ ܦܪܩ ܠܗܘܢ، ܗܘ ܦܫܡ ܠܗ. ܩܡܘ؟ ܣܒܒ ܗܘ ܗܠܐ أسير ܕغريزة ܕܝܗ ܕܝܗܘܐ ܣܢܝܘܬܐ ܩܐ ܐܬܘܪ̈ܝܐ. ܗܠܐ ܓܫܘܩܐ ܝܗܘܐ ܒܕܗܝ نظرة إنه ܐܢܐ ܦܠܢ ܘܐܢܝ ܦܠܢ. ܠܐ ܝܗܘܐ ܓܫܘܩܐ ܩܕ ܐܢܐ ܘܐܢܝ ܟܠܢ ܝܘܚ ܪ̈ܓܘܬܐ ܕܡܪܝܐ ܐܠܗܐ ܒܪܝܢ ܝܠܗ، ܘܐܠܗܐ ܫܘܒܚܐ ܩܐ ܫܡܗ ܐܝܟ ܕܚܕ ܝܘܡܐ ܩܐ ܡܠܬ ܕܝܝ ܥܒܕ ܠܗ ܨܦܝܘܬܐ، ܒܥܝܐ ܗܘܬ ܐܕܝܘܡ ܩܐ ܕܐܘܐ، ܐܢܐ ܩܡܘ ܦܫܡܢ؟ ܩܡܘ؟ ܡܘܕܝ ܗܩ ܐܝܬ ܠܝ ܐܢܐ ܕܒܩܢ ܐܠܗܐ ܠܐ ܫܒܩܢ ܥܒܕ ܨܦܝܘܬܐ ܙܐ ܩܐ ܡܠܬ ܐܚܪܢܐ؟ ܝܕܥܬ؟ ܦܝܘܢܢ ܠܐ، ܦܫܡ ܠܗ ܒܐܡܪܐ. ܝܘܢܢ ܦܫܡ ܠܗ، ܘܓܘ ܩܦܠܐܘܢ ܕ4 ܓܪܓܐ ܕ1 ܗܠ 3 ܒܐܡܪܐ ܝܠܗ: ܘܣܪܝ ܠܗ ܠܝܘܢܢ. ܐܗܐ ܡܢܕܝ ܣܪܝ ܠܗ ܠܝܘܢܢ. ܣܪܥܬܐ ܓܘܪܬܐ، ܘܚܡ ܠܗ ܐܠܗ. ܘܨܘܠܐ ܠܗ ܠܡܪܝܐ ܘܐܡܝܪܗ: ܝܐ ܡܪܝܐ، ܗܐ ܠܐ ܝܠܗ ܐܗܐ ܚܒܪܝ ܗܫ ܝܘܢ ܗܘܐ ܒܐܪܥܝ؟ ܩܡܘ ܠܐ ܐܡܝܪܝ ܩܬܘܟ ܐܢܐ ܝܕܥ ܠܝ ܐܬܢ ܗܕܟܐ ܒܥܒܕܬ ܗܘܐ، ܡܢ ܗܕܟ ܠܐ ܒܥܝܢ ܗܘܐ ܐܬܢ ܗܘܐ. ܚܦܨܠܗ ܐܚܪܢܐ. ܗܐ؟ ܗܫ ܐܢܐ ܒܐܪܥܝ، ܒܘܬ ܕܐܗܐ ܩܘܕܡ ܠܝ ܠܥܪܩܐ ܠܬܪܫܝܫ. ܣܒܒ ܝܕܥ ܠܝ ܕܐܢܬ ܐܠܗܐ ܝܘܬ ܚܢܢܐ ܘܡܪܚܡܢܐ، ܝܪܝܟܬܐ ܒܝܢܐ، ܘܪܒܐ ܒܫܦܩܬ، ܘܕܟܐ ܦܫܡ ܥܠ ܒܝܫܬܐ. ܗܝܓܗ ܝܘܢܢ ܩܡ ܠܗ ܥܒܕܐ ܓܢܗ ܗܢܐ، ܐܡܝܪܗ ܐܢܐ ܩܐ ܒܘܬ ܕܐܗܐ ܥܪܩ ܠܝ. ܠܐ ܝܘܢ ܗܘܐ ܒܐܬܝܐ ܠܐܟܐ ܣܒܒ ܝܕܥ ܠܝ ܐܢܬ ܒܬ ܪܚܡܬ ܠܗܘܢ ܐܢܝ ܐܢܫ̈ܐ ܕܢܝܢܘܐ. ܒܥܒܕܐ ܝܘܬ ܣܒܒ ܐܢܬ ܪܚܡܢܐ ܝܘܬ. ܗܝܓܗ ܡܠܟܐ ܪܒܐ ܐܢܬ ܩܡܘܕܝ ܒܟܪܒܐ ܕܝܠܗ ܐܠܗܐ ܪܚܡܢܐ؟ ܓܪܓ ܐܢܬ ܗܘܬ ܒܘܫ، ܠܐ؟ ܐܢܬ ܓܪܓ ܒܘܫ ܚܕܬ ܕܥܒܕ ܠܗ ܐܠܗܐ، ܐܝܢܐ ܠܐ. ܣܒܒ ܝܘܢܢ ܐܝܟ ܕܐܡܝܪܝ ܗܠܐ ܝܚܣܪ ܗܘܐ ܠܩܢܘܢܐ ܕܦܓܪܐ، ܠܐ ܕܪܘܚܐ. ܠܐ ܕܐܠܗܐ، ܐܝܢܐ ܕܥܠܡܐ. Okay؟ ܦܒܘܬ ܕܐܗܐ، ܒܕܐܗܐ ܝܗܘܐ ܕܝܢܐ، حكم ܕܝܗ ܥܠ ܕܐܗܐ حدث ܟܠܗ ܝܗܘܐ ܚܕ حكم غلطة. ܣܒܒ ܒܕܝܢܐ ܝܗܘܐ ܒܥܝܢܐ ܕܐܢܫܐ، ܠܐ ܒܥܝܢܐ ܕܡܪܝܐ ܐܠܗܐ، ܒܥܝܢܐ ܕمصالح ܐܪܥܢܝܐ، ܦܓܪܢܝܐ، ܠܐ ܒܕܗܝ مصلحة ܪܘܚܢܝܬܐ ܕܡܪܝܐ ܐܠܗܐ ܒܥܐ ܩܕ ܟܠ ܚܕ ܐܢܫܐ ܝܕܥ ܫܪܪܐ ܘܦܪܩ. ܣܒܒ ܡܪܝܐ ܐܠܗܐ ܐܝܟ ܕܐܡܝܪܗ، ܠܐ ܨܒܐ ܒܡܘܬܐ ܕܚܛܝܐ ܐܠܐ ܕܢܬܗ ܡܢ ܥܘܠܐ ܘܢܚܐ. ܠܫܢܐ ܥܬܝܩܐ، ܐܠܗܐ ܠܐ ܒܣܡܐ ܠܗ ܒܡܘܬܐ ܕܚܛܝܐ، ܐܠܐ ܕܬܘܒ ܗܘܐ ܠܗ ܚܝ̈ܐ، ܚܝ̈ܐ، ܠܐ ܡܐܬ. Okay؟ ܐܝܢܐ ܝܘܢܢ ܠܐ ܝܗܘܐ ܗܕܟܐ. ܒܚܙܝܐ ܝܘܚ، ܐܕܝܐ ܦܝܫܢ، ܐܝܬܠܢ ܦܝܫܐ، ܚܬܡܚ ܠܗ ܒܕܗܘ role ܐܚܪܝܐ ܣܘܕܢܐ ܕܝܗܒܠ ܠܗ ܐܝܓܗ ܓܪܐ ܕܐܪܒܥܐ، ܐܬܘܪ̈ܝܐ ܒܙܒܢܐ ܐܚܪܝܐ ܘܒܝܘܡܐ ܕܩܝܡܬܐ. ܐܘܦ ܬܡܐ ܕܘܢܐ ܐܝܬܠܗܘܢ ܚܕ role ܐܬܘܪ̈ܝܐ. ܫܟܝܪܐ ܫܡܐ ܕܐܠܗܐ ܚܣ. ܐܝܐ ܬܪܥܘܬܐ ܝܢ ܣܙܓܪܬܐ، ܬܪܥܘܬܐ ܝܢ ܣܙܓܪܬܐ، مصالحة، ܐܬܘܪ̈ܝܐ ܥܡ ܡܨܪ̈ܝܐ ܘܥܡ ܒܢܝ̈ ܝܣܪܝܠ. ܐܗܐ ܩܕܡܝܐ. ܚܕ role ܝܠܗ ܓܘ ܚܪܬܐ ܡܘ ܒܗܘܝ ܠܗܘܢ، ܒܬ ܗܘܐ ܣܙܓܪܐ ܥܡ ܡܨܪ̈ܝܐ. ܐܗܐ ܦܝܫܐ ܝܠܗ ܕܟܝܪܐ ܐܝܟܐ؟ ܓܘ ܐܫܥܝܐ ܢܒܝܐ، ܓܘ ܐܫܥܝܐ ܩܦܠܐܘܢ ܕ19، 23، 25، ܒܐܡܪܐ ܗܕܟܐ: ܒܗܘ ܝܘܡܐ ܒܬ ܗܘܐ ܓܕܐ ܡܢ ܡܨܪܝܢ ܠܐܬܘܪ، ܘܒܬ ܥܒܪ ܐܬܘܪܝܐ ܒܡܨܪܝܢ، ܘܡܨܪܝܐ ܒܐܬܘܪ، ܒܬ ܥܒܕܝ ܚܠܡܬ ܡܨܪ̈ܝܐ ܥܡ ܐܬܘܪ̈ܝܐ. ܡܨܪ̈ܝܐ ܥܡ ܐܬܘܪ̈ܝܐ ܟܘ ܓܗܐ ܠܐ ܝܢܐ ܗܘܝܐ ܨܦܝܝ ܡܘܕܠ ܗܠ ܐܕܝܘܡ. ܙܐ حتى ܒܬܪ ܕܗܘܐ ܠܗܘܢ ܡܫܝܚܝ̈ܐ ܬܪܘܝ، ܐܘܦ ܥܕܬܢܐܝܬ ܗܪ ܗܘܐ ܠܗܘܢ ܕܪܩܘܒܠ. ܐܝܓܗ ܒܐܡܪܐ ܝܠܗ ܒܬ ܗܘܐ، ܐܫܥܝܐ ܢܒܝܐ ܐܝܢܐ ܒܐܡܪܐ ܝܠܗ، ܒܗܘ ܝܘܡܐ ܒܬ ܗܘܐ ܓܕܐ ܒܝܢ ܡܨܪܝܢ ܘܐܬܘܪ، ܘܒܬ ܥܒܪ ܐܬܘܪܝܐ ܒܡܨܪܝܢ ܘܡܨܪܝܐ ܒܐܬܘܪ، ܘܒܬ ܥܒܕܝ ܚܠܡܬ ܡܨܪ̈ܝܐ ܥܡ ܐܬܘܪ̈ܝܐ. ܬܪܘܝ ܒܬ ܥܒܕܝ ܚܠܡܬ ܩܐ ܐܠܗܐ ܡܘܕܠ ܒܬ ܨܠܝ. ܠܐ، ܗܠ ܐܕܝܐ ܠܐ ܝܢܐ ܨܘܠܝܐ. ܚܙܚ ܐܝܡܢ ܒܗܘܐ ܗܘ ܝܘܡܐ. ܚܝܫܝ ܗܘܘ ܩܡ ܟܡܐ ܫܢ̈ܐ، ܚܝܫܝ ܗܘܘ ܬܪܝ ܐܒܘܢ̈ܐ ܕܝܢ، ܡܪܝ ܢܪܣܝ ܐܠܗܐ ܡܢܚ ܠܗ ܕܠܒܢܢ ܘܚܕ ܐܚܪܢܐ، ܘܫܡ ܡܪܝ ܒܒܐ، ܚܝܫܝ ܗܘܘ ܠܡܨܪܝܢ ܘܐܝܕܝ ܬܡܐ ܐܢܐ، ܐܟܐ ܘܬܡܐ ܐܝܢܐ ܠܐ ܝܗܘܐ ܩܘܒܠܐ ܒܨܦܝܘܬܐ. ܐܡܝܪܗ ܠܐ، ܠܐ ܝܗܘܐ. ܘܡܨܪ̈ܝܐ ܗܠ ܐܕܝܐ ܟܠܝܐ ܝܢܐ ܩܘܒܛܝ̈ܐ، ܝܥܢܝ ܥܕܬܐ ܕܝܗ، ܟܠܝܐ ܝܢܐ ܕܪܩܘܒܠ ܓܘ مجلس ܕكنائس الشرق الأوسط، ܠܐ ܝܢܐ ܒܩܒܠܢ ܐܚܢܢ عضو ܓܘܗ، ܣܒܒ ܩܘܒܛܝ̈ܐ ܐܡܝܪܐ ܝܢܐ ܩܒܠܝܬܘܢ ܠܗ، ܐܢܝ ܐܪܬܘܕܘܟܣܝ̈ܐ ܟܠܢ ܝܢܐ، ܐܚܢܢ ܒܬ ܓܪܫܚ ܠܗ ܓܢܢ، ܘܟܕ ܐܢܝ ܝܢܐ ܚܕܐ ܥܕܬܐ ܓܘܪܬܐ، ܠܐ ܒܥܝ ܐܢ ܐܘ مجلس ܩܕ ܩܐ ܒܘܬ ܕܝܢ ܐܢܝ ܦܠܛܝ. ܦܐ ܫܒܝܩܘ ܝܢܐ، ܚܙܚ ܐܝܡܢ ܗܘܝܐ، ܐܝܡܢ ܐܗܐ ܓܕܐ ܒܬ ܗܘܐ، okay؟ ܘܒܗܘ ܝܘܡܐ ܒܬ ܗܘܐ ܝܣܪܝܠ ܣܗܡܐ ܕܬܠܬܐ ܠܡܨܪܝܢ ܘܠܐܬܘܪ. ܒܘܪܟܬܐ ܒܓܘ ܕܐܪܥܐ. ܗܝ ܥܕܢܐ ܝܣܪܝܠ ܒܬ ܗܘܐ ܒܘܪܟܬܐ، ܗܠ ܐܕܝܐ ܠܐ ܝܗܘܐ ܒܘܪܟܬܐ. ܩܡܘ؟ ܣܒܒ رفض ܠܗ ܡܫܝܚܐ. ܠܐ؟ ܐܝܢܐ ܒܗܘ ܥܕܢܐ ܐܝܡܢ؟ ܐܝܡܢ ܕܝܗܘܕܝ̈ܐ ܟܠܗ ܒܬ ܩܒܠܝ ܡܫܝܚܐ. ܘܐܗܐ ܡܢܕܝ ܦܘܠܘܣ ܫܠܝܚܐ ܕܥܒܕܐ ܝܠܗ تنويه ܥܠܘܗ. ܩܕ ܒܬ ܐܬܝܐ ܚܕ ܝܘܡܐ، ܒܬ ܝܕܥܝ، ܒܬ ܕܥܪܝ ܐܢ ܝܗܘܕܝ̈ܐ ܕܗܠ ܐܕܝܘܡ ܝܘܡܐ ܠܐ ܝܢܐ ܕܥܝܪ̈ܐ، ܠܐ ܝܢܐ ܩܒܝܠܐ ܡܫܝܚܐ، ܒܬ ܩܒܠܝ ܠܗ ܡܫܝܚܐ ܘܐܘܦ ܐܢܝ ܒܬ ܗܘܝ ܚܕ ܣܗܡܐ ܡܢ ܝܣܪܝܠ ܚܕܬܐ. ܣܒܒ ܝܣܪܝܠ ܫܪܝܪܐ ܐܕܝܘܡ ܝܘܚ ܐܚܢܢ ܡܫܝܚܝ̈ܐ، ܠܐ ܝܢܐ ܝܗܘܕܝ̈ܐ. ܘܝܥܢܝ ܟܬܒ ܠܝ مقالة ܕܓܘ ܥܢܟܒܐ ܒܕܐܢܘ، ܝܣܪܝܠ حقيقي ܡܢܝ ܝܠܗ؟ ܐܘܦ ܐܢܝ ܚܪܬܐ ܒܬ ܗܘܝ ܕܘܙ ܝܣܪܝܠ، ܐܝܢܐ ܐܕܝܐ ܠܐ ܝܢܐ ܒܢܝ̈ ܝܣܪܝܠ ܐܢܝ. ܣܒܒ ܝܣܪܝܠ ܦܓܪܢܝܐ ܦܪܩ ܠܗ ܒܐܬܝܬܐ ܕܡܫܝܚܐ. ܝܣܪܝܠ ܪܘܚܢܝܐ ܝܠܗ ܐܕܝܐ. ܘܐܢܝ ܠܐ ܝܢܐ ܣܗܡܐ، ܝܣܪܝܠ ܦܓܪܢܝܐ ܦܪܝܩܐ ܝܠܗ. ܝܣܪܝܠ ܪܘܚܢܝܐ ܠܐ ܝܢܐ ܣܗܡܐ ܓܘܗ، ܐܝܕܢ ܬܠܝܩܐ ܝܢܐ. ܬܠܝܩܐ ܝܢܐ. ܐܝܢܐ ܒܬ ܡܫܟܚܝ ܘܒܬ ܗܘܝ ܣܗܡܐ ܐܝܡܢ ܕܗܡܢܝ ܒܡܪܢ ܝܫܘܥ ܡܫܝܚܐ، ܗܝ ܥܕܢܐ ܒܬ ܥܒܕܝ ܚܠܡܬ ܕܐܠܗܐ ܡܨܪܝܐ، ܐܬܘܪܝܐ ܘܝܣܪܝܠ. ܒܗܝ ܕܩܡ ܒܪܟ ܠܗ ܡܪܝܐ ܨܒܐܘܬ ܒܐܡܪܐ: ܒܪܝܟܐ ܝܠܗ ܛܝܦܝ ܡܨܪܝܢ، ܘܦܘܠܚܢܐ ܕܐܝܕܝ ܐܬܘܪ، ܘܡܝܪܬ ܓܪܘܬܝ ܝܣܪܝܠ. ܛܠܒܐ ܒܬ ܗܘܝ ܚܕ. ܨܠܚ، ܨܠܚ ܡܪܝܐ ܐܠܗܐ ܩܕ ܐܗܐ ܡܢܕܝ. ܐܗܐ ܚܕ ܡܢ ܕܐܢ role ܕܐܬܘܪ̈ܝܐ ܒܬ ܗܘܐ ܣܗܡܐ ܡܢ ܕܐܝܐ مصالحة ܒܬ ܗܘܝܐ ܒܐܬܪܐ. ܚܪܬܐ، ܘܐܗܐ ܡܢܕܝ ܐܚܪܝܐ ܝܠܗ ܘܒܘܫ ܣܘܕܢܐ، ܒܚܘܬܡܐ ܕܝܢܬܐ ܕܐܬܘܪ̈ܝܐ ܩܐ ܝܗܘܕܝ̈ܐ ܒܝܘܡܐ ܕܩܝܡܬܐ، ܡܣܒܒ ܠܐ ܗܝܡܢܘܬܝܗܝ ܒܡܫܝܚܐ ܦܪܘܩܐ. ܗܐ ܓܗܐ ܓܘ eschaton ܝܐܡܪܝ ܠܗ، ܐܘܐ ܝܠܗ eschaton، eschatology، ܒܠܟܐ ܫܡܥܝܬܘܢ ܒܣ ܚܒܪܐ ܝܠܗ أصله ܝܘܢܝܐ ܟܐ ܡܦܠܚܝ ܠܗ، ܚܒܪ̈ܢܐ علمي ܕܐܝܬܢ ܟܐ ܡܦܠܚܝ ܠܗ ܩܐ ܓܘ ܗܢܐ ܐܚܪܢܐ ܐܘܦ ܓܘ لاهوت ܟܐ ܡܦܠܚܝ ܠܗ eschatology، ܝܥܢܝ ܝܘܡܐ ܐܚܪܝܐ، يوم الأخير، يوم الآخر. ܦܐ ܓܘ eschaton، ܓܘ eschaton ܥܕܢܐ ܐܚܪܝܬܐ، ܝܘܡܐ ܕܩܝܡܬܐ، ܬܡܐ ܙܐ ܡܪܢ ܝܫܘܥ ܡܫܝܚܐ ܝܗܒܠ ܠܗ ܚܕ دور ܩܐ ܐܬܘܪ̈ܝܐ ܕܢܝܢܘܐ ܗܠܒܬ، ܗܐ؟ ܟܕ ܐܡܝܪܗ ܓܘ ܠܘܩܐ، ܐܝܡܢ ܕܚܙܐ ܠܗ ܡܪܢ ܝܫܘܥ ܡܫܝܚܐ ܝܗܘܕܝ̈ܐ ܕܝܗܘܐ ܡܢܝܗܝ، ܘܐܬܐ ܠܗ ܟܣܠܝܗܝ، ܘܥܒܕ ܠܗ ܟܠ ܐܢ ܡܢܕܝܢ̈ܐ ܥܓܒܘܝܬ̈ܐ ܩܬܝܗܝ، ܟܠ ܐܢ ܨܦܝܘܝܬ̈ܐ، ܒܘܣܡ ܠܗ ܡܪ̈ܥܢܝܗܝ، ܡܘܩܡ ܠܗ ܡܝ̈ܬܐ، ܝܗܒ ܠܗ ܠܒܐ ܩܐ ܟܠ ܩܬܝܗܝ، ܥܒܕ ܠܗ ܚܠܡܬ ܩܬܝܗܝ، ܡܘܚܙܐ ܠܗ ܩܬܝܗܝ ܟܠ ܗܢܐ، ܠܐ ܗܘܡܢ ܠܗܘܢ ܒܝܗ. ܩܡ ܪܦܕܝ ܠܗ، ܩܡ ܡܣܠܝ ܠܗ، ܠܐ ܩܡ ܩܒܠܝ ܠܗ، ܘܩܡ ܡܘܬܒ ܠܗܘܢ ܥܠܗ ܒܘܚܬܐ، ܐܡܝܪܗܘܢ ܐܘܐ ܠܐ، ܐܘܐ ܒܚܝܠܐ ܕܫܐܕ̈ܐ، ܒܥܠܙܒܘܒ ܝܠܗ ܥܒܕܐ ܐܢ ܫܘܠܢ̈ܐ، ܐܘܐ ܠܐ ܝܠܗ ܡܢ ܐܠܗܐ. ܟܡܘܠ ܡܢܕܝ ܕܥܒܕ ܠܗ ܩܬܝܗܝ ܠܐ ܗܘܡܢ ܠܗܘܢ. ܒܥܕܢܐ ܒܘܬ ܕܐܗܐ ܡܪܢ ܝܫܘܥ ܡܫܝܚܐ ܓܘ ܦܪܩܬܐ ܡܘ ܐܡܝܪܗ ܩܬܝܗܝ؟ ܘܟܕ ܒܓܡܥܐ ܝܗܘܐ ܡܐ ܟܢܫܐ ܫܘܪܐ ܠܗ ܠܐܡܪܐ: ܐܗܐ ܐܘܓܚ ܒܝܫܬܐ ܝܠܗ، ܢܝܫܢܩܐ ܒܒܥܝܐ ܝܠܗ، ܘܢܝܫܢܩܐ ܠܐ ܦܐܫ ܝܗܒܐ ܐܠܗ ܫܒܘܩ ܡܢ ܢܝܫܢܩܐ ܕܝܘܢܢ. ܣܒܒ ܕܐܟܝ ܕܗܘܐ ܠܗ ܝܘܢܢ ܢܝܫܢܩܐ ܠܢܝܢܘܝ̈ܐ، ܗܕܟܐ ܒܬ ܗܘܐ ܐܘܦ ܒܪܘܢܐ ܕܐܢܫܐ ܠܐܗܐ ܐܘܓܚ. ܡܠܟܬܐ ܕܬܝܡܢܐ ܒܬ ܩܝܡܐ ܘܒܕܝܘܢ، ܫܒܘܩ ܠܗ ܐܝ ܚܪܬܐ ܒܬ ܐܬܐ. ܐܢܫ̈ܐ ܢܝܢܘܝ̈ܐ ܒܬ ܩܝܡܝ ܒܕܝܘܢ، ܝܘܡܐ ܐܚܪܝܐ، ܝܘܡܐ ܕܩܝܡܬܐ، ܥܡ ܕܐܗܐ ܐܘܓܚ، ܘܒܬ ܥܒܕܝ ܠܗ ܓܘܢܗܟܪ، ܒܬ ܬܗܡܝ ܠܗ. ܣܒܒ ܐܢܝ ܬܘܒ ܠܗܘܢ ܒܟܪܘܙܘܬܐ ܕܝܘܢܢ، ܘܗܐ ܒܘܫ ܓܘܪܐ ܡܢ ܝܘܢܢ ܠܐܟܐ ܐܝܬ. ܝܘܢܢ ܕܝܗܘܐ ܚܕ ܐܢܫܐ ܦܫܝܛܐ ܦܝܫܠܗ ܫܘܕܪܐ ܩܐ ܢܝܢܘܝ̈ܐ، ܗܘܡܢ ܠܗܘܢ ܒܝܗ ܗܡܙܡܢ ܕܐܠܗܐ ܕܝܗܘܐ ܗܡܙܘܡܐ ܒܝܗ. ܘܠܐܟܐ ܕܐܝܬܢ ܡܪܐ ܕܝܘܢܢ، ܪܒܐ ܕܝܘܢܢ ܕܘܠܗ ܠܐܟܐ، ܘܠܐ ܝܬܘܢ ܗܡܘܢܐ. ܒܘܬ ܕܐܗܐ ܢܝܢܘܝ̈ܐ ܒܗܘ ܝܘܡܐ ܒܩܝܡܝ ܒܬ ܐܡܪܝ: ܬܝܡܘܢ ܠܐܟܐ ܚܙܚ، ܕܒܩܝ ܠܘܟܘܢ ܡܐܟܐ. ܬܝܡܘܢ ܠܐܟܐ. ܐܚܬܘܢ ܝܐ ܢܙܢ̈ܐ، ܗܐ؟ ܝܐ ܢܙܢ̈ܐ ܒܐܡܪܚ ܩܬܝܗܝ. ܝܫܘܥ ܒܪܘܢܐ ܕܐܠܗܐ ܐܬܐ ܠܗ ܟܣܠܘܟܘܢ، ܩܡ ܥܝܢܘܟܘܢ ܡܘܩܡ ܠܗ ܡܝܬܐ ܐܪܒܥܐ ܝܘܡܢ̈ܐ ܚܡܝܩܐ. ܩܡ ܥܝܢܘܟܘܢ ܒܘܣܡ ܠܗ ܓܪ̈ܘܢܐ ܕܠܐ ܐܬܝ ܒܗܡܙܡܢܗ. ܩܡ ܥܝܢܘܟܘܢ ܟܠ ܥܒܕ ܠܗ ܐܝܐ، ܘܗܘܡܙܡ ܠܗ ܥܡܘܟܘܢ ܗܡܙܡܢ ܕܐܠܗܐ ܫܪܝܪܐ. ܠܐ ܗܘܡܢ ܠܘܟܘܢ ܒܝܗ. ܐܚܢܢ ܚܕ ܝܘܢܢ ܫܘܕܪܗ، ܚܕ ܐܢܫܐ ܟܘ ܡܢܕܝ ܠܐ ܝܗܘܐ ܫܘܕܪܗ ܩܬܢ، ܗܘܡܢ ܠܢ ܒܡܪܝܐ ܐܠܗܐ. ܒܘܬ ܕܐܗܐ ܒܕ ܕܒܩܚ ܠܗ ܡܢ ܚܢܩܐ ܘܡܫܘܫ ܠܗ. Okay؟ ܦܐ ܐܗܐ ܝܠܗ ܗܘ role ܐܚܪܝܐ ܕܐܬܘܪ̈ܝܐ ܘrole مشرف ܕܐܬܘܪ̈ܝܐ ܕܢܝܢܘܐ ܗܠܒܬ. ܘܐܢܝ ܕܝܢܐ ܚܕ ܣܗܡܐ ܡܢ ܐܬܘܪ̈ܝܐ. ܠܐ ܚܕ ܦܪܩܐ ܝܢܐ ܒܚܠܝܬܐ ܘܗܘܝܬܘܢ ܪܒܐ ܒܣܝܡܐ. ܦܩܕ ܐܢ ܐܝܬܠܘܟܘܢ ܐܕܝܐ ܩܘܠܘ ܥܕܢܐ.